ནས་ལ། ཅིག་སྦྱངས་པ་ཕུལ་དུ་སོན་པའི་མཁས་པ་དག་རྒྱལ་ཕྱི་ནང་གི་མཁས་པ་མང་བོ་དག་གསུང་གོ་ནི་རེད། ཁྱེད་རྣམ་པས་ཕལ་ཆེར་གོ། ད་ཆི་ཟེར་བ་གི་ཟེར་དུས་དེར་དགོན་པ་ཟེར་གྱི་དུས་དག་ལྷ་ཁང་རྫིག་པོ་བརྒྱབ་ནི་ཙམ་ཟིག་དང་། དེ་བཞིན་དུ་དག་ད་ལྟ་གང་གི་འཛུགས་སྐྲུན་མང་བོ་ཡིན་ནི་ཟེར་ནི་ཙམ་ཟིག་དང་། སྟོབས་འབྱོར་མངའ་ཐང་མང་བོ་རྒྱས་ནི་ཙམ་ཟིག་དེ་མོ་ཟིག་གི་མྱིང་ང་གཅིག་གི་ནི་ཕྱི་སོ་ནས་བལྟས་ཀྱི་ཅང་ནི་སེར་ཟང་ཟང་ཅིག་ཅིག་ཡིན་ནི་རེད། ད་ཅིག་ཧ་ལས་ཅིག་གི་འདི་སང་དགོན་པ་ཆེ་གི་ཡ་ཟེར། ཁྱེད་རང་ཆ་ཅག་ཅག་ཡེད་ཀྱི་སེར་ཟང་ཟང་ཡེད་ཀྱི་འདི་མོ་ཡིན་ན་ཅིག་དགོན་པ་ཆེ་གྲུབ་འདི་སང་གི་བ་ག་གི་ཡ་ཐུབ་ཀ་ག་ཟེར་གྱི། སྤྱི་ཚོགས་ཀྱི་དག་དགའ་བོ་དགའ་མོ་ཅིག་ག་སོགས་གླེང་གྱི་ཟེར་གོ་ནོ་རེད། དེ་དགོན་པ་ཟེར་གྱི་འདི་མོ་ཟིག་ག་དགོན་པ་སྤུས་ཚད་ཅན་དང་འདི་མོ་ཟིག་ག་དགོན་པ་ཚད་ལྡན་ཟིག་ཅང་མི་ཤེས་ནི་ཅིག་གི་ནང་ན་བརྩི་ནི་ཡོད་ནི་རེད། རེད། ད་འོན་ཀྱང་དག་ཅིག་ལྷ་ཁང་རྫིག་མོ་བརྒྱབ་ནི། འདུ་དབང་ཆེ་བོ་ཡོད་ནི། རང་བཞིན་དུ་གྲྭ་བའི་གྲངས་ཀ་མང་བོ་ཡོད་ནི། སྟོབས་འབྱོར་མངའ་ཐང་གི་བསམ་བློ་བཏང་ན་ཅིག་སྟོབས་འབྱོར་མངའ་ཐང་ཅིག་ཆེ་བོ་རྒྱས་ཡོད་ནི། དེ་དེ་མོ་ཙམ་ཟིག་གི་ཚད་ལྡན་གི་དགོན་པ་ཟིག་འགྱོ་དོ་བ་གི། སྤུས་གཙང་གི་དགོན་པ་ཟིག་འགྱོ་དོ་བ་གི་ཟེར་ན། ད་ལྟ་གི་ཚད་ལྡན་གི་དགོན་པ་ཟིག་དང་སྤུས་གཙང་གི་དགོན་པ་ཟིག་རྩ་བ་ནས་འཇོག་གི་མ་གི། གོ་ག། དེ་སུས་ཁས་ལེན་གི་མ་གི། ངོ་མ་རྒྱུ་མཚན་ཤེས་ནི་ཟིག་གི། ད་དགོན་པ་ཟེར་གྱི་དེ་གི་ཚད་དང་ལྡན་མི་ལྡན་ཟེར་གྱི་དེ་ཆི་ཟིག་ཟེར་བ་གི་ཟེར། དེའི་ནང་ན་བསྟན་པ་དར་ག་གི་ད་དར་གི་མ་གི། བསྟན་པ་གནས་ཡོད་གི་ད་གནས་མ་གི་ཟེར་གྱི་རུང་དགོན་པ་གི་སྟེང་བཤགས་བྱེད་རྒྱུ་ཆི་ཟིག་གི་སྟེང་ན་བཤགས་བྱེད་གི་ཟེར་ན། དགོན་པ་དར་ག་གི་ད་དར་གི་མ་གི་ཟེར་རྒྱུ། དགོན་པ་གི་ནང་ན་སངས་རྒྱས་གི་བསྟན་པ་དར་ག་གི་ད་དར་གི་མ་གི་ཟེར་བཤད་པ་རྒྱག་རྒྱུ་རེད་མ་གཏོགས་དེ་མི་ཁ་ག་ཅང་བཤད་རྒྱུ་ནི་མ་རེད། དགོན་པ་གི་ནང་ན་སངས་རྒྱས་གི་བསྟན་པ་ངོ་མ་བོ་དར་གི་ཡོད་གནས་གི་ཡོད་ནི་བཟུང་སྟེ་དགོན་པ་ཚད་ལྡན་ཡིན་ནི་རེད། དགོན་པ་གི་ནང་སངས་རྒྱས་གི་བསྟན་པ་ངོ་མ་བོ་ཅང་དར་གི་མེད་ཅང་གནས་གི་མེད་ནི་བཟུང་སྟེ། དེ་མ་ཡིན་པ་གི་ཆོས་རིག་མངའ་ཐང་རྒྱས་བོ་ཅི་ཅང་ཟིག་ན་ཅང་དེ་གི་ད་ལྟ་གང་གི་དགོན་པ་ཚད་ལྡན་གི་གྲལ་བ་འཇོག་རྒྱུ་རེད་ཟེར་ན། དགོན་པ་ཚད་ལྡན་དང་དགོན་པ་སྤུས་གཙང་ཟིག་གི་གྲལ་བ་ཐོན་ནི་མ་རེད་ཟེར་བ་གི། དེ་ཁྱེད་རྣམ་པས་ཧ་ལམ་སུ་དང་སུ་ཡིན་གྱི་ཅང་ཟིག་ན་གོ་རྒྱུ་ཟིག་རེད། དེ་འདི་ལྟར་དགོན་པ་གི་ནང་ན་དེ་གི་སངས་རྒྱས་གི་བསྟན་པ་གནས་མི་གནས་ཟེར་གྱི་རུང་། སངས་རྒྱས་གི་བསྟན་པ་ཟེར་གྱི་དེ་དང་བོ་མཛུབ་མོ་བཙུགས་ནས། དེ་ངོས་ཟིན་དགོས་ཏེ། དེ་ངོས་ཟིན་ནས་ཁྱེད་རང་དེ་འཕྲོ་དུ་དར་གི་ད་མི་དར་གི། གནས་གི་ད་མི་གནས་གི། དེ་ཡག་གི་ད་མ་གི་ཟེར་ཁྱེད་རང་བཤད་པ་རྒྱག་དགོས་ཀྱི་འགྲོ་རེད་དོ་ནི་ར། དེ་དེས་ན་དེ་གི་སངས་རྒྱས་ཀྱི་བསྟན་པ་ཟེར་གྱི་དེ་གང་ཟེར་ནི་རེད་ཟེར་ན། ད་འུ་ཅག་ག་ཚང་མའི་ཁ་ཐོག་འཁོར་ལོ་ལྕེ་ཐོག་བདུད་རྩི། ཧ་ལམ་ཧ་ལམ་གྲྭ་བ་ཟིག་ནས་བཟུང་སྟེ་གོ་བ་རེད། སློབ་དཔོན་དབྱིག་གཉེན་གྱི་སྟོན་པའི་བསྟན་པ་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ། དེ་འཛིན་བྱེད་དང་སྨྲ་བྱེད་པ། སྒྲུབ་པར་བྱེད་པ་ཁོ་ནའོ་ཟེར་གྱི་རུང་། བཤད་པ་ལུང་གི་བསྟན་པ་ཟེར་གྱི་ཟིག་ད་རྟོགས་པ་སྒྲུབ་པའི་བསྟན་པ་ཟེར་གྱི། སངས་རྒྱས་ཀྱི་བསྟན་པ་ལ་དེ་གི་གཉིས་མི་ཅང་མེད་ཟེར་ཡོད་ནི་རེད། བསྟན་པ་དེ་གཉིས་ཀྱི་ཆ་རྐྱེན་ཙམ་ཟིག་ལ་བཅོམ་ལྡན་འདས་ཀྱི་འཁོར་ལོ་གསུམ་ཟེར་གྱི་ནང་ན་དེ་གི་བྱ་བ་ལས་ཀྱི་འཁོར་ལོ་གི་ཅིག་འཆར་གཞི་ཟིག་ག་དགོན་པ་སོ་སོ་ན་ཕྱི་རིག་ནས་བཟུང་སྟེ་ཡོད་ནི་རེད། ད་དེ་ལུང་རྟོགས་ཀྱི་བསྟན་པ་དེ་གཉིས་ཀྱི་མཐུན་རྐྱེན་ཙམ་ཟིག་རེད་མ་གཏོགས། སངས་རྒྱས་ཀྱི་བསྟན་པ་ཟེར་གྱི་མཛུབ་མོ་བཙུགས་ས་བོ་འཁོར་ལོ་གསུམ་ངོ་མ་ལ་ཅང་ཕལ་ཆེར་ཕལ་ཆེར་བཙུགས་ནི་མ་རེད། དེ་གི་གཙོ་བོ་ངོ་མ་འགྲོ་བོ་དེ་དེ་གི་བཤད་པ་ལུང་གི་བསྟན་པ་དང་རྟོགས་པ་སྒྲུབ་པའི་བསྟན་པ་དེ་འདི་གཉིས་ཀ་དེ་གི་མཛུབ་མོ་བཙུགས་ཀྱི་རེད་ཟེར། དེ་འདི་གཉིས་ཀ་མཛུབ་མོ་བཙུགས་ནས་བཟུང་སྟེ་དགོན་པ་གང་ཞིག་གི་ནང་ན་དེ་གི་བཤད་པ་ལུང་གི་བསྟན་པ་ལ་དེ་གི་འཆད་པ་དང་ཉན་པ། འཆད་པ་དང་རྩོད་པ་རྩོམ་པ་ལ་སོགས་པའི་དགོན་པ་རང་རང་གི་ནུས་པ་དང་འཚམ་པའི་ཟེར་གོ་རེད། ད་ལྟོས་འཇོག་གི་སྒོ་ནས་དགོན་པ་རང་རང་གི་ནུས་པ་དང་འཚམ་པའི་སྒོ་ནས་དེ་བཤད་པ་ལུང་གི་བསྟན་པ་ལ་བསམ་བློ་བཏང་ན་འཆད་ཉན་འཆད་རྩོད་རྩོམ་གསུམ་ལ་སོགས་པའི་སྒོ་ནས་འཛིན་སྐྱོང་སྤེལ་གསུམ་ཡག་པོ་ཟིག་ཏུ་དགོན་པ་དེའི་ནང་ན་དག་དེ་ཡེད་ཐུབ་གི་ཡོད་ཀྱི་ཅན་ཟིག་ན། བཤད་པ་ལུང་གི་བསྟན་པ་དགོན་པ་དེའི་ནང་ན་གནས་ནི་རེད། བཤད་པ་ལུང་གི་བསྟན་པ་དགོན་པ་དེའི་ནང་དར་ནི་རེད། དེའི་དགེ་འདུན་པ་དེ་སུ་དག་བཤད་པ་ལུང་གི་བསྟན་པ་དེ་དག་འཛིན་སྐྱོང་སྤེལ་གསུམ་གི་བྱ་བ་དག་དེ་བྱེད་གི་ཡོད་ནི་རེད། དེ་དེའི་སྟེང་ང་ད་རུང་དག་ད་ལྟ་གང་རྟོགས་པ་སྒྲུབ་པའི་བསྟན་པ་ཟེར་དུས་རང་ང་དག་འདི་ན་དག་འཆད་ཉན་ཙམ་ཟིག་དང་ཐོས་བསམ་རྐྱང་བ་ཙམ་མ་ཡིན་པར། དེ་རང་རང་སོ་སོའི་དག་ཐོས་བསམ་དང་འཆད་ཉན་བྱས་པའི་དོན་པོ། དེ་ཁ་ནང་དུ་ལོག་ནས་ཚང་མས་དག་སེམས་རྒྱུད་འདུལ་བའི་ཐབས་ལ་བརྩོན་ནས་ཀྱི་རུང་། ད་སེམས་རྒྱུད་འདུལ་བའི་ཉམས་ལེན་ན་མང་བོ་ཟིག་ག་གི། ད་སྤྱིར་ན་དག་ལམ་ལྷག་པའི་བསླབ་པ་གསུམ་ནི་གཞན་ཅང་མ་གི། ས་ར་བསྡུས་བཞག་ན། དེ་ལྷག་པ་ཚུལ་ཁྲིམས་ཀྱི་བསླབ་པའི་ཐད་རེད། ལྷག་པ་ཏིང་ངེ་འཛིན་གྱི་བསླབ་པའི་ཐད་རེད། ལྷག་པ་ཤེས་རབ་ཀྱི་བསླབ་པའི་ཐད་རེད། ད་ལམ་བསླབ་པ་གསུམ་གྱི་ཉམས་ལེན་གྱི་ཐད་དུ་བསམ་བློ་བཏང་ན། རང་རང་སོ་སོའི་སྤྱིར་ཉམས་ལེན་གྱི་ཐད་ནས་བསམ་བློ་བཏང་ན་ལམ་བསླབ་པ་གསུམ་གྱི་ཉམས་ལེན་རེད། ཐ་ན་དག་ད་ལྟ་གང་གི་ད་དགེ་སྦྱོར་རེད། ཐ་ན་ཟེར་གྱི་མ་གི། ད་ལྟ་ཉམས་ལེན་དང་དགེ་སྦྱོར་གཉིས་ཀྱི་ནང་གཅིག་ཉམས་ལེན་གྱི་གཙོ་ནི་རེད། དག་བརྫིས་ནི་མ་སྤྱིར་དག་དགེ་སྦྱོར་ཐ་ན་ཟིག་ཅང་མ་རེད། ད་ཕྱག་ཟིག་འཚལ་རྒྱུ་ཡན་ཆོད། ཁ་ཏོན་ལས་སྦྱོར་ཚིག་གཅིག་བསམ་པ་རྣམ་པར་དག་པའི་སྒོ་ནས་འདོན་རྒྱུ་གི་དགེ་སྦྱོར་ཟིག་ཡན་ཆོད་དུ་དག་དགོན་པ་དེའི་ནང་གི་དགེ་འདུན་པ་ཆ་ག་ཧ་ར་སྒྲིག་འཇོག་རྒྱུ་ཅན་ཟིག་ན། ངོ་མའི་དད་ལྡན་དང་བ་འདྲེན་པའི་དམིགས་རྐྱེན། འབྱོར་ལྡན་བསོད་ནམས་བསགས་པའི་ཞིང་ས་ཟིག་གི་བ་གི། ད་འདི་འདིར་རྣམ་པ་ལོས་ཡིན་བསམ་གྱི་འདྲ་ཟིག་ཏུ། ད་ཅིག་དགེ་འདུན་པ་བཟོས་ན་བཟོས་ཆོག་ག་བསམ་གྱི་འདྲ་ཟིག་ཏུ། དེ་སྒོམ་སྒྲུབ་ཀྱི་ཐད་དུ་བསམ་བློ་བཏང་ན་ཚང་མས་ཡང་དེ་མོ་ཟིག་ཏུ་དགོན་པ་དེའི་ནང་ན་དག་ཡག་པོ་རེ་ཡོང་དགོས་ཀྱི་ཅན་ཟིག་ཡིན་ན། དགོན་པ་དེའི་ནང་ང་དག་རྟོགས་པ་སྒྲུབ་པའི་བསྟན་པའང་དར་ནི་རེད། རྟོགས་པ་སྒྲུབ་པའི་བསྟན་པའང་གནས་ནི་རེད། དེར་དགེ་འདུན་པ་རྣམས་ཀྱིས་དག་རྟོགས་པ་སྒྲུབ་པའི་བསྟན་པ་ཟེར་གྱི་དེ་ཉམས་བཞེས་ཀྱི་སྒོ་ནས་འཛིན་རྒྱུ་ཟིག་རེད་མ་གཏོགས། འདི་ཅང་ཁ་ཐོག་ག་ཅང་དག་ད་ལྟ་གང་དར་རྒྱས་གཏོང་རྒྱུ་ཅང་ཡོད་ནི་མ་རེད། སངས་རྒྱས་ཀྱི་བསྟན་པ་ཟེར་རྒྱུ་དེ་སེམས་ཅན་གྱི་རྒྱུད་ད་དེ་གི་དར་དགོས། སེམས་ཅན་གྱི་རྒྱུད་ད་གནས་དགོས། དེ་གི་ཟེར་བཤད་གོ་དེ་མ་གཏོགས་ཅང་ས་ཐོག་རྡོ་ཐོག་སངས་རྒྱས་ཀྱི་བསྟན་པ་ཅང་དར་བར་བྱེད་དོན་ཅི་ཟིག་ཅང་ཡིན་ནི་མ་རེད། བསྟན་པ་ཁུར་གི་ངོ་བོ་དེ་དག་གི་རྟོགས་པའི་བསྟན་པ་སྒོམ་སྒྲུབ་ཡེད་ནས་བཟུང་སྟེ། རྟོགས་པའི་བསྟན་པ་སྒོམ་སྒྲུབ་ཡེད་ནས་དགེ་འདུན་པའི་སྡེ་ཆི་མོ་ཟིག་ཡོད་ན། དེ་རྟོགས་པའི་བསྟན་པའི་སྒོམ་སྒྲུབ་འདི་རྟོགས་པའི་བསྟན་པ་དེ་རྒྱས་ནི་རེད། དེ་དེ་ལྟ་བུའི་དེ་གི་སྒོམ་སྒྲུབ་མཉམ་བཞག་མཉམ་བཞག་རང་གི་ཡ་ཆི་མོ་ཐོག་གཞན་ནའང་དེ་གི་སྐུལ་འདེད་ཆི་མོ་ཟིག་གཏོང་རྒྱུ་ཅན་ཟེར་ན། དེའི་ཚོད་གི་དེ་གི་དེ་རྟོགས་པ་སྒྲུབ་པའི་བསྟན་པ་ཟེར་རྒྱུ་དེ་འཛིན་སྐྱོང་སྤེལ་གསུམ་གྱི་སྒོ་ནས་ཡག་པོ་ཟིག་བྱེད་ཐུབ་ནི་རེད་ནི། དེ་ལྟ་བུའི་དེ་གི་བཤད་སྒྲུབ་འཁོར་ལོ་གཉིས་ལྡན་གི་དེ་གི་བསྟན་པ་རིན་པོ་ཆེ་ཟིག་དེ་དགོན་པ་སུ་ཅན་པོའི་ནང་ང་དེ་ཨང་དང་པོ་ཟིག་ཡོད་ན་དེའི་དགོན་པ་དེ་ཨང་དང་པོའི་དགོན་པ་ཟེར། ཨང་གཉིས་པ་ཟིག་ཡོད་རྒྱུ་ཅན་ཟིག་ན་དེའི་དགོན་པ་དེ་ཨང་གཉིས་པ་གི་དགོན་པ་ཟེར། ཨང་གསུམ་པ་ཟིག་མི་དེ་གི་མེད་རྒྱུ་ཅན་ཟིག་ན་དེའི་དགོན་པ་དེ་དེ་གི་ཨང་གསུམ་པ་གི་དགོན་པ་ཟེར། བཤད་སྒྲུབ་འཁོར་ལོ་གཉིས་ལྡན་གྱི་བསྟན་པ་ཟེར་རྒྱུ་ངོ་མ་ཅན་གི་དེ་གི་མཛུབ་མོ་རྩ་བ་ནས་ཕར་ཁྱབ་ཕར་ཁྱབ་བཙུགས་ས་མ་དགོས་བསམ་རྒྱུ་ཅན་ཟིག་ན། ད་མིང་ཙམ་གྱི་དགོན་པ་མ་གཏོགས་དོན་གི་དེའི་དགོན་པ་དེ་བསམ་བློ་བཏང་ན་ཕལ་ཆེར་ཤི་བོ་འདྲ་ཟིག་རེད། གསོན་པོ་མ་རེད་བསམ་རྒྱུ་ཟིག་རེད། ངོ་མ་དངོས་གནས་བསམ་བློ་བཏང་ན་ད་དེ་རེད། ངེད་ཅག་གི་ནང་དེ་རིང་འདི་ན་ཚང་མའི་སེམས་ནང་གི་ན་ཟུག་དངོས་སུ་དེ་གི་ངེད་ཅག་གི་དེ་གི་བཟའ་ཚང་ནང་སྐད་ཆ་བཤད་བྱས་དུས་དེ་གི་མ་ར་ཚང་མ་དེ་གི་སྐད་ཆ་ཚང་མ་ལྷུག་པོར་བཤད་པའི་དུས་སྐབས་རེད། དེ་གི་ཁྱེད་རྣམ་པ་སུ་དང་སུ་ཡིན་རྒྱུ་ཅན་ཟིག་ན་ཐུགས་ཚིག་འདྲ་དེ་མོ་ཟ་རྒྱུ་མ་རེད། ད་དེ་ཁྱེད་རྣམ་པའི་ཐུགས་གནོད་ད་མི་ཉན་མ་གཏོགས། འུ་ཅག་གི་ཡག་ག་དངོས་གནས་གི་སྟེང་གི་མ་བཤད་ནས་བཟུང་སྟེ་ཡག་ག་ད་ག་བཤད་དགོས་དེ་དེ་ཡོང་ནི་མ་རེད། དེ་ནས་བཟུང་སྟེ་དེ་རིང་འདི་ནང་འུ་ཅག་གི་ཁ་བཙུམ་མི་ལྕེ་གི་ལོག་ལོག་མྱིག་བཙུམ་མི་ཟུམ་མི་རབ་རིབ་ཡིན་གི་ཕན་ཐོགས་ནི་མ་རེད་ནི། དོན་དངོས་གནས་གི་སྟེང་གི་བཤད་རྒྱུ་དགའ་ནི་རེད། དེ་ནས་བཟུང་སྟེ་དགོན་པ་གང་ཞིག་གི་ནང་བཤད་སྒྲུབ་འཁོར་ལོ་གཉིས་ལྡན་གི་བསྟན་པ་ཟེར་རྒྱུ་རྩ་བ་ནས་དེ་གི་ཅང་མཛུབ་མོ་བཙུགས་ས་མེད་རྒྱུ་ཅན་ཟིག་ན། ད་དགོན་པ་བརྫིས་རུང་མ་བརྫིས་རུང་ད་དེ་མོ་ཟིག་རེད། མདོར་ན་མི་བཀོད་རྒྱུ་མ་གི་དེ་རེད། དེ་འདི་ལྟར་དགོན་པ་གཅིག་ཨང་དང་པོ་དང་ཨང་གཉིས་པ་ཨང་གསུམ་པ་ཟེར་རྒྱུ་དེ་དེ་མོ་ཟིག་གི་སྟེང་གི་བྱེད་དགོས་འདྲ། དགོན་པ་ཚད་ལྡན་རེད་མ་རེད་ཟེར་རྒྱུ་དེ་དེ་མོ་ཟིག་གི་སྟེང་ཁྱེད་རྣམ་པས་བསམ་བློ་གཏང་དགོས་གི་མ་གཏོགས། དེ་ཚིག་རྩ་འགྲོ་ཡག་ག་ཟིག་ཏུ་མ་གོ་ནས་བཟུང་སྟེ་ཚང་མ་དེ་གི་ཡུན་གཅིག་མུན་གཅིག་མང་བོ་ཟིག་གི་ལོག་རྒྱུ་གི་ན། དེ་ཁྱེད་རྣམ་པས་དེ་གི་གོ་དགོས་རྒྱུ་གཙོ་བོ་ཟིག་རེད། དེ་ཨ་ཙི་ཟིག་གོ་དགོས་རྒྱུ་ཟིག་རེད། ད་དེ་ནས་བཟུང་སྟེ་ད་དགོན་པ་ཟིག་གི་དེ་གི་དགོན་པ་ཡག་ག་ཟིག་ཏུ་ཚད་ལྡན་ཡོང་དགོས་ན། དགོན་པ་ཟིག་གི་དེ་གི་ཁ་ཕྱོགས་ཡག་ག་ཟིག་ཡོང་དགོས་ན། དེ་མོ་ཟིག་གི་སྟེང་ང་འགྱོ་དགོས་ན། རྩ་བ་ཆི་ཟིག་གི་འཛིན་དགོས་གི་ཟེར་ན། ད་ལྟ་གསུང་ནི་ཆི་གི་གསུང་ག་གི། ད་རང་གི་བསམ་བློ་བཏང་ན་དེ་མོ་ཟིག་ངོ་མ་ཡིན་ནི་འདྲ་ཟེར། ཁྱེད་རྣམ་པས་ཐུགས་འདང་གནང་ད། དགོན་པ་དེའི་ནང་ན་ངེད་ཅག་གི་དེ་གི་ད་ལྟ་གང་གི་དེ་བསྟན་པའི་བདག་པོ་ཟེར་གྱི་དགོན་པ་ཁུར་གི་ཆེ་ཚོད། འབྲིང་ངམ་འབྲིང་ཚོད། ཆུང་བ་ཆུང་ཚོད་གི་དེ་གི་བསྟན་བདག་རྐྱང་རེད་མེད་ཚེ་དགོན་པ་བདག་མེད་ཟིག་ཡོད་ནི་མ་རེད། ཚང་མ་བསྟན་བདག་རྐྱང་ཟིག་ཡོད་ནི་རེད། དེ་འདྲའི་བོད་མྱིང་ད་དོན་གི་དེའི་བླ་མ་ཡིན་ན་འདྲ་གི། མཁན་པོ་ཡིན་ན་འདྲ་གི། སྤྲུལ་སྐུ་ཡིན་ན་འདྲ་གི། བསྟན་པའི་བདག་པོ་ཟེར་ཁྱེད་རང་ཐོབ་ཐང་སྤྲད་བཞག་ཡོད་ཚ། མྱིང་ང་བསྟན་བདག་ཟེར་དེ་གི་ད་བཏགས་བཞག་ཡོད་ཚ་ཅན་པོ། ད་དེ་ཀྱག་ཀྱིག་ཅིག་རྩ་བ་རག་ལས་ཡོད་ནི་རེད་ཟེར་ནི་རེད། གོ་ག། དེའི་དགོན་པ་དེའི་ནང་གི་སངས་རྒྱས་ཀྱི་བསྟན་པའི་བདག་པོ་ངོ་མ་བོ་ཁྱོད་ཡིན་ཟེར་ཁྱེད་རང་ཐོབ་ཐང་སྤྲད་བཞག་ཡོད་ཚ། ཁུར་གི་ཁོ་ཡིན་ཟེར་ཡིན་པར་ཁས་བླངས་བཞག་ཡོད་ནི་ར། དེའི་དགོན་པ་དེ་ཡག་གི་སྔ་རེ་མགོ་བརྒྱབ་ན། བཙོག་གི་ཕྱི་རེ་མགོ་བརྒྱབ་ན། གཙོ་བོ་དེ་གི་ད་ལྟ་གང་གི་ད་སྣེ་ཁྲིད་པ་དེ་སུ་ཡིན་ན་དེའི་བསྟན་པའི་བདག་པོ་དེ་རེད། དེ་འདིའི་དགོན་པ་ཟིག་དེ་ཡག་ག་ཟིག་དེ་ཁ་ཕྱོགས་ཡག་ག་ཟིག་སྐྱོད་དགོས། དགོན་པ་དེ་གི་སྤུས་གཙང་ཟིག་ཡོད་ཡོང་དགོས། དགོན་པ་ཨང་དང་པོ་ཟིག་ཡོད་དགོས་རྒྱུ་ཅན་ཟིག་ན། དགོན་པའི་སྣེ་ཁྲིད་གི་དེ་གི་བསྟན་བདག་ཚད་ལྡན་ཅིག་དགོས་རྒྱུ་དེ་ཤིན་ཏུ་ནས་ཀྱང་གལ་ཆེ་གི་བསམ་གི། ངས་བལྟས་ན་གོ་ག། ཁྱེད་རྣམ་པས་བསྟན་བདག་ཚད་ལྡན་བཟོ་རྒྱུ་དེ་ཤིན་ཏུ་ནས་ཀྱང་གལ་ཆེ་གི་བསམ་གི། བསྟན་བདག་ཚད་ལྡན་ཟེར་རྒྱུ་དེ་ཆི་ཟིག་དགོས་འདུག་ཟེར་ན། རང་ང་དེ་གི་ད་ལྟ་གང་གི་གནའ་ཟིག་ཧ་དེ་གི་ད་ལྟ་གང་གི་བླ་མ་ཟིག་རེད་ནི། དེ་ནས་བཟུང་སྟེ་དེ་ཚང་གི་དེ་གི་སྤྲུལ་རེད་ནི། དེ་ནས་བཟུང་སྟེ་དེ་ཧ་གནའ་དེ་གི་འདི་ཚང་གི་བསྟན་པའི་བདག་པོ་རེད་ནི། ད་ཧ་ཤུགས་བོད་གི་འཛིན་དགོས་འདྲི། གཡག་ཤི་ཀོ་གི་འཛིན་དགོས་འདྲི་ན་ཅིག་ཟེར་རྒྱུ་ཟོ། དྲི་མ་འཇིག་རྟེན་པ་གཏམ་དཔེ་ཟེར་དེ་ཅན་པོ་རང་ང་དེ་མོ་དེ་གི་ད་ལྟ་གང་གི་སྔན་ཆད་གི་ཅིག་སྤྱི་ཚོགས་རྙིང་བ་དེ་མོ་གི་སྲོལ་རྒྱུན་འགྲིག་བསྡད་རྒྱུ་རེད། དེ་མོ་ཡ་ར་དེ་གི་དགོན་པའི་ཐོབ་ཐང་བཞག་ད་འདུག་ཉན་ནི་ཟེར་ན་ཉན་ནི་མ་རེད། ཆི་རེ་ཉན་ནི་མ་རེད་ཟེར་ན། ད་དེ་ཞིག་གི་ནང་ན་དེ་གི་སང་ཉིན་དགོན་བསྟན་པའི་གནས་ལུགས་མི་ཤེས་ནི་ཡོད་ནི་རེད། ནང་བསྟན་ཆོས་ལུགས་ཀྱི་དེ་གི་ད་ལྟ་གང་གི་ནང་བསྟན་ཆོས་ལུགས་ལ་སློབ་སྦྱོང་མ་མྱོང་ནི། ནང་བསྟན་ཆོས་ལུགས་ཀྱི་ལོ་རྒྱུས་མི་གོ་ནི། སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མི་ཤེས་ནི། དེ་མོ་མང་བོ་ཡོད་ནི་རེད། དེ་མོ་ཟིག་རང་ང་དེ་གི་ད་ལྟ་གི་ཐོབ་གི་ཁྱོད་རེ་ཅན་པོ་བཟོས་ཁྱེད་རང་དེ་བསྟན་བདག་གི་ས་བཞག་ད་ནི་གི་སང་ཉིན་དེ་དེ་གི་དེ་གྲྭ་ཚང་དང་དགོན་པ་དེའི་ཁ་ཕྱོགས་ལམ་ཕྱོགས་གང་ཞིག་ག་ར་སྣེ་ཁྲིད་དགོས། རྩ་བ་ནས་ཤེས་ནི་མ་རེད། དེ་མོ་ཟིག་མ་ཤེས་ནས་བཟུང་སྟེ་ཚང་མ་དེ་ཕྱིན་ཅི་ལོག་གི་ལམ་ཟིག་ག་དེ་གི་སྣེ་ཁྲིད་དེ་ཁྱེད་རང་འཆུག་འགྱོ་ནི་མང་ནི་རེད། འཆུག་འགྱོ་གོ་ནི་དགོན་པ་མང་རེད། རང་རེ་དཔའ་གཉིས་ནང་ན་དེ་མོ་མང་རེད་ནི། དེ་ནས་བཟུང་སྟེ་དེ་ཆ་ག་གནད་གཙོ་བོ་དེ་དེ་གི་བསྟན་བདག་ཚད་ལྡན་ཟིག་མེད་ནི་འདི་ཐུག་གོ་ནི་རེད། དེ་འདི་ད་བསྟན་བདག་ཚད་ལྡན་ཟིག་ཆི་ཟིག་དགོས་ནི་རེད་ཟེར་ན། དེ་གི་བསྟན་བདག་ཚད་ལྡན་ཟིག་ཡིན་ན་ངེས་པར་ན་དེ་གི་སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་ལ་ལྷག་པའི་བསམ་པ་རྣམ་པར་དག་པ་ཟིག་ཡོད་པ་དེ་གི་མ་རྩའི་ཡོན་ཆ་རྐྱེན་རེད། གོ་བ། ལྷག་བསམ་རྣམ་པར་དག་པ་ཟིག་ཡོད་རྒྱུ་དེ་མ་རྩའི་ཆ་རྐྱེན་རེད། དེའི་སྟེང་དེ་ཆི་ཟིག་དགོས་གི་ཟེར་ན། དེ་གི་སངས་རྒྱས་ཀྱི་བསྟན་པའི་གནས་ལུགས་ཤེས་ནི་ཟིག་དགོས་རེད། སངས་རྒྱས་ཀྱི་བསྟན་པ་ཟེར་རྒྱུ་ཆི་མོ་ཟིག་ཟེར་ནི། ཁོ་བསྟན་པའི་བདག་པོ་ཟེར་ནི་མོ། ད་སངས་རྒྱས་ཀྱི་བདག་རྒྱག་སའི་དེ་གི་བསྟན་པ་དེ་ཆི་མོ་ཟིག་ཡིན། སངས་རྒྱས་ཀྱི་བསྟན་པའི་གནས་ལུགས་ཤེས་དགོས་རེད། དེ་ལ་བདག་རྒྱག་དགོས་ན་ད་སངས་རྒྱས་ཀྱི་བསྟན་པ་ཟེར་རྒྱུ་དེ་ ད་རེས་ཟེར་ནི་འདྲ་ཟེར། དེ་གི་ལུང་གི་བསྟན་པ་འཆད་ཉན་གྱི་སྒོ་ནས་འཛིན་རྒྱུ། རྟོགས་པའི་བསྟན་པ་སྒོམ་སྒྲུབ་ཀྱི་སྒོ་ནས་འཛིན་རྒྱུ་ལ་སོགས་པའི་དེ་སངས་རྒྱས་ཀྱི་བསྟན་པ་འཛིན་ལུགས་ཟིག་ད་སངས་རྒྱས་ཤཱཀྱ་ཐུབ་པའི་ལུང་སྡེ་སྣོད་གསུམ་གི་ནང་ན་བཤད་ཡོད་ནི་རེད། སྔོན་གྱི་དེ་གི་གྲྭ་ས་ཆེན་པོ་དཔལ་ནཱ་ལེནྡྲ་དང་བི་ཀྲ་མ་ཤཱི་ལའི་གཙུག་ལག་ཁང་ལ་སོགས་པའི་སངས་རྒྱས་ཀྱི་བསྟན་པ་པཎྜི་ཏ་དང་བསྟན་འཛིན་གྱི་སྐྱེས་བུ་རྣམས་ཀྱི་དེ་གི་འཛིན་སྐྱོང་སྤེལ་གསུམ་ཡས་རབས་ཀྱི་ཕྱག་བཞེས་མང་ཡོད་ནི་རེད། ཁ་རྩང་དེ་རིང་གི་བསྟན་འཛིན་གྱི་སྐྱེས་བུ་ཆེན་པོ་རྣམས་ཀྱང་སངས་རྒྱས་ཀྱི་བསྟན་པ་དེ་བཅོམ་ལྡན་འདས་བརྒྱུད་པ་དང་བཅས་པའི་ཕྱག་བཞེས་ནང་བཞིན་དུ་སངས་རྒྱས་ཀྱི་བསྟན་པ་འདི་ན་དེ་གི་སངས་རྒྱས་ཀྱི་བསྟན་པ་བདག་པོ་རྒྱག་ལུགས་ཟིག་དེ་ཁོང་རྣམ་པས་དེ་ནང་བཞིན་དུ་བརྒྱབ་ཡོད་ནི་རེད། བདག་པོ་རྒྱག་ལུགས་ཡག་ག་ཤེས་དགོས་ནི་རེད། སངས་རྒྱས་ཀྱི་བསྟན་པ་ཆི་རིགས་དར་ག་འཇུག་དགོས། ཆི་རིགས་གནས་ག་འཇུག་དགོས། འཛིན་སྐྱོང་སྤེལ་གསུམ་པོ་ཆི་རིགས་དགོས། དེ་བདག་པོ་རྒྱག་ལུགས་ཡག་ག་ཤེས་དགོས་ནི་མ་གཏོགས། མྱིང་བསྟན་པའི་བདག་པོ་ཟིག་གི་མྱིང་བཏགས་ཡི། བདག་རྒྱག་སའི་བསྟན་པ་གང་ཡིན་མ་གོ། བདག་རྒྱག་ལུགས་གང་ཡིན་མ་གོ། རང་བསྟན་པའི་བདག་པོ་ཡིན་ཟེར་བཞག་ནི་གི། དེ་རྩ་བ་ནས་ཆོག་ནི་མ་རེད་ནི། དེ་དག་གཏམ་དག་ཟིག་ནས་བཟུང་སྟེ་རྣམ་པ་ཀུན་ཏུ་དག་སངས་རྒྱས་ཀྱི་བསྟན་པ་ཟེར་རྒྱུ་ངོས་ཟིན། སངས་རྒྱས་ཀྱི་བསྟན་པའི་གནས་ལུགས་ཤེས། བསྟན་པ་བདག་པོ་རྒྱག་ལུགས་ཟེར་གོ་ག། དེ་བསྟན་པ་བདག་པོ་རྒྱག་ལུགས་འགྲོ་དེ་ཡག་ག་ཤེས་དགོས་ནི། ཤེས་དགོས་ནི། དེ་ཤེས་ནི་ཟིག་ནས་བཟུང་སྟེ་དེ་འཕྲོ་གཏམ་དག་བཞག་ན་ཉན་རྒྱུ་རེད། དེ་དག་སངས་རྒྱས་ཀྱི་བསྟན་པ་ལྷག་བསམ་ནི་ཡོད་ནི་རེད། དེ་ནས་དག་སངས་རྒྱས་ཀྱི་བསྟན་པ་ཟེར་རྒྱུ་ཆི་ག་ཟེར་ནི་ནི་གོ་ནི་རེད། དག་དེ་བདག་པོ་ཆི་རིགས་རྒྱག་གོ་ནི་གོ་ནི་རེད་ནི། དེ་འདི་ད་སངས་རྒྱས་ཀྱི་བསྟན་པའི་གནས་ལུགས་གོ། བསྟན་པ་འཛིན་སྐྱོང་སྤེལ་གསུམ་བྱེད་ལུགས་ཚང་མ་གོ་ནས་བཟུང་སྟེ། དེ་ལྷག་པའི་བསམ་པ་ལྷག་བསམ་ནི་ཡོད་ནི་རེད་ནི། དེ་ནང་ལྟར་དེ་ལས་ཡོང་རྒྱུ་རེད། དེ་ནང་ལྟར་དེ་ལས་ནས་བཟུང་སྟེ་དག་འདབས་ཀྱི་དག་གྲྭ་ཚང་དགེ་འདུན་པ་ཟེར་གྱི་མ་གི། ལྷ་སྡེ་མི་སྡེ་ཟེར་གྱི་མ་གི། ཚང་མ་ད་ཁ་སང་དེ་རིང་དག་གཏམ་དག་དེ་འདྲ་རེད་བསྡད་དོ་དྲི། གཏམ་དག་དེ་རྩ་བ་ཟིག་རེད་བསྡད་དོ་ནི་རེད་ནི། ངེད་ཅག་གི་གནའ་ཟིག་རྩ་བ་སྨན་ཡིན་ན་ཡལ་ག་ལོ་མ་ཚང་མ་སྨན་ཡིན་ཅན་པོ་ཚིག་ག་རེད། ངོ་མ་རྩ་བ་དེ་ཅིག་ཡག་ག་ཟིག་དེ་ཁ་ཕྱོགས་ལམ་ཕྱོགས་ཡག་ག་ཁྲིད་ཤེས་ནི་ཟིག་ཡིན། ཆོས་འཇིག་རྟེན་གི་གནས་ལུགས་ཡག་ག་མཁྱེན་ནི་ཟིག་ནས་བཟུང་སྟེ། ད་དེའི་བདག་རྒྱག་ས་ཚང་མ་ཡང་ད་རྩ་བ་ནས་བདག་རྒྱག་རྒྱུ་མ་ལག་ནི་ཆ་རེ་གཉིས་རེ་ཡོད་ན་མི་ཤེས་མ་གཏོགས། བདག་པོ་རྒྱག་རྒྱུ་ལག་ས་ཚང་མ་དེའི་རྫ་བཞིན་ནས་ཅིག་དེ་ར་གི་དེ་གི་དགོན་པ་ཟེར་གྱི། དགོན་པའི་ཅིག་ཁ་ཕྱོགས་ལམ་ཕྱོགས་ཟེར་གྱི་མ་གི། གྲྭ་བ་ཚང་མའི་ཁ་ཕྱོགས་ལམ་ཕྱོགས་དང་། ཐ་ན་དམག་ཞྭ་ཟ་ཚུལ་ཟེར་གྱི་མ་གི། དེའི་དེ་གི་དགོན་པ་དང་འབྲེལ་བའི་དེ་གི་ལྷ་སྡེ་མི་སྡེ་ཟེར་གྱི་མ་གི། ཚང་མས་ཅིག་འགྲོ་ལུགས་འདུག་སྟངས་འགྲོ། ཨ་ལས་ཅིག་འཇིག་གི་བསམ་རྒྱུ་ཟིག་གི་ཕྱོགས་ཁྲིད་རྒྱུ་རེད་འདྲ་འདྲ། ཀྱག་ཀྱག་བསམ་གི། གི་ཅིག་གི་འཇིག་རྟེན་གི་ཁ་དཔེ་ཟིག་ག་བདག་པོ་ཆི་འདྲ་ན་སྒོ་ཟོག་དེ་འདྲ་ཅན་པོ་རེད། བདག་པོ་ཡེད་ནོ་ཀྱག་ཀྱག་གི་ཧ་ཟིག་ནས་བཟུང་སྟེ་དེ་བདག་རྒྱག་ས་ཆི་གི། ཕལ་ཆེར་དེ་རིགས་བོ་ནི་ཟིག་ངོ་མ་ཡིན་གྱི་རེད་བསམ་གི་ནི། དེ་ནས་བཟུང་སྟེ་གཙོ་བོ་དེ་གི་གཏམ་དག་ཚད་ལྡན་ཟིག་དེ་ཡོད་ཀྱི་དེ་ཀྱག་ཀྱག་གལ་ཆེ་བ་འདྲ་ཟིག་རེད་བསམ་གི། དཔེར་ན་དེ་གི་ད་ཕྱོགས་གཅིག་ནས་བསམ་བློ་བཏང་ན་དེ་འདྲ་གི་ཅིག་མེད་ས་ཟིག་ནས་མ་གི། ད་ཕྱོགས་གཅིག་ནས་དེ་ཡང་བསམ་བློ་བཏང་ན་ལྟ་ས་ཟིག་ག་གི། དཔེར་ན། གསེར་ཐང་བླ་རུང་ལྔ་རིག་ནང་བསྟན་སློབ་གླིང་ང་བསམ་བློ་ཁྱེད་རྣམ་པས་བཏང་ཁ་ཅིག་ད། འདི་དག་ད་ལྟ་གང་གི་ངེད་ཅག་གིས་དག་རང་ད་ཁ་རྩང་དེ་རིང་བསམ་བློ་བཏང་ན། གསེར་ཐང་བླ་རུང་ལྔ་རིག་ནང་བསྟན་སློབ་གླིང་ལ་བསམ་བློ་བཏང་ན། ལུང་གི་བསྟན་པ་དག་དཔེར་ན་ཅིག་འཆད་རྩོད་རྩོམ་གསུམ་གྱི་སྒོ་ནས་ཆི་མོ་བྱ་བ་བྱེད་གོ་གི། རྟོགས་པའི་བསྟན་པ་ལ་བསམ་བློ་བཏང་ན་སྒོམ་སྒྲུབ་ཆི་མོ་བྱེད་གོ་གི། གང་གི་ཡིན་ན་བསམ་བློ་བཏང་ན་ཅིག་ད་བླ་རུང་ཆོས་སྡེ་ཆེན་མོ་ཟེར་གྱི་དེ་ངོ་མས་ཅིག་སངས་རྒྱས་ཀྱི་བསྟན་པ་དར་བོ་ཚ་གནས་བོ་ཚ། ཁ་རྩང་དེ་རིང་གི་དུས་སྐབས་ཟིག་དེ་ལྟ་བུའི་དག་ད་ལྟ་གང་གི་དགོན་པ་ཟིག་ད་ཅིག་དཀའ་གི་ཟེར། ཁྱེད་རང་ཡི་དག་རང་བསྟོད་ཙམ་ཟིག་མ་ཡིན་པར་སུ་ཡིན་ན་དེ་མོ་བཤད་གོ་དྲི། ངས་དག་དཔེ་ཡིན་ནི། དེ་རིང་བླ་རུང་མཁས་པའི་འཇུག་གི་བརྫིས་ནི་མིན་ནོ་གི། ད་དཔེ་ཡི་བརྫིས་ནི་དེ་མོ་བཤད་གོ་དྲི། དེ་ཡང་དག་ཆི་ཟིག་གི་ད་དེ་ལྟ་བུའི་དག་ཅིག་དགོན་པ་དག་ཚད་ལྡན་ཟིག་གི་ལོག་སོང་ནི་རེད་ཟེར་ན། དེའི་བསྟན་པའི་བདག་པོ་དག་བླ་མ་ཡིད་བཞིན་ནོར་བུ་ལ་བསམ་བློ་བཏང་ན་སངས་རྒྱས་ཀྱི་བསྟན་པའི་གནས་ལུགས་མཁྱེན་ནི་ཟིག་ཡིན། སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་ཡག་པོ་ཟིག་ཁོང་བྱེད་ཤེས་ནི་ཟིག་ཡིན། དེའི་གི་དག་གྲྭ་བ་ཚང་མ་ཡང་གསོ་སྐྱོང་ཡག་ཤེས། དགོན་པའི་ཁ་ཕྱོགས་ལ་ཕྱོགས་ཅིག་སངས་རྒྱས་ཀྱི་བསྟན་པ་རྣམ་པར་དག་པ་ཟིག་ག་ར་དེ་དག་སྐྱོད་ཤེས་ནི་རེད། དེའི་རྒྱུ་མཚན་གི་ད་ཅིག་དཔེར་ན་གསེར་ཐང་བླ་རུང་ལྔ་རིག་ནང་བསྟན་སློབ་གླིང་སོགས་བསམ་བློ་བཏང་ན་ཅིག་དགོན་པ་ཡག་ཟིག་ཡོང་རྒྱུ་གི་རྒྱུ་མཚན་དེ་ད་བསྟན་པའི་བདག་པོ་དེ་བཟང་བཞག་ནི་རྒྱུ་མཚན་གི་རེད། ད་དེ་ཕྱོགས་གཅིག་ནས་བསམ་བློ་བཏང་ན་བླ་མ་ཡིད་བཞིན་ནོར་བུ་རྒྱལ་དབང་ཨོ་རྒྱན་ཆེན་པོའི་ཐུགས་ཀྱི་སྤྲུལ་རེད་ཟེར་བོ་དྲི། དེའི་བསྟན་པ་སྐྱོང་ལུགས་ཟིག་སུས་ཀྱང་ཐོན་རྒྱུ་མ་རེད། དེ་ཚོ་ཅིག་དཔེ་ཆེ་བོ་གྱུར་རེད་བསམ་ནས་བོ་གྱུར། ད་དེ་ཡང་ཅི་མ་ལྟ་མ་མ་ཐོན་ན་སྔོན་བྱོན་སྟོན་པའི་རྣམ་ཐར་རྗེས་འཇུག་སྐྱེས་བུའི་ཉམས་ལེན་ཅན་པོ་རེད། ཁོང་རྣམ་པས་སངས་རྒྱས་ཀྱི་བསྟན་པ་དག་སྐྱོང་ལུགས་ཅན་པོར་ཟ་བཞིན་ནས་འགྱུར་དགོས་འདྲེ་མ་གཏོགས། དེ་མིན་ནས་ཁ་ཁ་ཟིག་གི་ནང་ར་སངས་རྒྱས་ཀྱི་བསྟན་པ་སྐྱོང་རྒྱུ། སངས་རྒྱས་ཀྱི་བསྟན་པ་ཅིག་ཁ་ཁ་ཟིག་ག་ར་ཅིག་འཛིན་ལུགས་སྤེལ་ལུགས་ཚང་མ་ཁ་ཁ་ཟིག་འགྱོ་རྒྱུ་ཅན་ཟིག་ན་འགྲིག་ནི་མ་རེད་ནི། དེ་དཔེར་ན་དེའི་དབྱེ་བ་འདྲ་ཟིག་རེད་ན། དེ་གི་དགོན་པ་ཟིག་ག་ཅིག་གཏམ་དག་མ་འདྲ་བ་ཟིག་ན་དེའི་འདབས་ཀྱི་དགེ་འདུན་པ་ཟེར་གྱི་མ་གི་ཚང་མས་ཁ་ཕྱོགས་ལམ་ཕྱོགས་འགྲོ་ཡག་ཟིག་འོང་ནི་རེད་ནི། རྩ་བ་ངོ་མ་བོ་དེ་གི་ད་གཏམ་དག་ཚད་ལྡན་ཟིག་དགོས་གི། དེ་ཁ་རྩང་དེ་རིང་བསམ་བློ་བཏང་ན་ངེད་ཅག་གི་ཅིག་དེ་གི་ད་ལྟ་གང་གཏམ་དག་ཆ་ག་ཚད་ལྡན་ཡོད་ཚ་བོ་ཡོད་རྒྱུ་རེད། དེ་གི་མེད་ཚ་བོ་ཨ་ཙི་མེད་རྒྱུ་རེད། དེ་ནས་བཟུང་སྟེ་རྗེས་མ་དེ་གི་ཆི་གི་ན་ཆི་གི་འདྲེ། ད་རྗེས་མ་ཁྱེད་རྣམ་པ་ཚང་མས་དེའི་གཏམ་བསམ་བློ་གཏང་དགོས་རེད། མདོར་ན་ད་སྔ་ཆི་གི་ན་ཆི་གི་འདྲེ། རྗེས་མ་བསམ་བློ་གཏང་དགོས་རེད། བསམ་བློ་བཏང་ཁྱེད་རང་ད་དགོན་པ་ཡག་ཟིག་ཏུ་ཨེ་ཡོང་བ་བསམ་རྒྱུ་ཅན་ཟིག་ན། ད་དགོན་པའི་རྩ་བ་དེ་དག་བསྟན་པ་འདིའི་བདག་པོ་དེ་རེད། ད་གི་བསྟན་པ་འདིའི་བདག་པོ་དེ་ཚད་ལྡན་ཟིག་རེད་དགོས། བསྟན་པའི་བདག་པོ་དེ་ཚད་ལྡན་ཟིག་རེད་ནས་བཟུང་སྟེ་དེའི་བཀའ་ཆི་གི་གསར་རྒྱུ་ཅན་ཟིག་ན། དེ་ནང་ལྟར་དུ་དག་ལྷ་སྡེ་མི་སྡེ་གྲྭ་ཚང་ཡོངས་སུ་རྫོགས་པའི་དེའི་རྗེས་སུ་བསླབ་པའི་ཁྱེད་རང་བས་དེ་སྒོར་དགོས་དུས་སྒྲུབ་དགོས། ད་ནས་བཟུང་སྟེ་ཆི་རུང་དག་ད་ལྟ་གང་གི་དགོན་པ་ཡག་པོ་ཟིག་འོང་རྒྱུ་རེད་མ་གཏོགས། ད་དེ་མ་ཡིན་ནས་བཟུང་སྟེ་ཅིག་དགོན་པ་ཡག་པོ་ཟིག་ཏུ་ངོ་མ་ཡོང་ཚུལ་མ་གོ། ཁ་རྩང་དེ་རིང་བསམ་བློ་བཏང་ན་ཁྱེད་རྣམ་པས་གོ་བ། གཏམ་དག་ཅིག་གི་བསམ་བློ་བཏང་ན་སངས་རྒྱས་ཀྱི་བསྟན་པ་ཟེར་གྱི་དེ་ལུང་རྟོགས་ཀྱི་བསྟན་པ་ཟིག་གཙོ་བོ་ཟེར་ནི་རེད། དེ་འདིར་དགོན་པ་འདིའི་ནང་ལུང་གི་བསྟན་པ་དང་ངོ་མ་དར་དགོས་གི། འཆད་ཉན་འཆད་རྩོད་རྩོམ་གསུམ་གྱི་སྒོ་ནས་ཧ་ཟིག་དར་དགོས་གི། དགེ་འདུན་པ་ཚང་མ་ལ་བསམ་བློ་བཏང་ན་ཅིག་ཐོས་བསམ་སྒོམ་གསུམ་ཟེར་གྱི་དེ་ཀྱག་ཀྱག་གི་གལ་ཆེ་བོ་ཟིག་རེད། ད་ཁོ་བསམ་མི་ཁྱེད་རང་དགོན་པ་གི་ནང་དུ་བཤད་གྲྭ་ཚད་ལྡན་རྒྱག་ནི། དེ་དགོན་པ་རང་གི་ནང་བཤད་གྲྭ་ཚད་ལྡན་ཅང་མེད་ན་ཅིག་ཁི་ཅིག་རེ་དག་གྲྭ་བ་རེ་ཆ་རྐྱེན་འགྲིག་གི་ཁྱེད་རང་གྲྭ་ས་སོ་སོ་ཅིག་བཏང་ནི། སློབ་སྦྱོང་སྐོར་འདི་སློབ་སྦྱོང་ནས་ཅིག་མངགས། རྗེས་མ་སུ་རང་དགོན་པ་འདིའི་ནང་དུ་མི་མིན་ན་གྲྭ་བ་ཆ་ཟིག་ག་ཁི་ཅིག་ཟིག་ན། ཡ་ར་ཅིག་ཐོས་བསམ་སྒོམ་གསུམ་ཡེད་ནི། དགོན་པ་འདིའི་ནང་ཅིག་ལུང་རྟོགས་ཀྱི་བསྟན་པ་ཟིག་དར་ག་འཇོག་ནི། དེ་མ་འོ་མ་ཅིག་ཟིག་དེ་མོ་གི་སློབ་གསོ་བརྒྱབ་བས་ཁྱེད་རང་སངས་རྒྱས་ཀྱི་དག་བསྟན་པ་ངོ་མ་བོའི་སྟེང་ཐུགས་ཁུར་བཞེས་གོ་ནི་གཏམ་དག་ཆི་མོ་ཟིག་གོ་ནི་གང་མོ་ཟིག་གོ་ནི་མི་ཤེས། ཁྱེད་རྣམ་པས་བསམ་བློ་ཐོངས། དེ་མོ་ཟིག་གོ་ན་ཅིག་ཉན་རེ། དེ་དུས་ཡང་འདྲ་ཟིག་གི་ད་ཐོས་བསམ་རྒྱ་ཆེན་པོ་ལྕགས་ཀྱི་རྣོ་བ་ཅིག་ཅན་ཟིག་ན། དཔལ་སྤྲུལ་སྔོན་འགྲོ་རེ་སྤྱོད་འཇུག་རེ་སེམས་ཉིད་ངལ་གསོ་འདི་མོ་ཡན་ཆོད་དུ་ཞུས་ཁྱེད་རང་ཁུ་ཆུང་ཟིག་ཏུ་དག་ད་དག་གང་གི་ཐ་ནའང་དག་སྦྱོར་དངོས་རྗེས་གསུམ་ཚད་ལྡན་ཟིག་གི་སྒོ་ནས་རང་རང་སོ་སོའི་ཁ་ཏོན་ལས་བརྗོད་ཟིག་དེ་བླ་མ་རེ་གི་མདུན་གི་དག་ཞག་བརྒྱ་འབུམ་ལྔ་རེ་བསགས་པའི་ཁྱེད་རང་ཅིག་མན་ངག་ཚད་ལྡན་རེ་ཐོབ་ག་བཞག་རང་རང་སོ་སོའི་ཁུ་ཆུང་ཟིག་ཏུ་དག་གྲྭ་ཁང་ནང་གི་འདུག་པའི་གནས་སྐབས་ན། ཅིག་མར་ན་ནི་ལུས་ན་སེམས་སེམས་ན་ལྷོད་ཅན་པོ་ཡོད་ནི་ཟིག་གི་སྟེང་གི་དགེ་བ་ཁི་ཞིག་རེ་བསྒྲུབས་ནས། མ་འོ་མ་ཅིག་འདི་ཅན་པོ་ཉག་ནི་རེད། དགེ་འདུན་པ་ཟིག་ནས་བཟུང་སྟེ་འདོར་དགོ་ནི་རེད་ཅན་པོ་ཟིག་ཁྱེད་རང་དགེ་འདུན་པ་སློབ་གསོ་བཏང་། འདི་མོ་ཁི་ཞིག་ཟིག་ཨེ་ཡོང་གི་ཟིག་ཁྱེད་རང་ཐུན་མོང་ཡན་ཆོད་དུ་སོང་ནས་གཏམ་དག་དེ་དཀོན་མོ་ཟིག་ཨེ་ཡིན་ན་ཆི་མོ་ཟིག་ཡོད་གོ་ད་བསམ་གི། དེ་དེ་མོ་ཟིག་ཅིག་ཡོད་རྒྱུ་ཡིན་ན། ད་དགེ་འདུན་པ་ཚང་མ་དེ་རིང་ཡིན་ན་མིན་ན་དག་ནང་ནང་གི་མཆི་མ་བླངས་སློབ་གསོ་རྒྱབ་གི་བསྡད་ནས་བཟུང་སྟེ། གྲྭ་བ་ཁ་མི་ཉན་ནི་ཆ་རེ་ཡོད་ནི་རེད། ད་ཚང་མ་ཁ་མི་ཉན་ནི་ད་ག་ནི་མ་རེད་ན། འུ་ཟིག་ད་རང་རང་སོ་སོ་ཅིག་སྒོམ་ཉམས་ལེན་བ་ནོ་སྒོམ་ཉམས་ལེན་གི་ཕྱོགས་ཅིག་འབད་རྒྱུ་རེད། དེ་ནས་དག་འཆད་རྩོད་རྩོམ་གསུམ་ཅིག་ཨེ་བ་ལྟ་ནོ། འཆད་རྩོད་རྩོམ་གསུམ་དང་ཐོས་བསམ་གི་ཕྱོགས་ཨེ་བ་ལྟ་ནོ། ཐོས་བསམ་གི་ཕྱོགས་ཅིག་ཨེ་བ་བལྟས། དེ་དགོན་པའི་གྲྭ་ཚང་དགེ་འདུན་པ་ཚང་མ་ངོ་མས་ཅིག་དག་སྤྱི་ཚོགས་གི་སྟེང་ང་ཅིག་འགྱོ་རྒྱུ་ཅན་ཟིག་ན་ཅིག་ཕལ་ཆེར་ཅིག་རྒྱུད་ན་དག་དགེ་སེམས་ཡོད་ལུགས། བསླབ་པ་གཙང་ལུགས། དེ་ནས་ཕྱིའི་སྤྱོད་པ་ལ་བསམ་བློ་བཏང་ན་ཁྱིམ་པ་སུན་འབྱིན་གི་སྤྱོད་པ་འདྲ་མི་འདྲ་མི་ཡེད་ནི། འདི་ཆ་ག་ཚང་མ་རྩ་བ་ནས་རིག་མ་གོ། དགོན་པ་ཅིག་དག་བཤད་གྲྭ་སྒྲུབ་གྲྭ་ཡག་པ་ཡོད་ས། གཏམ་དག་ཡག་པ་ཡོད་ས་ཅིག་གི་དགེ་འདུན་པ་ཚང་མ་དེ་རིག་གོ་ནི། ངོ་མ་ཅིག་ཧ་ར་བལྟས་དེ་གི་འོ་འདི་ར་ཅིག་མགོ་བཅད་ནས་ཧ་ཟིག་བ་ག་ཡ་བསམ་མི་དགོན་པ་དེའི་ནང་ཐོན་དེ་གི་ཁ་ཁ་ཟིག་རེད། དགོན་པ་དེ་ཅང་མགོ་བཅད་ཅིག་ག་ཡེད་ཤེས་ནི་མེད། རང་རང་དག་འཛུགས་སྐྲུན་ཏག་ཏག་འབད་དོ་ནི་དགོན་པ་ཡག་གི། ལ་ལ་དག་འཛུགས་སྐྲུན་ན་ཡེད་ཀྱི་དོན་མ་རེད། ཕྱི་ནང་གཉིས་ཀ་ཅང་བ་ནི་མ་རེད། ཕྱི་གར་ནང་གར་གི་དེ་མོའི་དགོན་པ་བོ་བྲིས་ད་ལ་ལ་ཟིག་ནང་ཅང་བ་ནི་མ་རེད། མ་ཕྱི་སོ་ན་འཛུགས་སྐྲུན་དེ་རྒྱ་ཆེན་པོ་དེ་ཡོད་ནི་རེད། དག་འཛུགས་སྐྲུན་ཏག་ཏག་འབད་དེ་ཁྱེར་འོང་། དེ་སྐྱེ་བ་འགོ་དེ་རང་དགོན་པ་ཡོངས་སུ་རྫོགས་པ་དག་ལས་ཀ་འབད་དུག་གི་མ་གཏོགས། ནང་དེ་ན་ཉིན་ཚིག་ག་ཕལ་ཆེར་དག་ད་ད་གང་གི་ཅིག་དམ་པ་གསུམ་ཙམ་ཟིག་བཤད་ནི་ཟིག་བཤད་གོ་གི། ད་ཉན་ནི་ཟིག་ཉན་གོ་གི་བསམ་གྱི་མེད་ནི། དེ་མོའི་དགོན་པ་ཡོད་ནི་རེད་ནི། དེ་དུ་ཅན་པོ་བསམ་བློ་བཏང་ན་ཁིར་གི་ཕྱི་ཆེ་ནང་སྟོང་ཅན་པོའི་དགོན་པ་ལོག་འགྱོ་ནི་རེད་ནི། ཨ་ཙི་ཨ་ཙི་ཟིག་ནི་མ་རེད། འདྲ་འདྲ་ཟིག་གསུང་ག་གི་བླ་མ་ཆེ་ག་སོ། དེ་སངས་རྒྱས་བཅོམ་ལྡན་འདས་ཀྱིས་གསུང་བ་བལྟས་ན་དེ་མོ་ཟིག་མཚམས་མ་གི་བསམ་གྱི་འདྲ་ཟིག་རེད། དག་རང་རང་བསམ་བློ་བཏང་ན་ཡོན་ཏན་ཅིག་ག་མ་གི། ཡོན་ཏན་མེད་ནི་ཟིག་གི་དེ་མོ་འདྲ་མི་འདྲ་མང་བཤད་གི། ད་ན་ཁྱེད་རྣམ་པས་ཐུགས་ཁྲལ་བཞེས་ཀྱི་འདྲ་ཟིག་རེད། ད་དགོན་པ་ཟིག་གི་ཁ་ཕྱོགས་ཡག་པ་ཟིག་ཨེ་ཡོང་བ་བཟོས་དུས། དེ་མདོར་ན་ཡག་པ་ཟིག་ཨེ་ཡོང་ལྟ་དགོས་ན། ད་ཕྱི་ཆེ་ནང་སྟོང་ཅན་པོའི་དགོན་པ་གི་ལོ་ནི་མ་རེད། མདོར་ན་དགོན་པའི་ནང་བཤད་གྲྭ་དང་སྒྲུབ་གྲྭ་ཚད་ལྡན་ཟིག་གི་ཁྱེར་འོང་། དགེ་འདུན་པ་ཚང་མ་དག་ཐོས་བསམ་སྒོམ་གསུམ་གི་གནས་ཧ་ར་འབད་རྒྱུ་བོ་ཅན་པོ་དེ་དུ་ཀྱག་ཀྱི་ཟིག་གལ་ཆེ་ནི་རེད་ཟེར། འདྲ་གཏམ་དག་ཞིག་གི་དེའི་སྟེང་ཐུགས་ཁུར་བཞེས་དགོས་འདྲ། འཛུགས་སྐྲུན་ན་ཕྱི་རིག་ནས་སྒོར་སྒོར་རྒྱུ་རེད། ལུས་དགོས་རེད། འུ་ཆ་ག་ཕྱི་ཁྱབ་གི་བོད་ཀྱི་དགོན་པ་ཆ་ག་བསམ་བློ་བཏང་ན་སྔན་ཆད་གི་དག་ད་ལྟ་གང་གི་འདི་དུས་ཚོད་མང་བོ་ཟིག་གི་དབང་། ཕྱི་ནང་གསང་གསུམ་གི་འགལ་རྐྱེན་བར་ཆད་མང་བོ་ཟིག་གི་དབང་གི་དགོན་པ་མང་བོ་ཟིག་ཡ་ར་གསར་བཞེངས་མ་ཡེད་དག་གི་ཁར་སང་དེ་རིང་དག་ཅང་ལ་ལ་འདུ་ཁང་ཙམ་ཟིག་ག་ཅང་ལྷག་བ་ནི་མ་རེད། ཅིག་མ་ལས་རང་ཆ་ག་ཐང་རྒུར་གི་བསྡད་དུ་ན་བ་སྐྱོ་མ་རེད། ད་ཅིག་ལས་དགོས་འདྲ། ད་ཕྱི་སོའི་ལས་ཀྱི་ཅན་པོ་དེ་དག་རན་ཙམ་གྱིས་ཆོག་གི་འདྲ་ཟིག་ཡིན། དེ་ནི་གཙོ་བོ་ངོ་མ་བོ་དེ་དག་ཀློག་པ་ཐོས་བསམ་དང་སྤོང་བ་བསམ་གཏན་གི་སྟེང་འབད་ཀྱིན་འགྲོ་གཙོ་བོ་ཡིན་ཙག་གི་བསམ་གྱི་ཟིག་རེད། དཔེར་ན་སྔན་ཆད་དག་བཅོམ་ལྡན་འདས་ག་དེ་རིགས་གསུང་བ་གི་ད་བླ་མ་ཡིད་བཞིན་ནོར་བུའི་ཕྱག་རྗེས་ལ་བསམ་བློ་བཏང་ན་སྒར་མཁན་ཚོ། དེ་དག་ཅིག་ཀློག་པ་ཐོས་བསམ་དང་སྤོང་བ་བསམ་གཏན་གི་ཕྱོགས་དུས་རྒྱུན་དུ་དག་ཐུགས་ཁུར་བཞེས་གསུང་མཛད་གནང་། ད་ཅིག་མི་ལོ་བཅུ་ཕྲག་ཁ་ཤས་ལ་དག་སློབ་གསོ་བརྒྱབ་པའི་དགེ་འདུན་པ་ཚང་མས་བྱ་བ་ནོར་གྱི་འབད་དོན་ཚ་བོ་ཅིག་མི་ཁོམ་མི་རྒྱུ་ཚ་བོ་ཀློག་པ་ཐོས་བསམ་དང་སྤོང་བ་བསམ་གཏན་འདིའི་སྟེང་ཆ་བཞིན་འཇོག་ཁྲིམས། དེ་བྱ་བ་ལས་ཀྱི་འཁོར་ལོ་ཟེར་རྒྱུ་ངོ་མ་རན་ཙམ་འདྲ་འདྲ་མི་ཅང་ཡོད་མི་ཁྲིམས། སྔན་ཆད་དག་སྒར་སོ་བསམ་བློ་བཏང་ན་ད་འདིའི་རྒྱུན་ཞུགས་རྣམ་པའི་གོ་ནི་རེད། དེ་རྒྱུན་དུ་ཅིག་བསྐང་ཚོགས་རེད། དེ་མི་རེད་སྐྱོ་དེ་དེའི་ཐ་ཚོད་དག་ད་ད་གང་གི་ཅིག་ག་ར། ད་དགོན་པ་དེ་ཅིག་རྟེན་གཙོ་བོ་ཟིག་ག་དེ་ཅིག་འཇམ་དཔལ་དག་རྒྱུད་ལུགས་ཀྱི་དག་ཚོགས་འཁོར་དུ་ན་མིན་ན་ཡོད་ནི་རེད། དེའི་རྟེན་གཙོ་བོ་ཟིག་ག་དེ་འཇིམ་པ་གི་བཅོས་ནས་དག་འཇམ་དཔལ་རྒྱུད་གྲྭ་ཟིག་ད་དག་མདོ་དབང་ནང་བླ་མ་ཡིད་བཞིན་ནོར་བུ་བཞེངས་བ་གི་མ་གཏོགས། དེ་མ་གཏོགས་ཚོད་ཚོད་གི་དག་ད་ད་གང་གི་ལྷ་མཛེས་གི་འདྲ་ཟིག་ག་ཅང་ཨེ་བྱུང་མི་བྱུང་དེའི་སྐྱག་ཅི་ཟིག་ཅང་འབད་མ་ཐག་འཛུགས་སྐྲུན་ན་བསམ་བློ་བཏང་ན་མདོ་དབང་ཆ་ག་ཁར་སང་གི་ང་ཅོག་སོང་གི་ཁོང་གི་འདིའི་ཐབས་ཤེས་དག་འཚོ་བ་ཅིག་གི་བི་ར་དང་དབང་ར་ཆ་ག་དག་ཕྱི་གི་ཁྱེར་འོང་། དེའི་ཀ་བ་གདུང་མ་ཆ་ག་གཙང་གི་ཁྱེར་འོང་ཟིག་ག་རུ་ག་ཟིག་ལས་ན་རྒྱ་ཆེ་བོ་ཟིག་ཅང་མ་འཛོམས་ནི་མིན། ད་སྐྱག་ཅི་ཆེ་བོ་ཟིག་ཅང་སྒོ་སྐྱེད་མེད་སོང་བས། དེ་དུས་མི་སོང་གི་དག་བྱ་བ་ལས་ཀྱི་འཁོར་ལོ་དེ་རན་ཙམ་འདྲ་ཟིག་གི་སྟེང་གི་འཇོག་རྒྱུ་ཟིག་རེད། གཙོ་བོ་ངོ་མ་བོ་ཆི་ཟིག་འབད་གི་ཟེར་ན་ཀློག་པ་ཐོས་བསམ་དང་སྤོང་བ་བསམ་གཏན་འདི་གཉིས་ཀྱི་སྟེང་རྐང་རྡོ་ཟིག་ལག་རྡོ་གཉིས། འདི་ནི་སྐྱག་ཅི་ཟིག་གལ་ཆེ། འདིའི་སྟེང་གི་མདོར་ན་དག་ཤི་བོ་ཡིན་ནས་བཟུང་སྟེ་ནི་དགོན་པ་ཤི་བོ་ཡིན། འདིའི་སྟེང་གི་གསོན་པོ་ཡིན་ནས་བཟུང་སྟེ་ནི་ཕྱི་སོ་ན་ཅི་ག་མེད་ད། འདི་དབང་མེད་ད་ཅང་ར་བ་ཆུ་རིག་གི་དེའི་ནང་ང་དག་བསྡད་དུ་ཅི་ཅང་ཟིག་ན་དགོན་པ་གསོན་པོ་ཡིན། དགོན་པ་ཚད་ལྡན་ནས་ཟིག་ཁྱེར་འོང་ཡིན། དེ་རྒྱུན་དུ་གསུང་རྒྱུ་དེ་མོ་ཟིག་གི་སྟེང་ང་དག་གསུང་ཁྲིམས་ནི། དེ་ཁྱེད་ཅག་ག་དག་དར་ལག་རྫོང་གི་ཁ་ཞབས་ཀྱི་དགོན་པ་ཡོངས་སུ་རྫོགས་པས་དེ་གཙོ་བོ་དག་བཤད་སྒྲུབ་ཀྱི་བསྟན་པ་འདི་དག་འཛིན་སྐྱོང་སྤེལ་གསུམ་མེད་ཀྱི་དར་དགེ་འདུན་པ་ཚང་མ་འདིའི་ཁ་ཕྱོགས་ལམ་ཕྱོགས་འདིའི་སྟེང་ང་སྐྱོད་ཀྱི་དུ་ཤིན་ཏུ་ནས་ཀྱང་དག་གལ་ཆེ་བོ་ཟིག་ཏུ། བླ་མ་གོང་མ་ཟེར་གྱི་མ་གི། སངས་རྒྱས་ཤཱཀྱ་ཐུབ་པ། བཀའ་སྡེ་སྣོད་གསུམ་ཟེར་གྱི་མ་གི། དེ་རྗེས་འཇུག་སྐྱེས་བུ་དམ་པ་རྣམས་ཀྱི་གཏམ་ཆོས་ཀྱི་ནང་ཟེར་གྱི་མ་གི། ཚང་མ་ན་དེ་དུ་ནང་ལྟར་དག་ད་ད་གང་གི། ཨོ་ལོག་ད་སོང་། ཀོ་ས། བར་གྱི་དོན་ཟེར་ནི་ད་གོ་ས་གི་ད། ཨོ། དེ་གཙོ་བོ་ངོ་མ་བོ་དག་ད་རེས་ཟེར་གྱི་དེ་རེད། ཀློག་པ་ཐོས་གསུམ་དང་སྤོང་བ་བསམ་གཏན་གྱི་བྱ་བ་གཙོ་བོ་ཅན་པོ་འདིའི་སྟེང་ང་དག་འབད་རྒྱུ་དེ། དེ་གཙོ་བོ་དེ་དག་ད་ལྟ་གང་གི་ཡེད་ནི་རེད། དགོན་པའི་ལམ་ལུགས་ཡིན་ཁ་ཅིག་ད་ང་ཆོ་དག་ནཱ་ལེནྡྲའི་དག་པཎྜི་ཏ་རྣམས་ཀྱི་ཕྱག་བཞེས་འདི་ཡིན་གྱི་བྱ་ག་གི་ན། དགོན་པ་ཟིག་གི་ལམ་ལུགས་ཆི་ཡིན་གྱི་ཅང་ཟེར་ན། གཙོ་བོ་དག་ཅིག་དག་ད་ལྟ་གང་གི་འདུལ་བ་དང་མདོ་སྡེ་དང་མངོན་པ་ལ་སོགས་པའི་སྡེ་སྣོད་གསུམ་གྱི་ནང་མཐུན་དང་མི་མཐུན། སྡེ་སྣོད་གསུམ་གྱི་ནང་གནང་སམ་མ་གནང་ཟིག་བཀག་སམ་མ་བཀག་ཟིག་བསྒྲུབས་སམ་མ་བསྒྲུབས་ཟིག་ཟེར་གྱི་རུང་། དེ་དག་ཁོ་ན་གཏུག་ཡེ་གྱི་རུང་བའི་དགོན་པའི་ལམ་ལུགས་དག་གཙོ་བོ་དེ་མོ་ཟིག་གི་སྟེང་གི་འགྱོ་རྒྱུ་ཡིན་པར་བཤད་དོ་དེ་མ་གཏོགས། རང་ང་དག་བན་རྒན་ཆ་ཟིག་ཁ་ཐུག་ཡེ་གྱི་རུང་ཁུར་ཅིག་གི་དག་རང་བློ་དགུ་ཆོག་ཡག་ར་མཁྲེགས་དེ་མོ་དེ་རེ་བཟོས་དགོན་པ་སྐྱག་དགོན་པའི་ཁ་ཕྱོགས་དེའི་སྟེང་ཁྲིད་རྒྱུ་ནི་མ་རེད། རྒད་པོ་ཆ་ཟིག་དེའི་སྐབས་ན་ནི་གྱི་རུང་དཔོན་པོ་ཆ་ག་ཡིན། དག་ད་བླ་མ་ཆ་ག་ཡོད་གི། དག་དཔོན་པོ་བླ་མ་གཉིས་ཀ་ཁ་ཐུག་དེ་ཐག་མི་ཆོད་ཀྱི་མ་ཁུར་དགོན་པ་ཆི་ཟེར་འདྲི། དག་ཁ་ཐུག་ཡེ་གྱི་རུང་བའི་དག་ད་ལྟ་གང་གི་མ་ར། དགོན་པའི་ལམ་ལུགས་ཆ་ག་ཐག་ཆོད་བསྡད་རྒྱུ་ཡོད་གི་ད། ད་དེ་ཙམ་ཟིག་གི་ཐག་ཆོད་ཙམ་མ་གི། དེ་མོ་ས་ཆ་གཞན་ཚོ་ནི་བཤད་དཀའ་གི། བདེན་ནི་མི་བདེན་མི་ཤེས་མི། དགོན་པ་ལ་ལའི་དག་དགོན་པའི་དག་ཁ་ཕྱོགས་ཟེར་རྒྱུ་གཙོ་བོ་དག་བླ་མ་དཔོན་པོ་གཉིས་ཀྱི་ནང་གི་དག་དཔོན་པོའི་དབང་ཆ་ཆེ་ནི་རེད། དེ་དཔོན་པོ་ཆ་ག་ས་ར་བཞག་གི་ཁྱེད་རང་དག་ད་ལྟ་གང་གི་བླ་མ་དཔོན་པོ་ཆ་ཁ་ཐུག་གི་ཁྱེད་རང་དགོན་ནང་བཤད་གྲྭ་དགོ་གི་དང་མི་དགོ་གི་བཟོས་དུས་དེ་དཔོན་པོ་ཆེ་ད་ལ་ཅང་ཨ་ཙི་ཟིག་ཅིག་ཡེར་བ་འདྲ་འདི་ཆ་ག་གྲོང་ཆོག་འདྲ་འདི་མི་མང་འདོན་ནས་བཟུང་སྟེ་སེར་མ་དཀོན་ཚོང་ནས་བཟུང་སྟེ་མི་བ་བཤད་གྲྭ་དཔོན་པོ་ཆེ་གི་མི་དགོ་གི་བཟོས། བླ་མས་བདེན་གི་བཟོས། མི་དགོ་གི་བཟོས། བཤད་གྲྭ་མི་དགོ་གི་ཐག་བཅད་ད་འདྲ་དེ་མོ་ཟེར་གྱི་སོ་ཡོད་གི་ནི། དེ་དག་རྒད་པོ་ཆ་ག་བློ་གྲོས་རྩ་བ་ནས་དགོན་པའི་ལམ་ལུགས་ཤེས་ནི་མ་རེད། བཤད་གྲྭ་ཨེ་དགོ་གི་ཟེར་ན་མི་དགོ་གི་ཟེར་གྱི་རེད། སྒྲུབ་གྲྭ་ཨེ་དགོ་གི་ཟེར་ན་མི་དགོ་གི་ཟེར་གྱི་རེད། ཅིག་ཁུར་ཅིག་གི་བསམ་བློ་ཟིག་དགོ་གི་ཟེར་འདུག་རེད། དེ་རྒད་པོ་ཅིག་གི་བསམ་བློ་ཅིག་དགོན་པའི་ནང་དགོ་གི་ཨེ་ན་ཤེས་ནི་མ་རེད། མིན་ནི་ཤེས་ནི་མ་རེད་ནི། དེ་དགོན་པ་ཟིག་གི་ནང་དགོ་རྒྱུ་རེད་ད་མ་རེད་ཟེར་གྱི་དེ་ད་རེད་ཟེར་ནི་འདྲ་ཟིག་རེད། དེ་སྡེ་སྣོད་གསུམ་གི་ནང་བལྟས་ཀྱི་རུང་ཡིན། འདི་དགོན་པ་ཟིག་གི་སྒྲུབ་རྒྱུ་རེད་ད་མ་རེད། དགོན་པ་ཟིག་ག་དགོ་རྒྱུ་རེད་ད་མ་རེད། དགོན་པ་ཟིག་གི་ལས་རྒྱུ་རེད་ད་མ་རེད་ཟེར་གྱི་རུང་ཐག་གཅོད་གཏང་དགོས་རེད། དེ་ཡིན་ན་སྡེ་སྣོད་འཛིན་པ་ཏག་ཏག་ཁ་ཐུག་གི་ཤེས་རྒྱུ་ཟིག་འདྲ་མ་གཏོགས། རང་ང་ཅིག་ཐོབ་ཆེ་ནི་གི་དགོན་པའི་ལམ་ལུགས་བཏང་ཞོག་རྒྱུ་ཟིག་མ་རེད། ཐོབ་ཆེ་བའི་ཅན་ཟིག་གི་ཁ་གྲག་ནི་གི། དེ་ག་ན་ཟིག་དཔོན་པོ་རེད་ཟེར་ནི་གི་དག་རྒད་པོ་དཔོན་པོ་ཟིག་གི་ཅིག་ཨག་ཤོད་དེ་ཁྱེད་རང་དགོན་པའི་ལམ་ལུགས་ཐག་བཅད་ན་ཆོག་རྒྱུ་ཟིག་ནི་མ་རེད། དགོན་པའི་ལམ་ལུགས་ཟེར་རྒྱུ་དེ་སྡེ་སྣོད་འཛིན་པ་ཆ་ག་ཁ་ཐུག་གི་ཁྱེད་རང་ཐག་གཅོད་རྒྱུ་ཟིག་ཡིན་པར་བཤད་ཡོད་ནི་རེད་ནི། དེ་བརྟེན་ཏེ་ངེས་པར་ན་དག་དགོན་པའི་བསྟན་པའི་བདག་པོ་ཟེར་རྒྱུ་དེ་ཐམས་ཟེར་རྒྱུ་དེ་རེད། བསྟན་པའི་གནས་ལུགས་ཤེས་ནི་ད་སངས་རྒྱས་ཀྱི་བསྟན་པ་དག་བདག་པོ་ཆེ་རིགས་རྒྱག་དགོས། བདག་པོ་རྒྱག་ལུགས་རྒྱག་སྟངས་ཚང་མ་ཡག་པ་ཤེས་ནས། དེ་དེ་མོ་གི་དག་ད་ལྟ་གང་གཏམ་དག་ཚད་ལྡན་ཟིག་ཏུ་དག་དགོན་པ་ལ་སྣེ་ཁྲིད་དོ་རྒྱུ་ཧ་ཅང་གལ་ཆེ་བ་ཟིག་ཏུ་རེད་དོ་ནི་རེད། དེ་ཁྱེད་རྣམ་པས་དག་ཐུགས་ཀྱི་གཙོ་བོ་ཟིག་བཟུང་། དག་འུ་ཅག་གི་ཁ་རྩང་དེ་རིང་དཔེར་ན་དགོན་པའི་ནང་བསམ་བློ་བཏང་ན། ད་དགོན་པ་གང་དང་གང་ན་དེ་རེད་ན། འུ་ཅག་གི་གྲྭ་བ་གི་དག་སྤུས་ཚད་ཟེར་ནི་རེད། གྲྭ་བ་གི་སྤུས་ཚད་ཡིན་དུས་ཐམས་ཟིག་ག་ཟེར་ནི་རེད། དགོན་པ་ཟིག་གི་ནང་གྲྭ་བ་ངོ་མ་དག་སྤུས་ཚད་ཅན་གི་གྲྭ་བ་གྲངས་མང་ན་དེ་དགོན་པ་ཀྱག་ཀྱག་གི་ཚད་ལྡན་རེད། དར་བ་རེད། ད་གལ་ཏེ་གྲངས་ཅང་མང་ཉུང་གི་ཅན་ཟེར་ན་ཁིར་ག་དོན་ཆེ་བོ་ཅན་གི་གྲངས་ཉུང་ཉུང་གི་དེ་མོ་གི་དག་དགོན་པ་ཟེར་གྱི་ཅན་ཟེར་ན་ཁིར་ག་དགོན་པ་ཚད་ལྡན་རེད། དགོན་པ་ཡག་པ་རེད། དེ་ནས་ལ་ལ་གི་ནང་གྲངས་ཉུང་ནི་སྤུས་བཙོག་ནི། ལ་ལ་གི་ནང་གྲངས་མང་ནི་སྤུས་བཙོག་ནི། དེ་མོ་མང་བོ་རེད། དེ་དགོན་པ་ཚང་མའང་དག་ཚད་ལྡན་གི་དགོན་པ་ཨེ་རེད་ཟེར་ན་དགོན་པ་ཚད་ལྡན་གི་དགོན་པ་ཡིན་ནི་མ་རེད། མ་རེད། ད་དག་གྲྭ་བའི་སྤུས་ཀ་ཟེར་རྒྱུ་བ་ར་ཇེ་གཙང་གཏང་དགོས་ན་ཆི་ཟིག་གི་བ་ནི་རེད་ཟེར་ན། གྲྭ་བའི་སྤུས་ཀ་ཟེར་རྒྱུ་ཡ་ར་དག་རབ་བྱུང་གི་དག་སྤུས་ཀ་ཟེར་རྒྱུ་ཇེ་གཙང་གཏང་དགོས་ན་ཆི་ཟིག་གི་བཏང་བ་ནི་རེད་ཟེར་ན། འདི་ངེས་པར་ན་དག་དགོན་པའི་ནང་དག་བཤད་གྲྭ་བཙུགས་ཡེ་ཁྱེད་རང་གྲྭ་བ་རྣམས་ཀྱིས་དག་སངས་རྒྱས་ཀྱི་གཞུང་ལུགས་ལ་ཐོས་བསམ་བྱས། ཐོས་བསམ་བྱས་ཁྱེད་རང་རང་རང་སོ་སོའི་བླང་དོར་གི་གནས་ཡག་པ་ཤེས། ཉན་རྒྱུ་གང་ཡིན། མི་ཉན་རྒྱུ་གང་ཡིན། ནི་འདི་ཁིར་ག་དགེ་བའི་ཕན་ནི་སྡིག་པའི་ཉེས་དམིགས་སོགས་ཟེར་ནས་བ་ཚང་མ་ཡག་པ་ཟིག་ཧ་གོ་ཡེ་ཁྱེད་རང་ནང་གི་བསམ་བློའི་གོ་རྟོགས་རོ་ཡག་པ་ཟིག་སད་རྒྱུ་དེ། དེ་སད་དེ་ཁྱེད་རང་དེ་ཕྱིའི་ཀུན་སྤྱོད་ཆ་ག་རིམ་གྱིས་རིམ་གྱིས་སྤུས་ཇེ་གཙང་སོང་འགྱུར་བ་ཟིག་གཏོང་རྒྱུ་དེ་མ་གཏོགས། གཅིག་གི་སྒོར་སྒོར་ཚན་ཚན་ན་དག་ཆད་པ་བཅད་དེ་སྤུས་ཇེ་གཙང་གཏང་རྒྱུ་ལག་ནི་མ་རེད། ཁྲིམས་ཀྱིས་མནན་ནས་མཐའ་གཅིག་ཏུ་སྤུས་ཇེ་གཙང་གཏང་རྒྱུ་བ་ནི་མ་རེད། ངེས་པར་ན་གྲྭ་བ་རང་རང་སོ་སོའི་དག་ད་དག་སེམས་ནང་ཆོས་ལུགས་ཀྱི་དག་གོ་རྟོགས་ཡག་པོ་རེ་ཤར་ག་བཞག་གི་ཁྱེད་རང་དག་དེ་གྲྭ་བའི་སྤུས་ཀ་དེ་ཇེ་གཙང་འགྱུར་དགོས་འདྲི་ནི། དེ་ཡིན་ནི་བཟུང་སྟེ་ངེས་པར་ན་དགོན་པའི་ནང་བཤད་གྲྭ་མ་འདྲ་བ་བཙུགས། དགེ་བའི་བཤེས་གཉེན་མ་འདྲ་བ་དྲངས། དེ་ཆ་ག་དག་གྲྭ་བ་ཆ་ག་བསྟེན་ག་བཞག་གི་ཐོས་བསམ་སྒོམ་གསུམ་ཡེད་ག་བཞག་ན་གྲྭ་བའི་སྤུས་ཀ་རིམ་གྱིས་ཇེ་གཙང་ཇེ་གཙང་ལོག་ནི་རེད། འུ་ཅག་གི་འདུལ་བ་གི་ནང་ན་ཆི་གསུངས་བ་སྒྲུབ་རྒྱུ་དེ་གཙོ་བོ་འདི་གི་མ་ཉན་ནི་རེད། བརྗེ་བ་གསུམ་ཟེར་གྱི་བཤད་ག་ག་འདི། བརྗེ་བ་གསུམ་ཟེར་གྱི་ཆི་རིགས་བཤད་དེ་ཟེར་ན། རབ་ཏུ་བྱུང་བའི་གང་ཟག་ཟེར་ནས་བཟུང་སྟེ། དང་པོ་མིང་བརྗེ་བ། མིང་བརྗེ་བ་ཟེར་གྱི་དགོས་ནི་རེད་ཟེར་ནི། དེ་ད་ཚང་མ་ཡོད་ནི་རེད། མིང་བརྗེ་བ་ཁྱེད་རྣམ་པས་མཁྱེན་གི། དེ་ངས་བཤད་མི་དགོས། དེ་ནས་རྟགས་དང་ཆ་ལུགས་བརྗེ་བ་ཟེར་གྱི་དགོས་རེད་ཟེར་ནི་རེད། དེ་ཚང་མས་བརྗེ་ཡོད་ནི་རེད། རྟགས་དང་ཆ་ལུགས་བརྗེ་ཡོད་རེད། ད་གནད་ངོ་མ་གང་རེད་ཟེར་ན། ནང་གི་བསམ་པ་བརྗེ་བ་ཟེར་གྱི་བརྗེ་བ་གསུམ་དགོས་ཟེར་ཡོད་ནི་རེད། བརྗེ་བ་གསུམ་གི་ནང་གི་ངེད་ཅག་གི་རབ་བྱུང་མང་ཆེ་བ་ཟིག་གི་དག་མིང་བརྗེ་ཡོད་ནི་རེད། རྟགས་དང་ཆ་ལུགས་བརྗེ་ཡོད་ནི་རེད། ད་ནང་གི་བསམ་པ་བརྗེ་བ་ཟེར་རྒྱུ། ནང་གི་བསམ་པ་བརྗེ་བ་ཟེར་རྒྱུ་བརྗེ་ཐུབ་ཡོད་ནི་མ་རེད། ནང་གི་བསམ་པ་ཟེར་རྒྱུ་བརྗེ་ཐུབ་མེད་ནས་བཟུང་སྟེ་རྟགས་དང་ཆ་ལུགས་བརྗེ། དེ་གི་མིང་བརྗེ་ནི་ཙམ་ཟིག་གི་བང་ནི་མ་རེད། སང་ཉིན་དེ་གི་ད་ དེ་གི་ནང་གི་བསམ་པ་བརྗེ་ཐབས་མ་བོ་ནས་བཟུང་སྟེ། ནང་གི་བསམ་པ་རང་བཞིན་གི་རྒད་པོ་རྒན་མོ་གི་བསམ་པ་མ་གཏོགས་ནང་གི་བསམ་པ་བརྗེ་ཐབས་མ་བོ་ནས་བཟུང་སྟེ། སང་ཉིན་དེ་ངེས་པར་ན་དེ་གི་བྱ་བ་སྤྱོད་པ་གི་སྟེང་བསམ་བློ་བཏང་ན་འཆུག་རྒྱུ་མང་བོ་ཡོད་ནི་རེད། བསྟན་པ་ཞབས་འདྲེན་མང་བོ་ཐོན་ནོ་རེད། དཀོན་མཆོག་གི་རྐང་མང་བོ་འདྲེན་ནོ་རེད། དགེ་འདུན་པའི་དབུ་རྣམ་ཚང་གསུམ་མང་བོ་མཛད་དོ་རེད། དེ་ཆི་ག་རེད་ཟེར་ན། ནང་གི་བསམ་པ་བཙོག་པོ་དེ་ཀུན་ནས་བསླངས་བའི་ཁྱེད་རང་ལུས་ངག་གཉིས་ཀ་དེའི་རྗེས་སུ་འབྲང་བའི་དབང་མེད་ད་མང་བོ་མང་བོ་ཟིག་ལས་ཀྱི་འགྱོ་ནི་རེད། དེ་ནང་གི་བསམ་པ་བརྗེ་མ་ཐུབ་ནི་གནད་རེད་ཟེར་ཁྱེད་རང་བླ་མ་སོགས་གསུང་བ་གི། དེ་འདི་གཙོ་བོ་ངོ་མ་བོ་རྟགས་དང་ཆ་ལུགས་བརྗེ་བ་དང་མིང་བརྗེ་བ་ཙམ་ནི་མིན། གཙོ་བོ་ངོ་མ་བོ་ནང་གི་བསམ་པ་བརྗེ་དགོས་ནི་ཡིན་ཟེར་གསུང་བ་གི། དེ་ནང་གི་བསམ་པ་བརྗེ་ད་ཆི་ཟིག་བརྗེ་དགོས་འདྲ་ཟེར་ན། ནང་གི་བསམ་པ་བརྗེ་རྒྱུ་དེ་རྟགས་དང་ཆ་ལུགས་བརྗེ་ནི་དང་མིང་བརྗེ་ནི་འདྲ་སླ་མོ་ཟིག་མ་རེད། ད་ཆི་ཟིག་དགོས་འདྲ་ཟེར་ནས། འུ་ཅག་གི་འདི་ན་དག་དགེ་བའི་བཤེས་གཉེན་འདི་བསྟེན་ནས་ཁྱེད་རང་གཅིག་སྔོན་འགྲོ་སྤྱོད་འཇུག་ཟེར་གྱི་མ་གི་འདི་མོ་གི་དག་ཆོས་ཟབ་མོ་ཆ་ག་དག་གྲྭ་བ་ཆ་ག་ཞུ་ག་བཞག། སློབ་སྦྱོང་ཡེ་ག་བཞག། དེ་ཡག་ག་ཟིག་ཏུ་དག་རང་རང་སོ་སོའི་རྒྱུད་ད་དག་ངེས་འབྱུང་དང་། དེ་ཡ་བ་འདྲ་ཟིག་གི་གཅིག་དག་ད་དག་གང་གི་ད་གྲྭ་བ་རང་རང་སོ་སོའི་དག་གཅིག་ཚུལ་ཁྲིམས་སྲུང་བའི་ཕན་ཡོན་མ་སྲུང་བའི་ཉེས་དམིགས་ལ་སོགས་པ་འདི་མོ་མང་བོ་ཡོད་ག། འདི་མོ་ཆ་ག་ཚང་མ་ཡག་ག་ཟིག་ཏུ་དག་ད་དག་གང་གི་ཤེས་ག་བཞག་ཡི་ཁྱེད་རང་ཡི། དེ་ནས་དེ་གཟོད་དག་དགེ་འདུན་པ་ཟེར་གྱི་དེ་རིམ་གྱིས་རིམ་གྱིས་རང་རང་སོ་སོའི་ནང་གི་བསམ་བློ་དེ་འགྱུར་རི་ཁྱེད་རང་ཡི། དེ་བསམ་པ་ཡག་ག་ཟིག་གི་ལོག་ཁྱེད་རང་ནས་བཟོ་སྟེ་ཕྱིའི་སྤྱོད་པའང་དེའི་རྗེས་སུ་འགྲོ་ཡག་ག་ཟིག་གི་ལོག་ནི་རེད། དེ་ནས་དགེ་འདུན་པ་ཟེར་གྱི་དེ་སྤུས་ཀ་གཙང་མོ་ཟིག་གི་ལོག་ནས་འགའ་གི་མ་གཏོགས། དེ་སྒོར་སྒོར་ཚ་ན་ན་ཆད་པ་བཅད་ཆེན་པོ་བྲིས་ཡིན་ཅང་ནོན་གྱི་ཟིག་ཡིན་གི་མ་གོ། དེ་རྐྱང་རྐྱང་གི་གཙོ་བོ་དག་ནང་གི་བསམ་པ་དེ་བརྗེ་དགོས་ནི་འགའ་གི། ནང་གི་བསམ་པ་བརྗེ་སྐྱེ་ད་ནི་བཤད་སྒྲུབ་གཉིས་ཀ་ཏག་ཏག་ཡིན་འགའ་གི། དང་བོ་དག་བཤད་གྲྭ་བཙུགས་ཡི་ཁྱེད་རང་ཡི། ཐོས་བསམ་ཨུ་རུ་མུ་རུ་ཡེ་ཁྱེར། རྫ་གི་དག་ཐོས་བསམ་གི་དོན་ཨུ་རུ་མུ་རུ་ཉམས་སུ་བླངས་ཡི་ཁྱེད་རང་ཡི། དེ་ནས་རང་རྒྱུད་མ་ར་འདུལ་རྒྱུ་ཅན་ཟིག་ན། ད་དེ་ནས་ནང་གི་བསམ་པ་ཡང་དག་པ་ཟིག་བརྗེས་ཁྱེད་རང་མཐར་དག་ངོ་མ་ཅིག་ཕྱི་མཚུངས་ནང་མཚུངས་གི་དགེ་འདུན་པ་མཚན་ཉིད་པ་ཟེར་རྒྱུ་དེ་ཡོང་ནི་ཡིན་ག་གི། སྤྱིར་ན་ཁ་སང་དེ་རིང་གི་གྲྭ་བ་མང་ཆེ་བ་ཟིག་གི་འདི་ན་ཀུན་སྤྱོད་ཀྱི་སྟེང་ན་ཅིག་མི་ཉན་རྒྱུ་འདུག་ག། སྤྱིར་ན་དག་ལྟུང་བ་འབྱུང་བའི་སྒོ་བཞི་ནང་གི་མ་ཤེས་པ་ཅན་པོའི་དབང་གིས་བྱུང་ནི་དེ་མང་གི་གོ། ངོ་མ་ཅན་གི་མང་འདྲི། ང་ཅག་གི་དགོན་པ་སུ་དང་སུ་ཡིན་གྱི་ཅན་དུ་ན་རང་རབ་བྱུང་མང་འདྲི་ད། རབ་བྱུང་མང་ནི་ཙམ་ཟིག་གི་དགོན་པ་ཨ་ཟིག་གི་ནང་ན་བཤད་གྲྭ་འདྲ་དེ་མོ་ཅང་མེད་ནི་རེད། ཆོས་བཤད་སྟངས་འདྲ་དེ་མོ་གི་མཁན་པོ་འདྲ་ཆ་རྐྱེན་མི་འཛོམས་ནས་བཟུང་སྟེ་འདུལ་བ་ཟིག་གི་དེ་རྩ་བ་ནས་ད་རང་གིས་མི་ཤེས། ད་རོགས་གིས་དག་འདུལ་བ་ཟིག་གི་ཅིག་ཆེ་བོ་ད་ཆི་ག་ཤེས། ད་ཐ་ན་དག་ད་དག་གང་བླངས་དུས་ 30 ཙམ་ཟིག་ཤེས་དགོས་ན་ངོ་མ་མི་ཤེས་ནི་མང་འགྲོ་བར་སྐྱག་གི་མང་འདྲི། དེ་རིང་ང་ཚང་མ་དག་ད་སེམས་ཅན་ཚེ་ཐར་ཡི་དག་ཅིག་གི་ཟེར་ར་སོང་ཁྱེད་རང་དབྱར་གནས་རེ་འདུག་ཅིག་གི་ཆེད་ད་དག་དགེ་ཚུལ་སློང་རེ་སྒྲུབ་ད་ནི་འདྲ་དེ་མོ་ཅན་པོར་སྐྱག་གི་མང་འདྲི། འདོན་བྱ་རེ་འདོན་སྐྱེ་ད་དག་དགེ་ཚུལ་སློང་སྒྲུབ་ད་ནི་འདྲ་དེ་མོ་ཅན་པོར་སྐྱག་གི་མང་འདྲི། དེ་དུ་ཅན་པོ་མང་ནས་བཟུང་སྟེ་ད་ཅིག་ཉན་རྒྱུ་བོ་གང་ཡིན། མི་ཉན་རྒྱུ་བོ་གང་ཡིན། སྲུང་རྒྱུ་བོ་གང་ཡིན། ཅིག་འགལ་འགྱོ་གོ་ཚོ་བོ་གང་ཡིན། དེ་མོ་ཆ་རྩ་བ་ནས་ཤེས་ཡོད་ནི་མ་རེད། འཇིག་རྟེན་གི་ཁ་དཔེ་ཟིག་ག་ཆོས་འདུལ་བ་མི་ཤེས་ཆི་ཟིག་བན་དེ་སྐྱིད་ན་ཅིག་ཟིག་ཟ་གི་ངོ་མ་དུ་ཅན་པོ་རེད། ཁིར་གེ་ཅིག་ལས་ཉེས་ད་ཉེས་བཟོ་གོ་ཅན་ཟེར་ན། ཁོ་དགེ་འདུན་པ་ཟིག་གི་ཅིག་མཆིས་ཡོང་བ། མང་ཚོགས་ཟིག་གི་དད་ལོག་སྐྱེས་ཡོང་བ། དགེ་བའི་བཤེས་གཉེན་ཟིག་གི་བཀའ་བཀྱོན་གནང་བ་བསམ་ནས་སེམས་ནང་ན་འཇིགས་སྐྲག་ཡོད་ནི་མ་རེད། ཆི་ག་རེད་ཟེར་ན། ཁིར་གི་ལས་གོ་རྒྱུ་དེ་མི་ཉན་རྒྱུ་ཟིག་ཡིན་གོ་ནི་དེ་ཧ་གོ་གི་མ་རེད། ད་རང་དེ་ཅིག་ཁིར་གི་དེ་གི་བསླབ་པ་དང་འགལ་བའི་ལས་ཀ་ཟིག་ལས་གོ་ནི་ཧ་གོ་གི་མ་རེད། ད་རེས་ཅིག་དགག་སྒྲུབ་གནང་གསུམ་གི་དེ་གི་བསླབ་བྱ་དེ་དག་ཐམས་ཅད་པོ་ངོ་སྤྲད་མྱོང་ནི་མ་རེད། ཤེས་མྱོང་ནི་མ་རེད། ཞུ་མྱོང་ནི་མ་རེད། རང་ང་དེ་གི་དགེ་ཚུལ་ཟིག་སྒྲུབ་ངག་ད་ནི་འདྲ་ཟིག་འདྲི། དེ་དེ་མོ་ཆ་ག་གི་དེ་གི་སྟེགས་ཀྱི་ཟིག་ཏུ་དེ་གི་བོད་གི་དགོན་པ་ཆ་ག་དེ་གི་སྤུས་མི་དག་ནས་ལོག་གོ་ནི་རེད། གྲྭ་བ་ཆ་ག་དེ་གི་སྤྱོད་ལམ་ཡག་ག་མིན་ནས་ལོག་གོ་ནི་རེད། རྩ་བ་འགྲོ་དེ་མོ་ཆ་ག་ཐུག་གི་བསྡད་དོ་ནི་རེད་ནི། དེ་དག་གཙོ་བོ་བཤད་གྲྭ་མ་འདྲ་བ་བཙུགས། དེ་དག་ཐོས་བསམ་སྒོམ་གསུམ་ཨུ་རུ་མུ་རུ་ཡེ་ག་བཞག་ན། སུ་དང་སུ་ཡིན་གྱི་ཅན་ཟིག་ན། སེམས་ཅན་གྱི་རྒྱུད་ན་ཉོན་མོངས་པ་འདོད་ཆགས་ཞེ་སྡང་མང་ནི་རེད་ན། མི་དགེ་བའི་རྣམ་རྟོག་མང་ནི་རེད་ན། རང་ང་ད་ཆོས་དང་མི་མཐུན་པའི་ཀུན་སྤྱོད་དེ་རྩ་བ་ནས་མི་ལེན་གྱི་སྲིད་ཀྱི་མ་རེད། ཡོད་ཡོད་གི་འདུག་གི་རེད། ད་ཡོད་ནའང་དེ་ལ་གནོང་ངོ་འགྱོད་དོ་ཡོད་ཀྱི་རེད། ངོ་ཚ་ཁྲེལ་རེ་ཡོད་ཀྱི་རེད། ཅིག་ཉན་མ་ཐབས་བསམ་རྒྱུ་ཡོད་ཀྱི་རེད། རྗེས་མ་མི་ཉན་གི་བསམ་མི་ཁྱེད་རང་ཅིག་ཕྱིར་བཅོས་ཡེ་ཅིག་བསྒྱུར་བཅོས་ཡེ་ཀྱི་དེ་མོ་ཆ་ག་ཤེས་ཡོང་ནི་རེད། ཡ་ཧ་ཡེ་ཁིར་གི་ཉན་མི་ཉན་གི་མཚམས་འགྲོ་གོ་ཁྱེད་རང་དེ་དེ་རྩ་བ་ནས་དེ་གི་ཤེས་ནི་མི་ཤེས་ནི་ཡང་ཐོ་རྩ་བ་ནས་མི་ཐུག་གི་ནི། དེ་དག་གཙོ་བོ་དེ་གི་དགོན་པ་གི་ནང་ང་ད་བཤད་གྲྭ་ཚར་དུ་ནོ་ཀྱི་ད་ཧ་ཅང་གལ་ཆེ་གི་ཟེར་འདྲི། དེ་ནས་སྒྲུབ་གྲྭ་ལུས་དགོས་ད་ལུས་དགོས་རེད། དེ་ནས་བཟུང་སྟེ་ད་བླ་མ་ཚུལ་ཁྲིམས་བློ་གྲོས་འདྲ་ཟེར་ན་ཁ་སང་དེ་རིང་གསུང་གོ་གི། ཁྱེད་རྣམ་པའི་དགོན་པ་ཚད་དུ་འཛིན་ནས་བཟུང་སྟེ་ནང་ང་གྲྭ་གསུམ་པོ་དགོས་ཟེར། དང་པོ་དེ་གི་ཡ་ར་བཤད་གྲྭ་གི་དེ་གི་ད་དེ་གི་ཉེར་བསྡོགས་ག་ཞ་ཡི་ཆུང་ཆུང་ཆ་ག་དེ་གི་བཤད་གྲྭ་ཡ་ར་ཅིག་གཞུག་མ་རག་པའི་འདི་ཞ་ཡི་ཆུང་ཆུང་ཆ་ག་དེ་གི་དགོན་པ་གི་ནང་གི་ད་སུམ་རྟགས་དག་གསུམ་ལ་སོགས་པའི་རིག་གནས་ཆ་ག་སྦྱང་བའི་ཁྱེད་རང་སློབ་གྲྭ་ཆུང་ཆུང་བཙུགས་རྒྱུ་ཟེར་ནི་འདྲ། སློབ་གྲྭ་བཙུགས་རྒྱུ། དེ་ནས་དེ་མཐར་ཕྱིན་ཚང་མ་དེ་གི་ཡ་ཧ་ཡེ་དེ་གི་རབ་ཏུ་བྱུང་བའི་སྡོམ་པ་ལ་སོགས་པ་རྒྱུད་དུ་བླངས་ཡེ་ཁྱེད་རང་དགེ་འདུན་པའི་གྲྭ་ར་ཞུགས་ནི་ཟིག་ན། དེ་ཆ་ག་དེ་གི་དེ་འདི་གང་གི་ཐོས་བསམ་ཡེ་ཚ་གི་སྟེགས་ནས་གི་དེ་གི་བཤད་གྲྭ་ཚད་ལྡན་ནི་བཞེངས་རྒྱུ། དེ་ནས་དགོན་པ་གི་ནང་གི་སྒར་གྱི་ཆ་འདྲ་ཟིག་ན་སྔོན་ན་གི་རང་རང་སོ་སོ་མཚམས་བསྙེན་སྒྲུབ་ཡེ་ཚ་གི་སྒྲུབ་གྲྭ་ཚད་ལྡན་དང་། རྗེས་མ་ཡང་དེ་གི་བཤད་གྲྭ་གི་ཐོས་བསམ་པ་རྣམས་ཀྱི་ཐོས་བསམ་མཐར་ཕྱིན་ནས་བཟུང་སྟེ་ཡང་རང་རང་སོ་སོའི་ཐོས་དོན་རྒྱུད་ལ་སྦྱར་བའི་ཉམས་སུ་ལེན་ཚ་གི་དེ་གི་དེ་སྒྲུབ་གྲྭ་ཚད་ལྡན། གྲྭ་གསུམ་དུ་ཡག་ག་ཟིག་ཏུ་དགོན་པ་ཟིག་ནས་བཟུང་སྟེ་ཕྱི་རིག་ནས་དགོས་གི་ཟེར་བ་ག་དེ་དོན་གི་སྟེང་ན་ངེས་པར་ན་དེ་རེད་དོ་ནི་རེད། དེ་ནས་བཟུང་སྟེ་དེ་དགོན་པ་སུ་དང་སུ་ཡིན་གྱི་ཅང་ཟེར་ན། ཁོང་རྣམ་པས་གསུང་གོ་གི་འདི་ཅན་པོའི་ཁ་ཕྱོགས་ལམ་ཕྱོགས་གི་སྟེང་བསྐྱོད་དེ། དེ་དགོན་པ་ཡག་ག་ཟིག་ཏུ་ཡོང་ལྟ་རྒྱུ་དེ་ཤིན་ནས་རེད་ཀྱང་གལ་ཆེ་གི་ཟེར་གྱི་ཟིག། དེ་མདོར་བསྡུས་ཟིག་བཤད་ནས་དེ་ཅི་ད་མང་བོ་ཟིག་མི་བཤད། དེ་གི་མང་འགྱོ་གི། དེ་གི་ད་མང་ཚོགས་ཀ་ད་རེས་ཅིག་ཆོས་ལུགས་ཀྱི་སློབ་གསོ་རྒྱག་ལུགས་དེ་ཉུང་ཉུང་ཤོད་ཟིན་རེད། དེ་ཁི་ཅི་ཟིག་བཤད་ཆོག། ད་མང་བོ་ཟིག་མི་བཤད། དེ་གི་ཅིག་ཟིག་མི་ཤེས་ནས། དེ་གི་འདི་རྣམ་པ་མཁས་པ་མང་བོ་ཟིག་རེད། འདི་རྣམ་པའི་སྐད་ཆ་རིན་ཐང་ཡོད་ནི་རེད། འདི་དུས་ཚོད་བཀག་ལྟ་ན་ངོ་མ་མི་ཉན་གི། རིན་ཐང་མེད་ནི་སྐད་ཆ་དེ་ཉུང་ཉུང་ཡིན་ནི་དགའ་འདྲི། ང་འདྲ་འདྲའི་སྐད་ཆ་མ་ཁི་ན་ཉུང་ཉུང་ཟིག་མི་བཤད་མ་བཤད་མ་ཁི། ད་ཁི་ཅི་མང་འགྱོ་བ་གི། དེ་གི་ད་གཙོ་བོ་དེ་གི་དགོན་པ་རང་རང་སོ་སོ་ལ་དེ་གི་དེ་དགོན་པ་བརྟེན་ས་ལྷ་སྡེ་ཡིན་ནི་རེད། ལྷ་སྡེ་བརྟེན་ས་དགོན་པ་ཡིན་ནི་རེད། དེ་གཉིས་ཀ་ཕར་བརྟེན་ཚུར་བརྟེན་ནས་བསྡད་ཡོད་ནི་རེད་ཟེར་ན་གོ་འདྲི། དེ་བརྟེན་དུས་དེ་དེ་གི་དགོན་པ་ཟེར་གྱི་དེ་རང་རང་སོ་སོའི་ལྷ་སྡེ་གི་དེ་གི་ཤི་ན་རྣམ་ཤེས་གཏད་ས། གསོན་ན་སྐྱབས་འཇུག་ཞུ་ས་ཡི་ཧ་ཅང་དེ་གི་རྩིས་ཆེན་པོ། དགོན་པ་དང་ལྷ་སྡེ་གཉིས་ཀྱི་བར་འབྲེལ་བ་གཏིང་ཟབ་མོ་ཡོད་ས་ཟིག་ནི་རེད། དེ་ཁྱེད་རྣམ་པ་ཚོ་དང་ཟེར་ན་གོ། དེ་དེ་ནས་བཟུང་སྟེ་དགོན་པ་གི་བཀའ་གཅིག་ལྷ་སྡེ་ལ་སྩལ་རྒྱུ་ཅན་ཟེར་ན། ད་ཅིག་ཀྱག་ཀྱིག་གི་དེ་གི་འབྱུང་མི་རེ་རེ་གཉིས་རེ་མ་གཏོགས། དགོན་པ་གི་བཀའ་གཅིག་སྩལ་རྒྱུ་ཅན་ཟེར་ན། ལྷ་སྡེ་གི་མང་ཚོགས་བརྒྱ་ཆ་ད་80ཡར་ནང་འདྲ་འདྲ་གི་ནི་ཕལ་ཆེར་གི་དེ་གི་དེ་འཇིག་རྟེན་གི་གཏམ་དཔེ་ཟིག་བཀའ་ཆེ་བའི་བཀའ་བསྒོ་ཞུ་བཞག་གསུང་ཆེ་བའི་བདུད་རྩི་འཐུང་འཐུང་ཟེར་གྱི་བཟོ་སྐྲུན་དེ་ཅན་པོ་ཡེད་ནི་མང་ནི་རེད། འུ་ཟིག་གི་ཅིག་ངི་དྲ་གི་དེ་གི་དགོན་པའི་བླ་མ་གྲྭ་ཚང་ཅིག་གི་ནི་ཤི་ན་རྣམ་ཤེས་གཏད་ས། གསོན་ན་སྐྱབས་འཇུག་ས། འདི་ཅན་གི་རེ་ས་སྐྱག་ནི་མིན། འདི་ཅི་ནི་བཀའ་བཅག་མི་ཉན་ཟེར་གྱི་རུང་། ཨ་ཙི་ཟིག་ཅིག་བརྩི་འཇོག་མཐོང་ཆེན་ཡེད་ནི་རེད། ཅིག་བརྩི་ནི་རེད། དེ་དེ་ནས་བཟུང་སྟེ་ཁྱེད་རྣམ་པས་དེ་གི་དེ་རང་རང་སོ་སོའི་དགོན་པ་དང་འབྲེལ་ཡོད་གི་ལྷ་སྡེ་ཅིག་གི་བདག་པོ་ཡག་ཟིག་རྒྱག་དགོས་ནི་རེད། བདག་པོ་ཆི་ཟིག་རྒྱག་དགོས་ནི་རེད་ཟེར་ན། དེ་གི་ད་གཙོ་བོ་ཁ་རྩང་དེ་རིང་ངི་ཅིག་གི་འདི་ན་གལ་ཆེ་བོ་ཀྱི་དེ་ཆི་ཟིག་རེད་ཟེར་ན། དེ་གི་ད་ལྷ་སྡེ་གི་ནང་ན་དེ་གི་རང་བོད་ལ་གནའ་ནས་ད་གི་བར་དུ་དེ་གི་ལྷ་ཆོས་དགེ་བ་10ཁྲིམས། མི་ཆོས་གཙང་མ་16གི་ཁྲིམས་ཟེར་གྱི་བཟོ་ནི་ར། དེ་ལྷ་ཆོས་དགེ་བ་10ཁྲིམས་སོགས་ས་ཆ་གང་དང་གང་ཡིན་ན་ཕྱི་རིག་གནས་ཡོད་དེ། དེ་སོ་རང་རང་སོ་སོའི་དེ་གི་ཅིག་དེ་གི་ད་དེ་གང་གི་དུས་ཚོད་དང་མཐུན་པ་ཟིག་གི་སྒོ་ནས། དེ་དགོན་འདིའི་ལྷ་སྡེ་རང་རང་སོ་སོའི་ནང་དགེ་བཅུའི་ཁྲིམས་ཟིག་ག་ཅིག་ཚད་ལྡན་ཚུལ་མཐུན། ད་ཁྲིམས་དེ་ཀྱག་ཀྱིག་གི་གཏིང་ཟབ་མོ་མང་ཚོགས་ཀྱིས་ཁུར་རྩ་བ་ནས་མི་ཐུབ་ཀྱི་ཟིག་མ་ཡིན་ནི། ཅིག་ཡང་ལ་ལ་ཅིག་ཁྲིམས་བཞག་ནའང་ཅིག་དེ་གི་དོན་དག་ཅང་མེད་ནི། དེ་གི་དེ་མོ་ཅིག་འདི་ཅང་བཀྲོངས་ན་ཅང་མཁས་པའི་ཕན་ཡོན་དང་། མ་བཀྲོངས་ན་འདི་གི་ཀྱག་ཀྱིག་གི་གྱོང་གི་ཐེབས་འཇོག་གི་བསམ་རྒྱུ་ཅང་ཨེ་ཡོད་གི་བསམ་རྒྱུ་དེ་མོའི་ཁྲིམས་ཡང་ཅིག་ས་འཇོག་རྡོ་འཇོག་མང་བོ་ཡེད་ཀྱི་ཡོད་ཡོད་གི། ད་ཁ་རྩང་དེ་རིང་ད་དེ་མོ་ཅིག་མ་ཡིན་ནི། ངི་ཅིག་གི་གནའ་ཟིག་ག་ཟེར་གྱི་ཟིག་བཀའ་ཁྲིམས་ཟེར་གྱི་འཇོག་གོ་ནས་བཟུང་སྟེ། ཡུལ་སྡེ་བའི་ཁེབས་ཟེར་གྱི་གཅིག་བལྟས། ལྷ་བླ་མའི་ལུང་ཟེར་གྱི་གཅིག་བལྟས། སྔོན་གི་དེ་གི་ཆོས་རྒྱལ་ཆེན་པོ་རྣམས་གི་དེ་གི་ཁྲིམས་ཟེར་གྱི་གཅིག་བལྟས། གསུམ་མ་ཧར་ལྟ་ཚུར་ལྟ་ཟེར་གྱི་རུང་ཁྲིམས་ཟེར་གྱི་འཇོག་གོ་ནས་ཟེར་ག། དེ་དེ་མོ་ཟིག་གི་སྟེང་གི་ཡག་ཟིག་ཏུ་དེ་གི་ཅིག་བཀྲོངས་ན་དོན་ཡོད་ནི། མ་བཀྲོངས་ན་ཅིག་ཉེས་དམིགས་ཡོད་ནི། དེ་མང་ཚོགས་གི་དེ་གི་ཁུར་ར་ཅིག་ཐུབ་ཀྱི་མ་གཏོགས། ཀྱག་ཀྱིག་གི་ཅིག་གཏོང་མི་འདྲ་འདྲ་ཁ་ར་ཁོ་རེ་ངི་ཅིག་གི་མི་ཐུབ་ཀྱི། མང་ཚོགས་གི་ཀྱག་ཀྱིག་ཐུབ་དགོས་ཟིག་བསྡད་ན་ཡང་འགྲིག་ནི་མི་འགྲིག་ནི་ཤེས་ནི་མ་རེད། ཅིག་མྱི་ཐོག་ག་ཁ་ཆེ་རྟ་ཐོག་དབང་ཆེ་ཅན་པོ་རེད། དེ་མོ་ཟིག་བསྡད་ན་ཅང་སེ་གོ་བརྡ་འཇོག་གོ་ནི་མ་རེད། ད་ཅིག་ངོ་མའི་འདི་ཙམ་ཟིག་ནི་འཇིག་རྟེན་འཁོར་བ་བ་ཟིག་ན་བཀྲོངས་ཐུབ་གི། བཀྲོངས་ན་ནི་དོན་ཆེ་གི། བཀྲོངས་དགོས་རྒྱུ་ཟིག་རེད། ཆོས་ལྡན་བོད་པ་ཟིག་ནས་བཟུང་སྟེ་བསམ་རྒྱུ་དེ་མོ་གི་དཀར་སྐོར་དགེ་བ་10ཁྲིམས་གཙོ་བོར་བྱས་ས་ཟིག་གི། དེ་ལྷ་སྡེ་ཚང་མ་དེ་གི་ད་དེ་གང་གི་ཁྲིམས་སྒྲིག་ལམ་ཡག་རེ་འཇོག་རྒྱུ། དེ་ནས་གཙོ་བོ་དེ་གི་ད་ཁ་རྩང་དེ་རིང་གི་ཅིག་གི་དེ་གི་བོད་མིའི་བརྒྱ་ཆ་ད་ཕལ་ཆེར་མང་ཆེ་བ་ཟིག་དེ་ཡིག་རྨོངས་པ་ནི་རེད། དེ་ཁྱེད་རྣམ་པ་ཚང་མས་ཤེས་འདྲི། གྲྭ་བ་ཇོ་མོ་ཟིག་མ་གཏོགས་ཚང་མ་ཡིག་རྨོངས་པ་འདྲི། ངོ་མའི་བསམ་བློ་བཏང་ན་ཆོས་རྒྱལ་སྲོང་བཙན་སྒམ་པོའི་སྐུ་རིང་སློབ་དཔོན་ཐོན་མི་སམ་བྷོ་ཊས་བོད་ཡི་གེ་མེད་པ་ལ་ཡི་གེ་ཟིག་བཟོས་ཟེར་གྱི་འདུག། ད་འདི་ཅིག་བཤད་ལུགས་ཡོད་གི་ན། ད་སྤྱི་ཁྱབ་གི་དེ་རིགས་ཟེར་གི་འདུག་ག། སློབ་དཔོན་ཐོན་མི་སམ་བྷོ་ཊས་གསར་བཟོ་མཛད་ནི་རེད་ཟེར་ག། དེའི་དབང་དུ་བཏང་ན་འདི་གྲྭ་བ་ཇོ་མོ་ཙམ་ཟིག་གི་ཆེད་དུ་བཤད་ཀྱི་འདི་ཡི་གེ་དེ་བཟོས་ནི་རེད་ཟེར་ན་མ་རེད། བོད་མང་ཚོགས་100%ཐམ་པ་གི་དེ་བཀོལ་སྤྱོད་བཏང་རྒྱུ་འདི་བོད་ཡིག་དེ་བཟོས་འདྲི་མ་གཏོགས། གྲྭ་བ་ཇོ་མོ་གཉིས་རྐྱང་བའི་དེ་གི་ད་དེ་གང་བཀོལ་སྤྱོད་བཏང་ཡ་འདི་དེ་གི་བོད་ཡིག་དེ་བཟོས་ནི་མ་རེད། དེ་ནས་བཟུང་སྟེ་གི་ཆ་ག་དེ་གི་བོད་ཟིག་ཡིན་ནས་བཟུང་སྟེ་དེ་གི་བོད་གི་ཡི་གེ་ཤེས་དགོས་འདྲི། བོད་གི་སྐད་དེ་གི་བཤད་ཤེས་དགོས་འདྲི་མ་གཏོགས། གྲྭ་བ་ཇོ་མོ་གཉིས་ཙམ་ཟིག་གི་ཡི་གེ་ཤེས་ནི་གི་ཆོག་ནི་མ་རེད་ནི། དེ་ཁྱེད་ཆ་ག་དེ་གི་བླ་མ་གྲྭ་ཚང་གི་དེ་གི་མགོ་ཆུང་མ་གཏོགས། མང་ཚོགས་གི་དེ་གི་དེ་མོ་གི་ཅིག་དེ་གི་ད་དེ་གང་གི་བསམ་བློ་ཆ་ག་ཨ་ཙི་ཟིག་སེམས་ནང་ཤར་ནི་མ་རེད། ཤོད་ནི་མ་རེད། ཤེས་ནི་མ་རེད། བླ་མ་གྲྭ་ཚང་གི་མགོ་ཆུང་བ་དེ་གི་མང་ཚོགས་བ་དེ་གི་མང་ཚོགས་ནང་བ་དེ་གི་དེ་ཁྱེད་རྣམ་པ་ཚང་མས་ལྷག་བསམ་རྣམ་དག་གི་སྒོ་ནས་མང་ཚོགས་གི་ཡིག་རྨོངས་སེལ་རྒྱུ་བ་ཁྱེད་རྣམ་པས་དེ་ཡག་པོ་ཟིག་ངོ་མ་འབད་དགོས་ས་གི། མང་ཚོགས་ཚང་མས་ཁ་རྩང་དེ་རིང་ས་ཆ་གང་ཡིན་ན་སྒོར་སྒོར་དེ་དེ་གི་བོད་མི་མང་ཆེ་བ་ཟིག་གི་དེ་གི་ཡི་གེ་སྦྱངས་ཡི། གྲུབ་འབྲས་མང་ཐོན་ག་གི། ལོ་70་80ཅན་ཅིག་གི་ཡི་གེ་སྦྱངས་ཏེ་ཤེས་གི་བཞག་གི་ནི། དེ་ནས་བཟུང་སྟེ་ལོ་ཉུང་ཅིག་གི་ད་ལྟ་མི་སྦྱངས་ན་ཤེས་རྒྱུ་རེད་གི། ཅིག་གི་མ་བརྩམས་འདྲི་མ་ཚང་མ་དེ་གི་དེ་རང་རང་སོ་སོའི་ལྷ་སྡེ་འདི་ཆ་ག་དེ་གི་ཡིག་རྨོངས་རེ་བླ་མ་དགོན་པ་གི་བདག་པོ་བརྒྱབ་པའི་ཁྱེད་རང་བའི་མར་ཡིག་རྨོངས་རེ་སེལ་ག་འཇོག་རྒྱུ། དེ་ཁ་སང་དེ་རིང་འདི་ན་དེ་གི་ད་ལྟ་གང་གི་མདོ་དབུས་ཁམས་གསུམ་གི་མཁས་པ་ཆ་ག་སུ་ར་དེ་གི་ད་ལྟ་གང་གི་འདི་ཡི་ཁྱེད་རང་བོད་གི་དེ་གི་སྐད་ཡིག་གི་སྟེང་བསམ་བློ་བཏང་ན་དེ་གི་ཚིག་མཛོད་འདི་རིགས་ལས་བཞག་པ་ནི་རེད། གནའ་ཟིག་ན་གི་ཅིག་གི་དེ་གི་བོད་སྐད་རྒྱག་བསམ་ནི་གི་ངོ་མ་འདི་མང་ཆེ་བ་ཟིག་མྱིང་ཅང་མི་ཤེས་གི། ཧ་ར་ཅིག་ལ་ལས་ཁ་ཐོག་གི་དེ་ཅིག་ནག་ཁུ་མ་དཀར་ཁུ་མ་ཟིག་ཅིག་དེ་མོའི་མྱིང་འདྲ་བཏགས་རྒྱག་གི་མ། ངོ་མ་འདི་ཅང་ཐ་སྙད་ཅིག་ཟེར་ན་གི་ཅིག་གི་བོད་སྐད་ཤོད་ཅིག་བཤད་ཤེས་ནི་མ་རེད། ཁ་སང་དེ་རིང་འདིའི་མྱིང་ང་དེ་ཡིན། དེའི་མྱིང་ང་འདི་ཡིན་ཟེར་གྱི་རང་འདི་ན་དེ་གི་གཟུགས་བརྙན་སུན་ཆུད་དུ་བརྒྱབ་པའི་དེའི་སྟེང་ཡི་གེ་བརྒྱབ་བཞག་ནི་རེད་ནི། དེ་ནས་བཟོ་དེ་གི་ཆ་ག་དེ་ཙམ་ཟིག་བཤད་ཀྱི་ཅང་མི་དཀའ་གི་ནི། དེ་ཁྱེད་འདི་ཆ་ག་དོན་དག་ཀྱག་ཀྱིག་གི་མ་འོངས་པ་ན་ཅིག་མ་འོངས་པ་ན་ཡུལ་ཁ་ཆུ་ཟིག་ག་དེའི་ཁྱེད་རང་འདི་ཆ་ག་ཁྱེད་ཆ་ག་ཚང་མས་བོད་ཡིག་སྒོར་སྒོར་བྱེད་ཅིང་བོད་སྐད་མ་སྒོར་སྒོར་བྱེད་ཤོད་ཟེར་བ་ནི་རེད། ད་འདི་དམིགས་ར་ཚང་མ་དེ་རིང་འདི་ནས་བཤད་མ་བཤད་མ་གི་ཆ་གི་དུས་ཚོད་གི་མི་རྒྱུག་གི་ནི། འདི་གི་འདི་དོན་དག་ཆུ་ཀྱག་ཀྱིག་ཟིག་བ་དེ་གྲུབ་འབྲས་ཆུ་ཀྱག་ཀྱིག་ཟིག་བ་དེ་དེ་གི་ཤོད་ཟེར་གི་འདུག་རེད་མ། དོན་དག་ཅང་མེད། གྲུབ་འབྲས་ཅང་མེད་ཀྱི་ཅང་ཟེར་ན་དེ་ད་བཤད་ན་ཆོག་གི། མ་བཤད་ན་ཆོག་གི། ད་དེ་མོ་ཟིག་མ་རེད། ད་ལྟ་རྗེས་མ་འདིར་རྣམ་པའི་ཁྱེད་རྣམ་པ་གསུང་བ་རྒྱུ་རེད་ནི། དེ་དག་བླ་མ་གྲྭ་ཚང་གི་བདག་པོ་རྒྱུ་བ་དག་མང་ཚོགས་ཚང་མས་དག་བོད་སྐད་ཡག་རེ་མ་གི་བཤད་ཀྱི་དང་། དེ་ནས་དག་བོད་ཡིག་དེ་ཨུ་རུ་མུ་རེ་སྦྱང་ཀྱི་རུང་མང་ཚོགས་ཚང་མས་དག་ཡིག་རྨོངས་ཟིག་སེལ་གྱི་དེ་ཀྱག་ཀྱིག་གལ་ཆེ་གི། དེ་ཡང་དག་ཁྱེད་རྣམ་པས་ལ་ལ་ཟིག་བསམ་བློ་བཏང་ན་ཅིག་ད་བདེ་སྨོན་བཟང་སྤྱོད་དེ་འདོན་རྐྱེན་ཙམ་ཟིག་ད་སྦྱང་སྒྲུབ་རེ་འཚོགས་དུས་དེ་དུས་དག་ཅིག་ད་བདེ་སྨོན་བཟང་སྤྱོད་དེ་མ་ཤེས་ན་མི་ཉན་གི་ཟེར་གྱི་དེ་མོ་ཟིག་ག་དགོངས་ཡིག་ཀྱི་རུང་ཡིག་རྨོངས་སེལ་ཟེར་ནས་འགའ་ཁུབ་བསམ་ན། དེ་ཡང་མི་ཉན་གི། ཕྱིར་ན་དེ་གི་བདེ་སྨོན་བུ་གཅིག་གི་བཞེངས་གྲུབ་ཟིག་ཚོགས་ན་དེ་དུས་ཚང་མས་དེ་གི་མ་ཎི་འདོན་དུས་དེ་འདོན་ཤེས་ནི། འོད་དཔག་མེད་གི་མཚན་འདོན་དུས་དེ་འདོན་ཤེས་ཀྱི་མ་གཏོགས། ཐོག་མཐའི་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། ཕྱག་འཚལ་བར་དུ་བདག་ནི་སྐྱབས་སུ་མཆི། ཅན་པོ་དེའི་སྐྱབས་སེམས་ཙམ་ཟིག་འདོན་མ་ཤེས་ཀྱི་ཅན་ཟེར་ན། དེ་ཡང་སྡུག་པོ་ཟིག་རེད། ཞིག་གི་མི་ཉན་གི། དེའི་ཆེད་དེ་དེ་གི་ཡིག་རྨོངས་སེལ་དགོས་ཟིག་རེད། ད་དེ་ཙམ་ཟིག་མ་རེད། དེ་མོ་ད་རང་དམིགས་ཡུལ་དེ་མོ་ཆེ་ད་ཆེ་ཟིག་ཡོད་ནི་རེད། གོ་བ། ཁྱེད་རྣམ་པས་དེ་གི་ཡིག་རྨོངས་སེལ་དགོས་ཟེར་གྱི་འདི། འདི་གི་ཅིག་གི་ཁ་སང་དེ་རིང་འགི་ཅིག་གི་ཉི་མ་ཆ་ཚིག་ག་སྒོར་དགོས་དུས་ཁྱེད་རང་རང་རང་གི་འཚོ་བའི་ནང་ཡིག་རྨོངས་སེལ་ཙམ་ནི་ཆོག་ནི་མ་རེད། འདི་མ་འོངས་པ་ན་དེ་གི་མི་རིགས་གཞན་དང་རྒྱལ་ཁབ་གཞན་ནང་བཞིན་དུ་འུ་ཅག་གི་མི་རིགས་འདི་དེ་གི་ད་དེ་གང་གི་ད། ཡི་གེ་སྦྱང་རྒྱུ་ཟེར་རྒྱུ་དེ་འཚོ་བ་གི་ལོག་འགྱོ་དགོས་ནི་རེད། དཔེར་ན་འཚོ་བ་གི་ལོག་འགྱོ་དགོས་ནི་རེད། མྱི་རང་རང་སོ་སོ་སྐྱེས་ཡི་དེ་གི་ད་དེ་གང་གི་ད་ཡ་ར་དེ་གི་ལོ་ལྔ་དྲུག་དྲུག་བདུན་ན་ཐོན་སོང་ནས་བཟུང་སྟེ་རང་རང་གི་སྐད་དང་རང་རང་གི་ཡི་གེ་དེ་ངེས་པར་ན་སྦྱང་སྟོན་དགོས་རེད་མ་གཏོགས། འདི་མ་སྦྱངས་ནས་བཟུང་སྟེ་ཉན་ནི་མ་རེད། མྱི་གྲུབ་པ་ཐོན་ནི་མ་རེད་བསམ་གྱི་བསམ་བློ་འགྲོ་སེམས་ནང་ཡོངས་སུ་རྫོགས་པ་ཡོད་དགོས་ནི་རེད། དེ་གི་མ་འོངས་པ་ཟིག་ན་གཅིག་གི་ཡང་ད་རེས་ཡིག་རྨོངས་སེལ་ནས་འགྱུར་དགོས་ཟིག་ཡང་གཅིག་གི་ཡི་གེ་ཤོང་ཟིག་དེ་མོའི་སློབ་གསོ་རྒྱག་གི་འདུག་མི་དགོས། མི་རིགས་གཞན་ཚོ་ད་ཨ་ན་མ་ན་འདི་དག་འཚོ་བའི་དག་ཁྲོད་ད་ཧར་གོང་བཤད་ཆགས་འགྱོ་ཐུབ་ནི་ཟིག་ཡོང་འགྱོ་རྒྱུ་ཅན་ཟིག་ན། ད་གི་ཅིག་གི་དག་ཡིག་རྨོངས་སེལ་རྒྱུ་དེའི་ཉིན་དགུའི་མཐར་ཐུག་ཏུ་འགྲུབ་སོང་རེད་མ་གཏོགས། དེ་མ་ཡིན་ནི་བཟུང་སྟེ་འགྲུབ་བོ་ནི་མ་རེད། དེ་ཁ་སང་དེ་རིང་ས་ཆ་སོ་སོ་ན་དག་སྒར་སྒར་སྒོར་སྒོར་དེ་དག་ཡིག་རྨོངས་སེལ་རིགས་བྱ་བ་ལ་ཚང་མས་འབད་ག་གི་ནི། དེ་དུ་སོ་དག་བླ་མ་དགོན་པའི་བདག་རྒྱག་གོ་ཆ་ཀྱག་ཀྱག་གི་ཆེ་ཟིག་རེད། དག་མང་ཚོགས་ཚང་མས་ཡི་གེ་ཤེས་ཡོང་རྒྱུ་ཅན་ཟིག་ན། འདིའི་སྟེང་གི་ཆོས་ལུགས་ཀྱི་སློབ་གསོ། འཇིག་རྟེན་གྱི་སློབ་གསོ་མང་བོ་ཟིག་དེ་དག་ཡི་གེའི་སྟེང་ན་བ་དེ་རང་རང་གི་བལྟས་ན་གོ་འདྲི། ཡིག་ཐོག་གི་མ་ར་ཁྲིད་དེ་ཁྱེད་རང་ཚང་མ། ཆོས་འཇིག་རྟེན་གྱི་བསམ་བློ་དེ་རྒྱ་ཆེན་པོ་ཟིག་ད་ཧ་ར་ཅིག་ལོག་ག་འཇོག་རྒྱུ་ཅན་ཟིག་ན་ལོག་ག་འཇོག་ཐུབ་ནི་རེད་མ་གཏོགས། མང་ཚོགས་ཚང་མ་དེ་གི་ཡིག་རྨོངས་ཡིན་ནས་བཟུང་སྟེ་ནི་ཅིག་གི་ཅག་གི་ཤེས་རིག་ཡར་རྒྱས་ཟིག་འགྲོ་བའི་གོ་སྐབས་ཡོད་ནི་མ་རེད། ཤེས་རིག་ཡར་རྒྱས་ཟིག་མ་སོང་ནས་བཟུང་སྟེ་ནི་མི་རིགས་འདི་དེ་གི་སྤུས་ཀ་ཅན་ཟིག་ད་འཛམ་གླིང་གི་མི་རིགས་ཀྱི་དེ་གི་གྲབས་ཆོད་པའི་གོ་སྐབས་ཟིག་རྩ་བ་ནས་ཡོད་ནི་མ་རེད། ད་རྙོག་འགྱོ་བ་གི་ཚང་མ་མི་བྱེད་དེ་གི་དེ་མོ་ཟིག་རེད། དེའི་འཕྲོ་དེ་ད་རང་དེ་གི་བླ་མ་དགོན་པ་གི་བདག་པོ་བརྒྱབ་པའི་ཁྱེད་རང་མང་ཚོགས་ཀྱི་ནང་ང་དེ་གི་ད་ཆོས་ཀྱི་སྦྱིན་པ་བྱིན་རྒྱུ་ཅན་པོ་དེ། ཤིན་ཏུ་ནས་ཀྱང་གལ་ཆེ་བ་ནི་རེད། ཁ་སང་དེ་རིང་བསམ་བློ་བཏང་ན་ས་ཆ་གང་ན་ཡིན་ན་དགོན་པ་སོ་སོའི་བདག་པོ་བརྒྱབ་པའི་སྒར་སྒར་སྒོར་སྒོར་དེ་ཡེ་ག་གི་དེ་གི་ཁྱེད་ཀྱི་ས་ཆ་ན་ཡོད་རྒྱུ་རེད། དེ་དགོན་པ་རང་རང་ལྷ་སྡེ་རང་རང་དགོན་པ་ཀྱང་ཟེར་གི། དགོན་པ་རང་རང་གི་ནང་ན་བླ་སྤྲུལ་མཁན་གསུམ་ཀྱང་ཟེར་གི། དེ་བླ་སྤྲུལ་མཁན་གསུམ་རང་གི་ནང་ཤེས་ནི་ཡོད་ན་ཅང་རང་ཉིད་ལུས་འགྱོ་ད་ལུས་འགྱོ་རེད། ད་རང་གི་ནང་ཤེས་ནི་མེད་ན་ས་ཆ་གཞན་གི་དྲང་དགོས་ན་འདྲ་གི། ཐབས་བཀོད་པ་ཆི་ཟིག་དགོས་རྒྱུ་ཅན་ཟེར་ན། མདོར་ན་རང་རང་གི་དེ་གི་མང་ཚོགས་དེའི་ནང་ང་ད་ཆོས་རྣམ་དག་སྒྲུབ་ལུགས། དགེ་བ་རྣམ་དག་སྒྲུབ་ལུགས། སྡིག་པ་ཚད་ལྡན་བཤགས་ལུགས། ཚེ་འདི་ཕྱི་ལས་རྒྱུ་འབྲས། དགེ་བའི་ཕན་ཡོན། སྡིག་པའི་ཉེས་དམིགས། འདི་ཅན་པོའི་སྟེང་ར་གི་ཅིག་གི་ཅིག་སྐྱབས་སུ་མཆི་ཅན་པོ། འོ་ད་ཅིག་འདི་ཕན་ཡོན་ཡོད་རྒྱུ་རེད་བ་ཅན་པོ། འདི་ཉེས་དམིགས་ཡོད་རྒྱུ་རེད་བ་ཅན་པོ། དེ་མོ་གི་རྒྱུ་མཚན་ཅང་མ་གོ་ནི་རང་རྨོངས་དད་ཅན་པོ་མ་ཡིན་ནི། ཁུར་ཆ་ཀ་ཆོས་ལུགས་ཀྱི་སློབ་གསོ་ཞིབ་མོ་ཤེས་པ་འདི་ནི་གོ་བ་རྣ་དག་གི་ད་ད་གང་གི་གོ་ལོང་སྐྱེ་ཡི། དེ་ཡང་འདྲ་ཟིག་ཚང་མ་གོ་བརྡ་སྤྲད་དེ་ཁྱེད་རང་ཡིན། ཅིག་ངོ་མས་ཅིག་དགེ་བ་ཡིན་ན་དགེ་བ་སྒྲུབ་ལུགས་ཡག་པ་ཟིག་ཚད་ལྡན་ཟིག་དགའ་བོ་དགའ་མོ་བྱས་ནས། སྡིག་པ་ཡིན་ན་སྡིག་པ་བཤགས་ལུགས་དགའ་བོ་དགའ་མོ་ཅིག་གི་ཅིག་ཚད་ལྡན་ཟིག་བྱས་ནས། དགེ་བའི་ཕན་ཡོན། སྡིག་པའི་ཉེས་དམིགས། ཚེ་འདི་ཕྱི་ལས་རྒྱུ་འབྲས་གང་ཅན་པོའི་ཐད་དེ་ན། ད་མང་ཚོགས་ཟིག་གི་ཁུར་ཀ་མགོ་ཤག་ཤག་མཁོ་ཤག་ཤག་ཏུ་ནི་ཨ་ལས་ཡག་པ་ཟིག་ཏུ་དག་གི་ད་ད་གང་གི་མང་ཚོགས་འདི་ཆ་ཀ་དེ་གོ་བརྡ་སྤྲད་རྒྱུ་དེ་ཀྱག་ཀྱག་ཟིག་གལ་ཆེ་ནི་རེད། ཁྱེད་རྣམ་པའི་གོ་གི། རང་ང་ག་ཞིག་ན་མ་ཎི་ཟིག་འཚོགས་པའི་ཁྱེད་རང་ཅིག་ག་དག་མང་ཚོགས་ཀ་ཆོས་ལུགས་ཀྱི་དག་སློབ་གསོ་ཅིག་ག་མ་ར་རྒྱག་རྒྱུ་མེད། ད་ཆོས་བཤད་ཅིག་ག་ཡེད་རྒྱུ་མེད། རང་ང་དག་མ་ཎི་དུང་མང་བོ་ཐོབ་སོང་རེད་ཟེར་ནི་ཙམ་ཟིག་ད། དེའི་ཡ་བ་འདྲ་ཟིག་གི་རང་བ་གི་ཅིག་གི་བཞེངས་གྲུབ་རེ་འཚོགས་གོ་ཟིག་ཅིག་འཚོགས་གི་ཁྱེད་རང་འོད་དཔག་མེད་གི་མཚན་རེ་བཏོན་ནས་སང་ཉིན་གྱིས་དེ་འོད་དཔག་མེད་གི་མཚན་དུང་མང་བོ་རེ་ཐོབ་བོ་ཟིག་ངག་བསྟན་ནི་ཙམ་ཟིག་མ་ཡིན་པར། ད་འདོན་པ་ལས་ཀྱང་བཤད་རྒྱུ་དེ་ད་མ་ར་སློབ་གསོ་རྒྱག་རྒྱུ་དེ་གལ་ཆེ་བའི་ཁྱེད་རང་མང་ཚོགས་ཅིག་གི་སེམས་ནང་ངོ་མ་ཅིག་སེམས་ཁུར་ཐེབས་རྒྱུ་གི་དེ་གི་བློ་སྦྱོང་གི་ཆོས་ཡག་པ་རེ་བཤད་དེ་ཁྱེད་རང་དེ་མང་ཚོགས་ཅིག་གི་རྒྱུད་དུ་ཁུ་ཆི་རེ་དེ་གི་ཆོས་གི་སྨིན་ག་འཇོག་རྒྱུ་དེ་ཤིན་ཏུ་ནས་ཀྱང་དེ་གི་བླ་མ་དགོན་པ་གི་ལས་འགན་ཟིག་རེད། བླ་མ་དགོན་པ་འབྲེལ་བ་ཡོད་ནི་ཟིག་རེད། མང་ཚོགས་ཆ་ག་ངོ་མས་བླ་མ་དགོན་པ་གི་ཕན་ཐོགས་ན་ཚེ་འདི་དེ་གི་ཕན་ཐོགས་ག་གི། ཚེ་ཕྱི་མ་ཡི་དེ་གི་ཕན་ཐོགས་ག་གི་ནི། དེ་དེ་ཆ་ག་བླ་མ་དགོན་པ་དང་འབྲེལ་བའི་ལས་ཀ་ལས་དགོས་རྒྱུ་ཀྱག་ཀྱག་གི་མང་བོ་དག་རེད་ནི། དེ་ཁྱེད་རྣམ་པ་ཚང་མས་ཁུ་ཆི་རེ་དེ་གི་རྗེས་མ་ལས་ཀྱི་ལྟ་རྒྱུ་རེད་ཚ་གི་བསམ་རྒྱུ་ཟིག་རེད། དེ་འདི་དེ་ཙམ་ཟིག་མི་བཤད་རྒྱུ་མ་གི། ད་ད་རང་ཅིག་བཤད་ཆིབས་གི་ཅིག་བཤད་བསམ་རྒྱུ་རེ་མང་བོ་ཟིག་ཡོད་ཡ་གི། ད་ད་དེ་མི་མང་བོ་བཤད་གི་མི་འདུག། དེ་གི་ཁོང་རྣམ་པ་གཞན་གི་ད་རང་སྐད་ཆ་བཤད་རྒྱུ་རེད་ནི། དེ་གི་ངས་མདོར་བསྡུས་ཟིག་ཅོག་ད་དེ་ཙམ་ཟིག་མ་གཏོགས་ཅིག་བཤད་རྒྱུ་མ་གི། ང་འདིར་ས་དེ་ད་དེ་རིང་བཀྲ་ཤིས་ཕུན་སུམ་ཚོགས་པའི་དུས་བཟང་གི་ཉིན་མོ་འདི་ལ་ང་ཚོ་ཚང་མ་རང་དབང་དང་འདྲ་མཉམ་གྱི་ཁྲོད་ནས་མ་འོངས་པའི་ང་ཚོའི་དགོན་སྡེའི་ཁ་ཕྱོགས་ཇི་ལྟར་སྐྱོད་ཚུལ། མ་འོངས་པའི་ང་ཚོའི་མང་ཚོགས་ཀྱི་ཁ་ཕྱོགས་ཇི་ལྟར་བསྒྱུར་ཚུལ། འདིའི་ཐད་ནས་ཚང་མས་འདྲ་མཉམ་གྱི་སྟེང་ནས་རང་དབང་གི་གླེང་སྟེགས་ཅིག་བསྐྲུན་ནས། ད་འུ་ཚོའི་ཕར་ཚུར་གཅིག་གིས་གཅིག་ལ་ཉམས་མྱོང་བརྗེ་རེས་ཀྱི་སྐད་ཆ་མང་པོ་ཅིག་བཤད་རྒྱུའི་གོ་སྐབས་ཕུན་སུམ་ཚོགས་པ་འདི་བསྐྲུན་པ་ལ། དེ་ནས་གྲ་སྒྲིག་ཚོ་ཆུང་ཡོངས་རྫོགས་དང་། ད་མདོར་ན་ཁོང་རྣམ་པ་འདིའི་ཕྱོགས་ནས་ཆ་རྐྱེན་བསྐྲུན་མཁན་ཡོངས་རྫོགས་ལ་རང་གི་སྙིང་ཁོང་རུས་པའི་གཏིང་རིམ་ནས་ བཀྲ་ཤིས་བདེ་ལེགས་དང་བཀའ་དྲིན་ཆེ་བླ་མ་བརྒྱ་ཕྲག་བར་དུ་ཞུ་བ་ཡིན་ལགས། ཨོ་ཡ། ད་དེ་དང་ཆབས་ཅིག་ཏུ། དེ་ནས་ང་ཚོའི་བགྲོ་གླེང་ཚོགས་འདུ་འདི་མོ་ཟིག་འཚོགས་རྒྱུའི་ཁ་ཕྱོགས། དམིགས་ཡུལ། འདི་ཚང་མས་འཆུག་ག་འཇུག་མི་ཉན་གི། གཞི་རྩའི་ཐད་ནས། འདི་རང་དཔེ་ཟིག་བཞག་ན། གཅིག་གི་སྐད་ཆ་སྙན་མོ་ཟིག་བཤད་ཐལ། སྨྲ་ལྕེ་བདེ་གི། ཁ་ལྕེ་ཡོད་གི་ཟེར་རྒྱུ་དེ་མོ་ཙམ་ཟིག་གིས་མི་ཚད་པར། ད་ངོ་མ་ཁ་ཡོད་ལག་ཡོད་གི་ཟེར་ནི་ཡིན་ན་འདྲ། ང་ཆོ་གིས་ལག་ལེན་གི་སྟེང་ནས་ད་ཆི་ཟིག་ལས་གོ་གི། འདིའི་ཕྱོགས་སྐྱོད་རྒྱུ་དེ་ཆེས་གལ་ཆེ་བོ་རེད་བསམ་གི། དེ་བསམ་ནས་ནི་ང་རང་ཉིད་ལ་རྒྱུན་གི་ལྟ་ཚུལ་འདི་འདྲ་ཟིག་ཡོད་ནི་རེད། དཔེར་ན་འུ་ཆ་ག་དེ་རིང་འདི་ནང་ན་ལྷན་འཛོམས་གི་ཆོས་གྲོགས། དེ་ནས་ཉམས་མྱོང་བརྗེ་རེས་གི་བསམ་བློའི་གྲོགས་པོ་མང་པོ་ཞིག་དང་ལྷན་དུ་འཛོམས་ཡོད་ནི་རེད། འདི་ཡོད་ན་ཡང་ང་ཚོ་རང་ཉིད་ཀྱི་ངོས་ཐད་ནས་ཆི་མོ་བསྒྱུར་བཅོས་གཏོང་དགོས་ཟེར་ན། ཐམས་ཅད་པོ་ཀུན་ལ་ཅིག་རིས་མེད་ཀྱི་བསམ་བློ། མཐུན་སྒྲིལ་གྱི་བསམ་བློ། གཅིག་གིས་གཅིག་ག་དྲི་བ་འགོད་དགོས་ནས་ན། འདི་བཀོད་མི་ཉན་མི་ཚེ་ངོ་གནོང་རྒྱུ། ངོ་ཚ་འཇོག། ང་ཅིག་མི་མཁས་པ་ཟིག་ཡིན། དེ་འཕྲོའི་སྐད་འདར་ཤོར་འགྱོ་ཡ། ངས་ཅིག་སྡུག་གི་ཟིག་ཡིན་འཇོག། འདི་མོ་བསམ་རྒྱུ་གི་སེམས་བསམ་པ་འགྲོ་ང་ཚོའི་སེམས་ནང་ན་ཡོད་ཚར་ནས་བཟུང་སྟེ་གི་ངས་ནམ་ཡང་ང་ཚོའི་བགྲོ་གླེང་འདི་དོན་སྙིང་ལྡན་པ་ཟིག་མ་ཡོང་རེད་བསམ་གི། ཁ་ནས་རང་དབང་དང་འདྲ་མཉམ་གི་གླེང་སྟེགས་ཟེར་རེ་བཤད་གི་ཡོད་རུང་དོན་ནང་མཉམ་ནི་མ་རེད་ནི་རེད། ད་དེའི་ཕྱིར་ན་ང་ཚོ་ཚང་མས་ཟེར་གི་ཡོད། འདི་ནང་གི་དཔེར་ན་གྲྭ་ཆུང་དཀྱུས་མ་དང་འབངས་མི་སེར་དཀྱུས་མ། སློབ་གྲྭ་བ་དཀྱུས་མ་ཟིག་ཡན་ཆོད་ཐམས་ཅད་པོ་ཀུན་གྱིས་རང་རང་ལ་དགོངས་འཆར་ཡོད་ན་དེ་གསལ་བོ་གསུང་རྒྱུ། དེ་ཆེས་ཤིན་ཏུ་གལ་ཆེ་བའི་གཞི་རྩའི་ཐད་ནས་ཤེས་བྱ་གཅིག་རེད་བསམ། དེ་རེད། ད་དེ་ནས་ང་རང་ལ་དངོས་སུ་འདི་ན་སྐད་ཆ་བཤད་རྒྱུ་འདི། དཀར་ཟས་ཀྱི་ཕྱོགས་ནས་ཁ་བརྡ་ཟིག་ཤོད་ཟེར་མདོ་འཛིན་པ་རྣམ་པས་དེ་གསུང་གི་ཡོད་གི། ད་དཀར་ཟས་ཀྱི་ངོས་ཐད་ནས་ངས་སྐད་ཆ་ཟིག་བཤད་ནས་ན་ལྷག་པར་དུ་ཅིག་གོ་སྒྲིག་དམིགས་བསལ་བ་དེ་མོ་ཅི་ཡང་མེད་གི། ད་རང་ཉིད་ཀྱི་རྒྱུན་ཤེས་འདིའི་ཕྱོགས་ནས་ངས་སྐད་ཆ་མདོར་བསྡུས་ཟིག་བཤད། སྤྱིར་ང་ཚོ་སུ་དང་གང་ལ་མཚོན་སོང་ནི་ཡིན་ན། རླབས་ཆེ་བའི་བྱ་བ། གཟི་བརྗིད་ཅན་གྱི་བྱ་བ་ཟིག་ཨེ་འགྲུབ་བམ་བསམ་པའི་རེ་སྨོན་དང་། ཡིད་ཆེས་ཀྱི་ཁྲོད་ན་ཚང་མ་བསྡད་ཡོད་ནི་རེད་ད། ཡིན་ན་འདི་སྒྲུབ་པར་བྱེད་པ་ལ་ཐོག་མར་ཆ་རྐྱེན་མེད་དུ་མི་རུང་བ་དེ་གང་རེད། གང་དགོས་གི་འདུག། དེའི་ཕྱོགས་ནས་བསམ་བློ་གཏོང་རྒྱུ་འདི་ཆེས་གལ་ཆེ་བ་ཟིག་རེད་ཨ། ངས་འདི་བསམ་གི། ང་ཚོའི་ཆོས་འཇིག་རྟེན་ལུགས་གཉིས་ཀྱི་བྱ་བཞག་གང་དང་གང་སྒྲུབ་དགོས་ན། རྩ་བ་ངོ་མ་བོ་རང་ཉིད་གསོ་སྐྱོང་ཡེད་རྒྱུ། རང་ཉིད་གསོ་སྐྱོང་ཡེད་རྒྱུ་འདི་གལ་ཆེ་བ་རེད་བསམ་གི། རང་ཉིད་གསོ་སྐྱོང་ཡེད་དགོས་ན་རང་ཉིད་ཀྱི་ཅི་ཞིག་གསོ་སྐྱོང་ཡེད་དགོས་གི། རང་ཉིད་ཀྱི་ལུས་དང་སེམས་གཉིས་ཀ་གསོ་སྐྱོང་ཡེད་དགོས་གི། རང་ཉིད་ཀྱི་ལུས་གསོ་སྐྱོང་ཡེད་དགོས་ནས་ན། འཕྲོད་བསྟེན་ཕུན་སུམ་ཚོགས་པ་ཞིག་ཡོད་དགོས་གི། ད་ང་ཚོའི་སྤྱིར་ན་བཟའ་བཏུང་ལ་འཛེམ་བག་བྱེད་རྒྱུ་འདི་ངས་མེད་དུ་མི་རུང་བའི་གནད་འགག་ཅིག་རེད་བསམ་གི་ཡོད། བཟའ་བཏུང་ལ་འཛེམ་བག་བྱེད་རྒྱུ། སྤྱིར་བཟའ་བཏུང་ལ་འཛེམ་བག། དཀར་ཟས་དམར་ཟས་གང་དང་གང་ཡིན་ན་འདྲ། མདོར་ན་བཟའ་བཏུང་འདི་ང་ཚོས་ད་གང་ཟག་ང་སྒེར་རང་ཉིད་ངོས་ཐད་ནས་མཚོན་སོང་ནས་ཡིན་ན་ཟ་ཆི་ཐུབ་འཐུང་ཆི་ཐུབ། ད་ངོ་མས་ཀྱང་ཟོས་ཚར་རྒྱུ་གཉིད་ཚོ་ཡོང་གི་འདུག་རྒྱུ་འདྲ་རེད། དེ་མོ་གི་ངན་སྤྱོད་གི་གོམས་གཤིས་ངན་པ་ཟིག་ཆགས་ཡོད། འདི་འདྲ་ཟིག་མཚོན་ནས་ཡིན་ན་བསྒྱུར་བཅོས་གཏོང་དགོས་རྒྱུ་ཟིག་རེད་བསམ་རྒྱུ་རང་གི་སེམས་ནང་ན་ནམ་ཡང་འཁོར་གི་ཡོད། དེ་ཙང་འདི་རྒྱུ་མཚན་ཆི་ཟིག་རེད་ཟེར་ནས་ཡིན་ན། ང་ཚོའི་རྒྱ་གར་རང་སྲིད་རང་སྐྱོང་རང་དབང་ལེན་མཁན་བདག་ཉིད་ཆེན་པོ་མ་ཧཱ་གན་དྷི་ཇི། མོ་ཧན་དཱ་ས་གན་དྷི་ཇི་ཟེར་གྱི་སོང་། ད་མོ་ཧན་དཱ་ས་གན་དྷི་ཇི་གིས་ཁོང་གི་ཞི་བའི་བསྟི་གནས་ཟེར་རྒྱུ་གི་ཚོགས་པ་ཟིག་བཙུགས། དབྱིན་ཇི་གི་ཁ་ཆེ་བ་རྒྱ་གར་དུ་ད་མྱི་ལོ་200ལྷག་ཟིག་ག་ཤོར་སོང་ཟིག། ཡིན་ན་ཡང་ཁོང་གི་བདེན་པའི་ཨུ་ཚུགས་ཀྱི་ལམ་དེ་ནས་རྗེས་མ་བླངས་སོང་ནས་རླབས་ཆེན་གྱི་སྐྱེས་བུ་ཟིག་རེད། ད་དེའི་བསླབ་བྱ་ཟིག་ནང་ན། བསླབ་བྱ་11གསུངས་ཡོད་གི། དང་པོ་བདེན་པ་གཉིས་ཀྱི་བསླབ་བྱ། གཉིས་པ་གནོད་འཚེ་སྤོང་བའི་བསླབ་བྱ། གསུམ་པ་ཚངས་པར་སྤྱོད་པའི་བསླབ་བྱ། བཞི་པ་བཟའ་བཏུང་འཛེམ་པའི་བསླབ་བྱ་ཟེར། ད་11པོ་རེ་རེ་བཞིན་དུ་བགྲང་གི་འདུག་མི་དགོས་གི། རྣམ་པ་ཚང་མ་ཤེས་ལྡན་པ་རྐྱང་རྐྱང་རེད། དེ་འདི་ངས་བཟའ་བཏུང་འཛེམ་པའི་བསླབ་བྱ་ཟེར་རྒྱུ་དེ། ད་ང་ཚོ་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་ཟ་མ་ཟ་ལུགས་སོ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 ་ལུས་ཀྱི་ཆ་བགོས་ཁྱེར་ཡོང་ནས། དེ་ནས་ད་ཟ་ཆི་ཐུབ་གང་ཐུབ་ཟ་མི་ཉན་ཟེར་རེད། ད་ཆ་ཟིག་སྒྲིག་གི་བཞག་ཡོད་ནི་རེད། བཅོམ་ལྡན་འདས་རང་ཉིད་ཀྱི་དགེ་ཚུལ་སློང་ཐམས་ཅད་པོ་མཚོན་སོང་ནི་ཡིན་ན། ཁོང་རིགས་ཀྱི་སློབ་མ་ཐམས་ཅད་པོ་ལ་ཡང་ཟ་ལུགས་འཐུང་ལུགས་ཟིག་གཏན་འཁེལ་ཡས། ད་ཕྱི་དྲོ། ད་ཉི་མ་ཡོལ་ཕན་ཆད་ནས་བཟུང་སྟེ་ཟེར་དགོས་ཀ། ད་ཕྱི་དྲོ་ཁ་ཟས་ཟ་མི་ཉན་ཟེར་གྱི་འདི་མོ་ཟིག་བཞག་འོང་དྲ། འདིའི་གནད་དོན་འདི་བདག་ཉིད་ཆེན་པོ་མོ་ཧན་དཱ་ས་གན་དྷི་ཇི་ཡ་མཚོན་སོང་ནི་ན་ཆི་ཟིག་གསུང་གི་ཡོད་གི་ཟེར་ནི་ཡིན་ན། ང་ཚོའི་ཞིམ་མངར་གྱི་སྲེད་ཞེན་འདི་ལ་སྲུང་སྡོམ་བྱེད་ཐུབ་ན། དུད་འགྲོ་ལྟ་བུའི་ཉོན་མོངས་པ་སྤོང་འདོད་ཡོད་པ་དཀའ་ཚེགས་མེད་པར་འབྱུང་ནུས་ཟེར་གྱི་ཅིག་གསུངས་པ་རེད་ད། ང་ཚོའི་ཞིམ་མངར་གྱི་བཟའ་བཏུང་ལ་སྲེད་ཞེན་འདི་སྲུང་སྡོམ་བྱེད་ཐུབ་ན་ཟེར་ན་གོ་ག། ང་ཚོས་ད་རུང་དེའི་བསམ་བློ་དེ་ལ་སེམས་ནང་སྐྱེ་ལ་མྱོང་ནི་མ་རེད་ད། ཟ་རྒྱུ་ཚོ་ཅང་ཟ་ཅི་ཐུབ་གང་ཐུབ་ལོས་ཡིན། འཐུང་རྒྱུ་ཚོ་འཐུང་ཅི་ཐུབ་གང་ཐུབ་ལོས་ཡིན། ལུས་པོ་ཚོ་གནོད་པ་འདྲ་མེད་ན་ཅན་པོ་ཟེར་རེད་ད། ཆ་གི་དེ་མོ་ཡི་ཁོ་འདྲི་འདིའི་སྟེང་ནས་ཅུང་ཙམ་ཚོད་འཛིན་ཟིག་བྱེད། རེད་ཨ། འཛམ་བུ་གླིང་ན་ང་ཚོའི་ལོ་རྒྱུས་ཀྱི་འདས་པའི་ལོ་རྒྱུས་ཕྱི་མིག་ཅིག་བལྟས་ནས་ཡིན་ན། རླབས་ཆེན་གྱི་སྐྱེས་བུ་རབ་དང་རིམ་པ་མང་པོ་མང་པོ་བྱུང་ཟིག་ད། མང་བོ་ཟིག་གསོས་བཞག་གི་ད་བཟོས་བཞག་གི་ད་ཁོང་ཚོ་རླབས་ཆེན་གྱི་ས་ཐོན་སོང་ནི་ཟིག་ཡོད་གི། རྡོག་མ་གཅིག་ཀྱང་ཡོད་ནི་མ་རེད། ད་མེད་སོང་དུས་དེ་རྣམ་པས་སྐབས་ཤིག་སྙིང་རུས་ཀྱི་ཁྲོད་དུ་ནས། བཟའ་བཏུང་འཕྲོད་བསྟེན་ཡང་བདེ་འཚམ་ཟིག་ཡིན། བཅོམ་ལྡན་འདས་ཀྱིས་འདོད་པ་བསོད་སྙོམས་ཀྱི་མཐའ་ལ་ཡང་མ་ལྷུང་། ངལ་ཞིང་དུབ་པའི་མཐའ་ལ་ཡང་མ་ལྷུང་ནི། ཚོད་ལ་རན་པ་ཟིག་ལམ་མ་འགྱོ་དགོས་ཟེར་རེ་ང་ཚོ་ལ་སངས་རྒྱས་བཅོམ་ལྡན་འདས་ཀྱིས་བཀའ་སློབ་དག་གནང་བ་རེད། ད་དེ་ནང་བཞིན་དུ། ད་དཔེར་ན་ད་རེས་ཀྱི་གན་དྷི་ཇི་ལྟ་བུ་ཟིག་མཚོན་སོང་ནས་ན་ནང་ཆོས་པ་ཟིག་མ་རེད། ཁིར་གི་ངོས་ཐད་ནས། ཡིན་ན་ཡང་ཁོང་རླབས་ཆེན་གྱི་སྐྱེས་བུ་ཟིག་རེད། ཁོང་གིས་དེ་མོ་གསུང་གི་ཡོད་གི། འདི་ངས་ང་ཚོ་ཚང་མའི་སེམས་ནང་ཡོད་དགོས་གི་བསམ་གི། ད་ཞིམ་མངར་གྱི་བཟའ་བཏུང་ལ་སྲེད་ཞེན་འདི་སྲུང་སྡོམ་ཟིག་བྱེད་རྒྱུ་ཟེར་དགོས་ཀ། ལྷག་པར་དུ་ཁ་རྩང་དེ་རིང་གི་གནས་བབ་ལྟ་བུ་ཟིག་མཚོན་སོང་ནི་ཡིན་ན། རྫས་འགྱུར་གྱི་རིགས་རྣམ་པ་སྣ་ཚོགས་པའི་སྒོ་ནས། ད་ཅིག་ཟས་རིགས་འཐུང་རིགས་ཚང་མ་བོའི་ནང་ཡང་རྫས་འགྱུར་བཏབ་ཁྱེར་འོང་ནས་མྱི་གི་ལུས་ཁོག་ནང་བུད་སོང་ནི་ཡིན་ན། དེ་གི་དུག་རིགས་དུ་འགྱུར་འགྱོ་ནི། རང་གི་ལུས་པོའི་བདེ་ཐང་གནོད་པ་སྐྱེལ་འཇོག་ནི། དེ་མོ་རྐྱང་རྐྱང་རེད་དོ་རྒྱུ་དེ། དེ་ནས་བཟའ་བཏུང་ཆེད་མཁས་པ་དེ་རྣམ་པ་ཐམས་ཅད་ཀྱི་བཀའ་སློབ་གསུང་བཤད་ད་རྒྱ་ཡིག་བོད་ཡིག་ཚང་མའི་ནང་ན་དེ་ཡོད་གི་ཡོད་ནི་རེད། ད་ཚང་མས་རིག་ནི་བཤད་གི་དེ་ལས་མཐོང་གི། འོ་ད་དེ་འདྲ་བ་ཟིག་རེད། དེ་ཡིན་དུས་ངེས་པར་དུ་འུ་ཅག་གི་བཟའ་བཏུང་དེ་འཛེམ་བག་བཟོ་རྒྱུ་འདི་སྤྱིར་བཏང་ནས་ཆེས་གལ་ཆེ་བོ་ཟིག་རེད་བསམ། བཟའ་བཏུང་བ་ཅུང་ཙམ་འཛེམ་བག་བཟོས་བཞག་དུས་ན་ཉོན་མོངས་པ་འདོད་ཆགས་ཞེ་སྡང་དེ་འཛེམ་བག་ཡེད་དགོས་ནི་ཡིན་ན། ད་དཀའ་ལས་ཆེ་བོ་མེད་ནི་འདྲ་ཟིག་གི་ས་མཚམས་མ་ཐོན་ཆེ་འདྲ། རྒྱུན་གི་ཁོ་འཛེམ་བག་བཟོས་ནི་གོམས་གཤིས་སུ་ཆགས་སོང་ས་ད། དེ་ཡིན་དུས་ད་དཔེར་ན་འདོད་ཆགས་ཅན་གྱི་གང་ཟག་གཟུགས་མཛེས་པ་དང་སྒྲ་སྙན་པ་དྲི་ཞིམ་པ་ཡང་འཕྲད་ཡོང་དུས། ཨོ་དེའི་ཕྱོགས་ལྷག་པར་དུ་ཅིག་དབང་མེད་དུ་ངོ་མའི་ཤོར་འདྲ་ཟིག་འགྱོ་རྒྱུའི་སེམས་བསམ་པ་ངན་པ་འདི་ཡང་ནི་ཅིག་སྲུང་སྡོམ་བྱེད་ཐུབ་ཀྱི། ཁིར་གི་བཟང་ཟིག་གཙོ་བཞག་ནི་རེད་མོ། དེ་ལོབ་ཐུབ། དེ་ལོབ་ཐུབ་སོང་ནས་ན་སྡང་བའི་དགྲ་བོ་ཟིག་ཐོན་ཁྱེར་འོང་ནས་ང་ཚོའི་སྟེང་དུ། ངོ་མའི་ད་མཚོན་ཆ་དང་འགད་རྫས་ལ་སོགས་བརྒྱབ་འོང་ནས་ན་ཡང་ང་ཚོས་བཟོད་སྒོམ་བྱས་ནས་སྤོབས་པ་དེ་ཡོད་ཐུབ། ང་ཚོས་བཟོད་སྒོམ་བྱས་ནས་སྤོབས་པ་དེ་ཡོད་ཐུབ་སོང་ནས་ཡིན་ན། ང་ཚོས་ད་མདོར་ན་འཚེ་བ་མེད་པའི་ལམ་ལུགས་ཀྱི་སྒོ་ནས་འཛམ་བུ་གླིང་གི་སྐྱེ་འགྲོ་ཡོངས་རྫོགས་དང་རང་མི་རིགས་ཐམས་ཅད་པོ་ཀུན་ལ་ཡང་ཁེ་ཕན་བསམ་གྱིས་མི་ཁྱབ་པ་ཟིག་ཡོད་རྒྱུ་ཚང་མས་ཤེས་གསལ་ལྟར་རེད། འོ་དེ་ཡིན་དུས་ཐོག་དང་པོ་ཆེས་གལ་ཆེ་བ་དེ་བཟའ་བཏུང་ལ་འཛེམ་བག་བྱེད་རྒྱུ་འདི་བདག་གིས་གལ་ཆེན་ཟིག་རེད་བསམ་གི་ཡོད། དེ་སྤྱིར་བཤད་ནས། བྱེ་བྲག་ཏུ་བཤད་ཡོང་ནས་ན་ང་ཚོའི་དམར་ཟས་ཀྱི་རིགས་འདི་ལ་འཛེམ་བག་མེད་པར། ད་ངོ་མའི་ཤ་ཟ་འཐུང་ཅི་ཐུབ་གང་ཐུབ། ཁྲག་ཡང་འཐུང་ཅི་ཐུབ་གང་ཐུབ། འདི་མོ་བྱས་ཡི་ད་སྲོལ་རྒྱུན་རྣམ་པ་ཟིག་ཏུ་གནའ་ནས་བཟུང་སྟེ་ང་ཚོའི་ལམ་ཆགས་ཡོད་ནི་རེད། དེ་ཡིན་ན་ད་དེ་རིང་འུ་ཅག་གི་ཁོང་རྣམ་པ་འདི་ན་གྲ་སྒྲིག་ཚོགས་འདུ་སྐོང་ཚོགས་བྱེད་མཁན་རྣམ་པ་ཐམས་ཅད་ཀྱི་དགོངས་གཞི་དམིགས་ཡུལ་འདྲ་ཟིག་མཚོན་ན་ཆི་ཟིག་རེད་ཟེར་ནས་ཡིན་ན། དེ་རིང་ཁ་བཤད་ཙམ་ཟིག་མ་སོང་བར་ལག་ལེན་གྱི་སྟེང་ནས། ད་འབངས་མི་སེར་ཐམས་ཅད་པོ་ངི་ཆོ་གིས་སློབ་གསོ་གཏོང་དུས་ཤ་མ་ཟ་ཤ་མ་ཟ་ཟེར་རེ་གཏོང་གི་ཡོད་རེད། ད་འབངས་མི་སེར་ར་སློབ་གསོ་བཏང་བ་ཙམ་ཟིག་གིས་མི་ཚད་པར་ང་ཚོ་རང་ཉིད་ཀྱི་ངོས་ཐད་ནས་ཆི་མོ་ཟིག་ཡེད་འགོ་རྩོམ་དགོས་གི་ཟེར། དཔེར་ན་དེ་རིང་དར་ལག་རྫོང་གཅིག་གི་ད་བླ་མ་དགེ་བའི་བཤེས་གཉེན་དམ་པའི་སྐྱེས་བུ་ཐམས་ཅད་པོ་ས་འདི་ན་ཕེབས་ཡོད་ནི་རེད། དགོན་པ་རེ་རེ་གི་སྐུ་ཚབ་རྡོག་རེ་རྡོག་རེ་ཕེབས་ཡོད་ནི་རེད། ཁྱེད་རང་ཚོ་རང་ཉིད་ཀྱི་ངོས་ཐད་དུ་ནས་ད་ཁྱོད་ཚོགས་དུས་མཆོད་ཀྱི་ཐོག་སོང་ངས་ད་དམར་ཟས་མི་ཟ། ཤི་ཤ་ཡིན་ན་འདྲ། བསད་ཤ་ཡིན་ན་འདྲ། ཆི་ཟིག་ཡིན་རུང་མི་ཟ་ཟེར་གྱི་དུ། སྤྱིར་ན་ཁྱོད་ཤ་ཁས་ལེན་གཏན་དུ་ཆེ་ཞོག་ཟེར་གི་མེད། ད་ཤ་གི་ཉེས་དམིགས་མང་བོ་བཤད་ན་འུ་ཅག་གི་དུ་ཉོག་འགྱོ་གི། དུ་ཚང་མས་ཧ་གོ་གསལ་ལྟར་དེ་ཚེ་འདི་ཕྱི་གཉིས་ཀ་ཡ་ཕུང་གི་མང་བོ་ཟིག་ཡོང་གི་ཡོད་རྒྱུ། དེ་ཡིན་དུས་ད་ང་ཚོ་རང་ཉིད་ཀྱི་ལག་ལེན་གྱི་ཐད་ནས་སྐད་ཆ་བཤད་ཡོང་ནི་ཡིན་ན། ཁྱོད་ལ་དེའི་སྤོབས་པ་ཨེ་ཡོད། ཁས་ལེན་བྱེད་ཐུབ་ནི་སྤོབས་པ། ཉི་མ་ད་ཕན་ཆོད་ནས་བཟུང་སྟེ། དཔེར་ན་དགོན་པ་ཟིག་གི་ནང་གི་ཆོས་ཚོགས་ཡེ་ས། སྨོན་ལམ་ཆེན་མོ་ཟིག་འཚོགས་དུས། དེ་དུས་ངས་ཤ་མི་ཟ་སེམས་ཐག་གོར་མོ་དོ་ཡིན། དཔེར་ན་གསེར་ཐང་བླ་རུང་ལྔ་རིག་ནང་བསྟན་སློབ་གླིང་ལྟ་བུ་ཟིག་མཚོན་ན། བཞེངས་སྒྲུབ་ཆེན་མོ་ཟིག་དགེ་བསྙེན་བཞེངས་སྒྲུབ་མི་སྐྱ་ཕོ་མོ་ཧ་ཅང་མང་བའི་སྐབས་རེད། འདི་དུས་ལྟ་བུ་ཟིག་མཚོན་སོང་ནས་ན་ཤ་ཟ་མི་ཆོག། བཞེངས་སྒྲུབ་ཉི་མ་བདུན་གི་ཚེ་དེ། ཚང་མས་མི་སྐྱ་ཕོ་མོ་ཡིན་རུང་ཟ་མི་ཆོག་ཟེར་ད། མི་ཆོག་ཟེར་ནས་ན། མདོར་ན་སྤྱིར་བཏང་གི་མི་ཆོག་ཟེར་ཁྲིམས་ཟིག་གཅིག་གཅིག་འཇོག་དགོས་ན་སུས་འཇོག་རེད། འུ་ཅག་གིས་ཅང་དེ་འཇོག་ནི་ཐོབ་ཐང་ཡོད་ནི་མ་རེད་ད། ལུང་བ་འདིའི་ནང་ཐོན་ཡོང་བའི་ད་བཞེངས་སྒྲུབ་ཆོས་ཚོགས་གྲྭ་བ་བཞུགས་དགོས་ནས་བཟུང་སྟེ། ཤ་ཟ་རྒྱུ་དང་ང་ཚོའི་བཀོད་སྒྲིག་གི་ར་བ་ལས་འདས་སོང་ནི་རེད། མདོར་ན་དེའི་ནང་མ་ཡོང་རོགས་ཟེར་སྐུལ་སློང་དེ་མོ་གཏོང་གི་ཡོད་ནི་རེད་ད། དཔེ་དེ་ནང་བཞིན་དུ། ང་ཚོ་ཚང་མས་ས་ཆ་སྟོད་སྨད་བར་གསུམ་ནས་ཆོས་ཚོགས་རབ་དང་རིམ་པ་གང་ཟིག་འཚོགས་ནི་ཡིན་ན། སྐབས་དེ་དུས་ཤ་མི་ཟ་རྒྱུ། ང་རང་ཚོའི་ངོས་ནས་ཁས་ལེན་ཨེ་ཐུབ་གི། སྡོམ་སེམས་ཨེ་ཐུབ་གི། སྤྱིར་ན་མ་ཟ་ཟེར་ན་ཁྱོད་དཀའ་རྒྱུ་རེད། ཁྱོད་ཁྱིམ་མ་སོང་གི། རྫིས་ཙེ་རྫིས་ཙེ་ཉུང་ཙམ་ཉུང་ཙམ་རེ་གསོས་དགོས་ན་ད། ཨ་རུ་ཁྱིམ་ཚོ་སོང་ངས་ད་རང་ཁྱིམ་གྲུ་བཞིའི་ནང་ནས་གསོས། དེ་ནས་རབ་ན་དེ་ཡང་ཟ་ཉན་ནི་མ་རེད། གཏན་དུ་སྤོང་དགོས་ནི་རེད། ད་ངས་དེའི་ཐད་དུ་ནས་འགོ་ཟིག་རྩོམ་རྒྱུ་དེ་ཧ་ཅང་གི་གལ་ཆེན་རེད་བསམ། དེ་ཟིག་འུ་ཅག་གིས་ཅིག་རྩོམ་ཐུབ་སོང་ན། ཧ་རུ་སོང་བའི་སྐད་ཆ་ཟིག་བཤད་ནི་ཡིན་ན། ང་ཚོའི་དགོན་པ་ནང་སོང་བའི་ཟེར་དགོས་འདྲ། མང་ཚོགས་ནང་སོང་བའི། ཨོ། ངི་ཆ་ག་ཚང་མས་མཉམ་གཅིག་ཏུ་བསམ་པ་གཅིག་མཐུན་གྱི་སྒོ་ནས་དེ་མོ་ཡིས་ད་ཆོས་ཚོགས་དང་། དེ་ནས་དཔེར་ན་ད་མྱི་ཤི་བའི་དགོངས་ཞག་ལ་སོགས་འདི་མོ་གི་སྐབས་སུ་ཤ་མི་ཟ་རྒྱུ་དེ། དེ་མི་ཚེ་གཅིག་ག་དམ་བཅའ་ཡིས་བཞག་ཡོད། སྤྱིར་ཤ་མི་ཟ་ཟེར་དགོས་ན་ང་ཅུང་ཙམ་དཀའ་གི། ངས་མི་བ་གི་ད། འོན་ཀྱང་དེའི་སྐབས་སུ་ངས་དམ་བཅའ་ཡིས་ཡོད། དཔེ་དེ་ནང་བཞིན་དུ་ཁྱེད་རྣམ་པའི་གྲྭ་ཚོགས་ཐམས་ཅད་ཀྱིས་ཨེ་བ་གི་མི་བ་གི་ཟེར། རང་གི་དཔེར་ན་གྲྭ་ས་ཆོས་སྡེ་གང་དང་གང་ཡིན་ན་ད། རང་གི་ས་ཁུལ་ན་གཏོགས་པའི་གྲྭ་བཙུན་ཐམས་ཅད་པོ་དེའི་སྐད་ཆ་དེ་ཉམས་མྱོང་བརྗེ་རེས་བྱེད་ཁ་བཅུག། དེ་ཟིག་བྱེད་རྒྱུ་དེ་ངས་མེད་དུ་མི་རུང་བ་རེད་བསམ་གི། ད་དཀར་ཟས་ཀྱི་ཐད་ནས་ང་སྐད་ཆ་བཤད་མཁན་བཅུག་ཡོད་ནི་རེད་མོ། ད་སྐབས་སུ་བབ་པ་རེད། ངས་དེ་དགོས་གི་བསམ། དེ་ནས་ཐེངས་གཅིག་བཤད་ནི་གིས་མི་ཆོག་གི། དེ་རིང་འུ་ཅག་གིས་འདི་སྐད་ཆ་བཤད། ང་རང་ཚོས་ཀྱང་ནི་ངོ་མས་ཅིག་འདི་ལས་དེ་ལས་བསམ་རྒྱུ་ཟིག། རང་ཉིད་ཀྱི་ངོས་ཐད་ནས་ལག་ལེན་ཟིག་ཡོད་ནི་ཟིག་ཡིན། དེའི་ཕན་ཆོད་ནས་སང་ཕོད་ལྟ་བུ་ཟིག་ག་ཡང་འུ་ཅག་གིས་ད་ཚོགས་འདུ་འདི་སྐོང་ཚོགས་ཟིག་བྱེད་རྒྱུ་ཟིག་དུས་སྐབས་ཟིག་བྱུང་ཁ་ཡིན་ན་ཟེར་དགོས་འདྲ། ཉམས་མྱོང་འབོག་སྡོམ་བརྒྱབ་བས་ད། ཨོ། ང་ན་ནིང་འདིའི་ཐོག་ཡོང་ནི་རེད། ད་དེ་ནས་ཧ་རུ་སོང་ཕ་ཡུལ་མི་མང་དང་ཕ་ཡུལ་དགོན་པ་ཐམས་ཅད་པོ་ལ་ངས་སྐད་ཆ་འདི་བཤད་ཡོད། ཡར་ཞུ་དགོས་ས་ཡར་ཞུས། མར་བཤད་དགོས་ས་མར་བཤད། ཁོའི་ནུས་པ་ཡང་འདི་དང་འདི་ལྟ་བུ་ཟིག་ཐོན་ཡོད་ཟེར་རྒྱུའི་གྲུབ་འབྲས་དེ་འབོག་སྡོམ་ཟིག་བརྒྱབ། དེ་ནས་ལོ་རྗེས་མ་གི་སྐབས་སུ་སུ་ཚང་གི་གྲུབ་འབྲས་ཡག་ཐོན་ནོ་ན། དེ་བྱ་དགའ་དང་གཟེངས་རྟགས། དེ་བས་འུ་ཅག་དཔལ་འབྱོར་གི་ཐད་ནས་ཀྱང་ཅིག་ཡོད་ནི་མ་རེད། ད་མྱིང་ཡག་རེ་བཏགས་ཡེ་ད། ངོ་མས་འདི་ཚང་ཨང་དང་པོ་རེད། ཡང་རྩེ་རེད། ཅན་པོ་འདི་མོ་གི་ཐབས་ཤེས་རེ་བརྩོན་འཐེན་ནི་ཡིན་ན། ངས་ངོ་མས་ད་རེས་འུ་ཅག་གིས་ཅིག་ད་དམངས་སེམས། སྐབས་དང་པོ་དམངས་སེམས་མཐུན་སྒྲིལ་དང་ཤེས་རིག་ཡར་སྐུལ་ཟེར་གི་འདུག་རྒྱུ་ཚོགས་པ་འཚོགས་རྒྱུ་འདི་ངས་གྲུབ་འབྲས་ཟིག་ཐོན་སོང་ནི་རེད་བསམ་གི། རེད་ཨ། ཨོ་དེ་རེད། དེ་ཁྱེད་རྣམ་པས་མ་རེད་བསམ་ནས་ན་ང་ལ་ཐད་ཀར་ཐད་ཀར་དགག་རྒྱག་གནང་དགོས། དགག་རྒྱག་གཏོང་རྒྱུ་འདི་ཆེས་གལ་ཆེ་བ་རེད་ཟེར་ངས་ད་རེས་ནས་བཤད་ཡོད། དེ་ཁྱེད་རྣམ་པས་དགག་རྒྱག་གཏོང་རྒྱུ་རེད། ཨོ། ངོ་མ་དེ་དགོས་གི་གོ་བསམ་ནས་ནི་ཚང་མས་ཅང་མ་གསུང་བར་དེ་དེ་བཞིན་ནོ་ཅན་པོའི་རྣམ་འགྱུར་གྱི་སྟེང་ནས་བཞུགས། དེ་ནས་འུ་ཅག་གིས་གྲོས་ཆོད་ཟིག་བརྒྱབ་སོང་ནས་ན། ངོ་མ་བྱས་ན་དགོས་གི་ཟེར་རྒྱུ་དེ། སྤྱིར་ན་ལོ་ཉུང་ཐམས་ཅད་ཀྱི་ངོས་ནས་བཤད་ནས་ནི་ཤ་ཁས་ལེན་ཡེད་རྒྱུ་འདི་བཤད་ག་ཧ་ཅང་གི་སླ་མོ་ཟིག་རེད་ཡོད་གི་དེ། ཤ་ཁས་ལེན་ཡེ་བཞག་དུས་འགའ་རེ་གི་ཁོའི་ལུས་པོ་གི་སྟོབས་ཤུགས་ཉམས་འགྱོ་གི། དེ་མོ་ཟེར་བཤད་མཁན་ཡང་མང་བོ་ཡོད་གི། ད་དག་ཤོབ་རེད། ཤ་ཁས་ལེན་ཡེ་ནི་གིས་ཅི་ཡང་སྟོབས་ཤུགས་མི་ཉམས་གི། སྤྱིར་ན་ང་ཚོ་འཛམ་གླིང་གི་མི་ཡི་རིགས་ལ་ཞིབ་འཇུག་བྱེད་མཁན་ཆེད་མཁས་པ་ཐམས་ཅད་ཀྱི་སྐད་ཆ་བཤད་ནི་ཡིན་ན། མྱི་ཟེར་རྒྱུ་འདི་དང་པོ་གི་འདི་ཤ་ཟན་གི་རིགས་ཟིག་མ་རེད། ལྡུམ་ཟན་ངོ་མ་ཟ་མཁན་གི་རིགས་ཟིག་རེད། རྒྱུ་མཚན་ཆི་རེད་ཟེར་ན། ཤ་ཟན་གི་རིགས་ཡིན་ན་གཅན་གཟན་སྟག་གཟིག་དོམ་དྲེད་འཕ་ར་སྤྱང་ཁུ་ལ་སོགས་ལྟ་བུ་ཟིག་རེད། ཁོ་ཚོ་ལ་ཁ་ནང་ན་མཆེ་བ་ཡོད་གི། ལག་ནང་ན་རལ་མོ་ཡོད་གི། དེ་ཡིན་དུས་ད་ངོ་མ་གསལ་བདག་གི་ལས་ཀ་ཁོ་བཀོད་སྒྲིག་བཞག་གི། ང་ཚོ་འགྲོ་བ་མྱིའི་མཚོན་སོང་ནས་ན། མཆེ་བ་མེད་ནི་སོ་ཟླུམ་པོ་ཡིན་ནི། ལག་པ་ཐམས་ཅད་པོ་ཀུན་ཀྱང་ཉམ་ཆུང་ནི། སྙིང་རྗེ་ནི། ཨ་མ་ལགས་ཀྱིས་ང་ཚོ་ལ་གནང་རྒྱུའི་ལག་པ་འདི། གཞན་གྱི་ཚེ་སྲོག་གཅོད་བྱེད་ཀྱི་ལག་པ་མ་རེད། འོ་ན་ཆི་ཟིག་རེད་ཟེར་ནས་ན། གཞན་སྲུང་སྐྱོབ་དང་བྱམས་བརྩེ་གི་ལག་པ་ཅིག་རེད་འདུག། འོ་དེ་ཡིན་དུས། ད་ང་རང་ཚོའི་ངོས་ཐད་ནས་ངོ་མས་དེའི་བསམ་བློ་དེ་ཆགས་ནས་ཡིན་ན། ད་མྱི་གི་ལུས་ཁམས་ལ་འཕྲོད་བསྟེན་ཡང་ཕུན་སུམ་ཚོགས་པ། དཔེར་ན་ཤ་གཏན་ནས་མི་ཟ་ནས། གླང་ཆེན་དང་དེ་ལས་གཞན་པའི་རིགས་འདི་མོ་ཐམས་ཅད་པོ་ངོ་མས་རང་གི་ལུས་པོ་སྟོབས་ཤུགས་ཆེ་ནི། ཁོས་ཤ་ཟ་གི་ཡོད་མ་རེད་ད། དེ་ནས་ལུས་པོ་ཡོངས་རྫོགས་ད་རང་གི་ལུས་དང་འཚམ་པའི་ཤ་དང་ཚིལ་ལ་སོགས་པས་གང་ཡོད་ནི། ད་དེ་མོ་ཟེར་ཡ། འོ་དེ་འདི་ཤ་ཟ་ནི་གི་སྟོབས་ཀྱིས་ཅི་ཡང་ཕན་འབྲས་ཟིག་མེད་གི། འདི་གི་ཁ་རྩང་དེ་རིང་ལོ་ཉུང་མང་ཆེ་བ་དེ་མཚམས་མཚམས་སུ་གློ་བུར་གི་མགོ་ནང་ཁྲག་རྒྱུག་གི་ཤི་སོང་ཟེར། ཆི་ཟིག་རེད་ཟེར་དུས་ཚོན་པོ་ཟིག་རེད་ཟེར་དུས། ཨོ་ཚོན་པོ་ཟིག་རེད་ཟེར་ཡང་བཤད་གི། ད་ཚོན་པོ་ཟིག་ཡིན་དུས་ཁོ་གནད་འགག་ཁྲག་མི་རྒྱུག་རྒྱུ་གནད་འགག་དེ་དེ་ནས་ཡོང་གི་ཡོད་གི་ད། དེ་ཡིན་དུས་ངེས་པར་དུ་ང་ཚོས་དོན་རླབས་ཆེན་གཟི་བརྗིད་ལྡན་པའི་བྱ་བ་ཟིག་སྒྲུབ་དགོས་ན། བཟའ་བཏུང་ལ་ཚོད་འཛིན་ཡེད། དེ་བས་འགའ་རེས་རྣམ་གསུམ་དག་པའི་ཤ་གནང་ནི་རེད། འགའ་རེས་གནང་ནི་མ་རེད་ཟེར། དུས་ཐོག་གི་དགག་བཞག་ཡེད་རྒྱུ་ཅང་གལ་ཆེ་ནི་མ་རེད། མ་ཁེ་ཕན་དང་མཇུག་འབྲས་ཀྱི་ཐད་ནས་བཤད་དགོས་རེད། མ་གན་དྷི་ལྟ་བུ་ཟིག་མཚོན་སོང་ནས་ན། ཐོག་དང་པོ་ཁོས་ཤ་མི་ཟ་ནི་ཟིག་རེད། ཁོང་གི་མ་ཡུམ་སྨྱུང་གནས་སྲུང་ནི། ཧིན་དུའི་ཆོས་ལུགས་ཀྱི་སྨྱུང་གནས་པ་ཟིག་རེད། ཚེས་བཟང་དུས་བཟང་གི་ཉིན་མོ་ནམ་ཤར་བའི་དུས་སུ་སྨྱུང་གནས་སྲུང་གི་ཡོད་གི། མ་གན་དྷི་ཁོང་ལ་མཚོན་སོང་ནས་ན། ཁོས་ཐོག་དང་པོ། ཨོ། དབྱིན་ཇི་དེ་སྟོབས་ཤུགས་ཆེ་བོ་ཟིག་རེད། རྒྱ་གར་དབང་དུ་བསྒྱུར་བཞག་ཟིག། འདི་ལ་ཤ་ཟོས་གི་བསྡད་དེ་ད་དབྱིན་ཇི་ཆ་སྟོབས་ཤུགས་ཡོད་ནི་རེད། ད་ངི་ཆ་རྒྱ་གར་དུ་ཉམ་ཆུང་ཡིན་ནི་རེད། དེ་མོ་ཟིག་གི་བསྒྱུར་སོང་ཟིག་བསམ་ཟིག་གན་དྷི། དེ་ནས་ཁོས་ལྐོག་ནས་ཤ་སློབ་གྲོགས་ངན་པ་འགའ་རེ་གི་ཁ་བསྒྱུར་གི་ད། ར་ཤ་གི་མགོ་བརྩམས་མེད་ད་ར་མ་གི་ཤ་ཟ་ལོབས་ཡིན་ནི་རེད། དེ་ནས་ཁོའི་ཚོར་སྣང་ལ་ར་ཤ་མ་ར་མྱིད་འཇོག་དུས་ད། ངོ་མས་ཁོའི་ཁོག་ནང་ར་མ་གསོན་གསོན་ཁར་རྒྱུག་གི་ཡོད་ནི་སྣང་བ། ཁོ་དེ་མོ་གི་ཚོར་བ་རྒྱུག་སོང་། ཚོར་བ་ཤར་སོང་། དེའི་རྗེས་ནས་ཁོས། ཨོ། དབྱིན་ཇི་ལ་སློབ་གྲྭ་འགྱོ་དུས་ཡང་ཁོང་གི་མ་ཡུམ་གི་སྐུ་མདུན་ནས་ཤ་མི་ཟ་རྒྱུ་དེ་ཁས་ལེན་ཡེད། ཤ་དང་བུད་མེད་ཆང་ལ་མི་སྤྱོད་རྒྱུ། ད་རང་ཉིད་ལ་བདག་ཏུ་བཟུང་བུད་མེད་ཕྱིར་ཁྱིམ་ཐབ་པ་ཟེར་ནི་ཡོད་རེད། མ་གན་དྷི་གི་ཚངས་པར་སྤྱོད་པའི་བསླབ་བྱ་ཟེར་རྒྱུ་ཞིག་གསུང་གི་ཡོད་རེད། ཚངས་པར་སྤྱོད་པའི་བསླབ་བྱ་ཟེར་རྒྱུ་ནི་རང་གིས་གི་ཅིག་བན་སེར་མོ་རྐྱང་རྐྱང་ནི་མི་ཚངས་སྤྱོད་པ་གཏན་དུ་སྤངས་པ་རེད། དེ་ཟེར་གི་མེད་གི། གན་དྷི་གི་དེ་གཞིར་བཞག་རེད། རབ་ཏུ་བྱུང་བ་ཟེར་གི་མེད་གི། མི་སྐྱ་ཕོ་མོ་ཟིག་མཚོན་ནས་ཡིན་ན་ཡང་རང་རང་སོ་སོ་ལ་འདུག་རོགས་རྐྱང་རེ་ཡོད་རེད། དེ་གི་ཆོག་ཤེས་པར་བྱས་ནས། འདྲ་མི་འདྲ་རྣམ་པ་སྣ་ཚོགས་ལས་ཀ་དེ་ལས་ན་ཁོ་མྱི་ངན་ཟིག་གི་ས་མཚམས་ཐོན་འགྱོ་ག། ཨོ། དེའི་ཕྱིར་ན་འུ་ཚོས་ཉི་མ་དེ་རིང་ནས་བཟུང་སྟེ། སྐྱ་སེར་ཚང་མས་རང་ཉིད་ཀྱི་མགོ་བརྩམས་ཀྱི་ཡོང་ནས། ད་ངོ་མ་མྱི་བཟང་བོ་ཟིག་གི་ཕུགས་རྒྱང་རིང་ས་ཟིག་ལྟ་དགོས་རེད་མ་གཏོགས། རང་ཉི་མ་གཅིག་གཉིས་ཟིག་གི་དོན་དག་མ་རེད། འདི་ལོ་གཅིག་གི་དོན་དག་མ་རེད། ལོ་གཉིས་ཀྱི་དོན་དག་མ་རེད། མྱི་རབས་གཅིག་གི་དོན་དག་མ་རེད། མྱི་རབས་གཉིས་ཀྱི་དོན་དག་མ་རེད། འདི་བོད་གངས་ཅན་ནང་ནས་ས་སྒང་གོ་ལ་ཧྲིལ་བོའི་སྟེང་དུ་ནང་ནས་གི་བར་དུ། ཕ་མ་བཟང་བོའི་བུ་རྒྱུད་ལ་སློབ་གསོ་རྒྱུད་མ་མུ་མཐུད་དུ་སྤེལ་ཁྱེར་འོང་ནས། དེ་ཡི་སྒོ་ནས་བྱ་བ་ཟིག་བསྒྲུབས་ནས་ན་ངོ་མ་ཅིག་འགྲུབ་རྒྱུ་ཡོད་ས་གི་བསམ་རྒྱུ། ང་རང་གི་དེ་མོ་འདྲ་འདྲ་སེམས་ནང་བསམ་འཆར་ཡོད་ནི་རེད། རང་གི་བསམ་ལུགས་དེ་རེད། ད་ཁྱེད་རྣམ་པ་ཐམས་ཅད་ཀྱིས་དེ་ནས་མོས་མཐུན་ཨེ་ཡོད། ཡོད་ན་དེའི་ཕྱོགས་ནས་ཚང་མས་རྒྱབ་སྐྱོར་བྱེད་རྒྱུ། དེ་ནས་གཅིག་གྱུར་གྱི་སང་ཉིན་གྲོས་ཆོད་ཀྱི་སྟེང་ང་ཡང་དེ་ཡོང་རྒྱུ་དེ་ཆེས་གལ་ཆེན་རེད། དེས་ན་དགོན་པ་ཡོངས་རྫོགས་ཀྱི་འགན་འཁུར་བ་རྐྱང་རེ་རྐྱང་རེ་འདི་ན་ཐོན་ཡོང་རེད། ཁོང་རྣམ་པའི་སེམས་ནང་ན་བསམ་འཆར་ཆི་མོ་ཡོད་གི། མི་འགྲིག་རྒྱུ་ཨེ་ཡོད་གི། མི་འགྲིག་རྒྱུ་ཡོད་ན་མི་འགྲིག་རྒྱུའི་ཆ་ནས་གསུངས། འགྲིག་ན་འགྲིག་རྒྱུའི་ཐད་ནས་དེ་དེ་བཞིན་དགོས་གི་ཟེར་རྒྱུ་ཅན་པོ། དེ་ཡང་རང་ཁ་གི་ཡག་པ་ཡག་པ་ཟིག་བཤད་ཅིག་གི་གོ་གི་གི་བ་ཟེར་ཁ་ཡི་ཧ་ར་སོང་ཅིག་ཅིག་མི་གོ་ཁ་ཡི་སྐྱུར་མ་འཇོག། ཧ་ར་སོང་རང་གི་མང་ཚོགས་ཀྱི་ཁྲོད་ད་ངི་ཆ་གི་དེ་མོ་འཚོགས་ནི་རེད། ད་ངོ་མ་ཨེ་ཐུབ་གི་མི་ཐུབ་གི། འུ་ཆ་གི་དེ་མིན་ན་ལོ་གཅིག་གཉིས་རེ་ཚོད་ལྟ་རེ་ཡེད་ད། དེ་འདྲ་བྱེད་ད་ཟེར་ནི་ཡིན་ན། ངེས་པར་དུ་མྱི་ཟིག་ཡིན་ཚར་ནས་བཟུང་སྟེ་ཁ་རྩང་དེ་རིང་འདི་མོ་ཐབས་སྡུག་ནི་མ་རེད་ཅིག་བ་རྒྱུ་རེད། རང་ག་ལྟ་བ་དེ་མོ་ཟིག་ཡོད་གི། ཚོར་བ་དེ་མོ་ཟིག་ཡོད་གི། དེ་ནས་ང་ཚོའི་མང་ཚོགས་ཀྱི་ཁྲོད་ད་ཆོས་ལུགས་ཀྱི་ཤེས་བྱ་ཁྱབ་སྤེལ་གཏོང་ཚུལ། ངས་འདི་ཟུར་གི་བཤད་དགོས་པའི་སྐད་ཆ་ཟིག་ངི་ལྷག་མ་དམིགས་བསལ་འབྲེལ་འཇོག་རྒྱུ་ཅང་མེད་གི། ད་འདི་ངས་ཆེས་གལ་ཆེན་རེད། ཁོང་རྣམ་པ་ད་རེས་ཡང་རྣམ་པས་གསུངས་ཐལ། དེ་རེད་ད། འོ་དེ་ནང་བཞིན་དུ་ད་ཁྱབ་སྤེལ་གཏོང་དགོས་ན་ངས་བགྲོ་གླེང་གི་ལམ་ནས་ཁྱབ་སྤེལ་གཏོང་དགོས་གི་བསམ་རྒྱུ་འདི་ངའི་ལྟ་ཚུལ་དེ་ཡིན། ངས་ད་སྔོན་ཡང་དགེ་བའི་བཤེས་གཉེན་མང་བོ་མང་བོ་ཡ་དེའི་སྐད་ཆ་དེ་བཤད་ཚར་སོང་། དཔེར་ན་བདག་ལྟ་བུ་ཟིག་མཚོན་སོང་ནི་ཡིན་ན་ཡང་ཉི་མ་ད་སྔ་ཡན་ཆོད་ལ་སྐད་ཆ་བཤད་ས་མདོ་དབུས་ཁམས་གསུམ་རང་གི་ཚོད་ཀྱིས་ཅང་མ་སོང་ས་མེད་ཟེར་ན་ཆོག་རྒྱུ་འདྲ་འདྲ། ས་སྟོད་སྨད་བར་གསུམ་མང་ཚོགས་བཞེངས་སྒྲུབ་སློབ་གསོ་མ་ཎི་ཆོས་ཚོགས་དེ་མོ་བྱ་ཀ་ཆོས་ཁྲིད་བཤད་ས་སོང་ནི་རེད། སློབ་གསོ་གཏོང་ས་སོང་ནི་རེད། སོང་ནི་ཡིན་ན་སྔ་དྲོའི་དུས་ཚོད་ཐམས་ཅད་པོ་ངར་གི་བདག་གིར་བཟུང་བས་ད། དེ་ནས་ཀྱང་ཁྲི་རྒྱལ་པོ་ནི་ཁྲི་ཐོག་གི་མ་རུ་བསྡད་དེ་ད་ཉི་མ་གཅིག་ངར་གི་བཤད་དེ། མདོར་ན་སྐད་འགག་འགྱོ་རག་གི་བར་དུ་བཤད། ཕྱི་དྲོའི་ལས་རིམ་གི་ནང་ཡང་ངར་གི་སྐད་འགག་འགྱོ་རག་གི་བར་དུ་བཤད་དེ། དེ་ནས་བསླབ་པ་གསུམ་ལྡན་ཟེར་ཚང་མ་ཧ་ར་གྱིས་བུད་གྱོན་ཁྲི་ད། ངས་ད་དེ་ཙམ་ཟིག་གི་མི་ཆོག་གི་བསམ་གི། ང་ཚོའི་མང་ཚོགས་ཀྱི་ཁྲོད་ད། དང་པོ་ངི་ཆ་གི་དཔེར་ན་བླ་མ་ཟིག་གི་དང་པོ་སྐྱབས་འགྲོ་འདྲ་ཟིག་གི་སྟེང་གི་སློབ་ཁྲིད་ཡག་ག་ཟིག་ཡེད་ཁ་ཡིན་ན། ཕྱི་དྲོའི་ལས་རིམ་གི་ནང་དེ་མང་ཚོགས་དང་བླ་མ་གཉིས་ཀ་མཉམ་འབྲེལ་ཡིན་ན་འདྲ། ད་མཉམ་འབྲེལ་རེད། གང་ལྟར་མང་ཚོགས་སྡེ་ཁག་གཉིས་སུ་བགོས་ཀྱི་ཡོང་ནས་བགྲོ་གླེང་ཡེད། ཡ། ད་ནངས་བླ་མས་འདི་མོ་ཟིག་སྐྱབས་འགྲོ་གསུངས་ཐལ། ད་དེའི་སྐྱབས་འགྲོ་དེ་མེད་སོང་ན་གནོད་པ་ཆི་ཟིག་ཡོང་ནི་རེད། འདི་ཡོད་སོང་ན་དགེ་མཚན་ཆི་ཟིག་ཡོང་ནི་རེད། སྐྱབས་འགྲོ་གི་ཕན་ཡོན་ཆི་མོ་རེད། ད་ངས་རི་དེ་མཚོན་ནས་བཤད་ནས། སྐྱབས་འགྲོ་གི་མཚོན་ཚར་ནས་བཟུང་སྟེ་ད་མང་བོ་མང་བོ་ཡག་ག་བགྲོ་གླེང་ཡེད་རྒྱུ་ཡོད་འདི། དེའི་ཕན་ཆོད་དེ་ནས་འུ་ཆ་གི་ངོ་མའི་མི་རིགས་འདི་མདུན་སྐྱོད་དེ། འུ་ཆ་གི་བོད་ཁ་བ་ཅན་དེ་མོ་ཟིག་རྫོགས་ལྷག་གི་བསྡད་འདུག་གི། ཨོ། འགའ་རེ་གི་རྫོགས་ལྷག་གོ་ནི་མ་རེད། སྔོན་ཐོན་ཀྱག་ཀྱི་ཟིག་སོན་ཡོད་ནི་རེད། བསམ་བློ་སྔོན་ཐོན་ཡིན་ནི་རེད་གོ་ཟེར་དེ་མོ་བཤད་བསྡད་ཡོད་རྒྱུ་རེད། ཨོ། འགའ་རེ་གི་ཅིག་མ་རེད་ཟེར་བཤད་བསྡད་ཡོད་རྒྱུ་རེད། ཁོང་ཚོ་བགྲོ་གླེང་གི་ལམ་ལུགས་འདྲ་རུ་དེ་ཁྱབ་སྤེལ་ཟིག་བཏང་ནས་ཡིན་ན། ངས་མང་ཚོགས་གཉིད་ལས་སད་དེ་ད་བར་ལམ་བན་སེར་མོ་བ་ཐམས་ཅད་པོ་མང་ཚོགས་གི་དྲི་བ་རེ་བཀོད་ཅིག་དེ། སྐྱབས་འགྲོ་དགག་པའི་བསླབ་བྱ་གསུམ་གང་རེད། སྒྲུབ་པའི་བསླབ་བྱ་གསུམ་གང་རེད་ཟེར་དུས། བན་དེ་འགའ་རེ་གིས་ཟེར་མ་ཤེས་དུས་ངོ་ཚ་སྐོར་འཇོག་ག། དེ་སྐོར་བཞག་དུས་ད་བན་དེ་ཆ་གི་ཡང་། ཨོ། ད་རིག་གནས་ཟིག་མ་སྦྱངས། ནང་ཆོས་ཀྱི་གོ་རྟོགས་ཟིག་མ་སད་དུས། ངོ་མ་ང་ཚོ་ཚར་སོང་ཟིག་བསམ་གྱི་འདུ་ཤེས་དེ་ཡང་དབང་མེད་དུ་སྐྱེ་ཡོང་ཐུབ་གི། དེས་ན། ཨོ། དེ་མོ་གི་བྱ་འགུལ་ཟིག་སྤེལ་རྒྱུ་དེ་ཡང་འུ་ཆ་གི་ད་ལྷག་པར་དུ་མང་ཚོགས་ ཁྲོད་དུ་སོང་ཀྱང་ནས་ཆོས་ལུགས་ཀྱི་སློབ་གསོ་གཏོང་མཁན་ཐམས་ཅད་ཀྱི་གལ་ཆེ་བའི་དོན་ཆེན་ཟིག་བཟུང་བས། ད་ཕན་ཆད་ནས་བཟུང་སྟེ་གི་བྱ་འགུལ་སྤེལ་སྟངས་གི་རིམ་པ་དེ་མོ་ཡིན་ན་ཨེ་ཡག་གི་བསམ་རྒྱུ་རང་གི་བསམ་འཆར་ཡིན། མི་འཐད་པ་དང་མི་རིགས་པ་གང་དང་གང་ཡོད་ན་རྣམ་པ་ཐམས་ཅད་ཀྱིས་ཡར་གསུང་ཆོག། ཚང་མས་དྲི་བ་འགོད་རྒྱུ་རང་གི་དགའ་བསུ་ཞུ་གི་ཡོད། གི་ཟེར་ན་དུག་གི་དེ་འབྲོག་པ་རྣལ་མ་གི་དུག་གི་འཚོ་བ་སྐྱོང་སྟངས་ཟིག་དུག་གི་གནའ་ནས་ད་བར་དུ་ཡིན་ནི་རེད། དུག་འདི་ད་དངོས་སུ་གི་དེ་རིང་ཁྱེད་འདི་ཉི་མ་དཀར་ཟིག་སྐོར་ནས་དུག་གི་བཀའ་སློབ་གནང་རོགས་ཞེས་དུག་གི་དེ་ངི་ཆི་དུག་གི་རེ་སྐུལ་དུ་མི་ཐོན་དུག་གི་ཁྱེད་ཀྱི་ལྕགས་ལམ་དཔེ་ཡག་པོ་དུག་གི་གནང་གི། དེ་ཡིན་གྱི་ན་ད་ངོ་མ་ངོ་མ་དུག་གི་འདི་ད་འབྲོག་པ་ལ་མཚོན་ན། སྔོ་ཚལ་འདེབས་འཛུགས་གི་དུག་གི་ལག་རྩལ་དང་། སྔོ་ཚལ་ཉོ་སྐོར་གི་དུག་གི་ལག་རྩལ། འདི་ཕྱིར་ལག་རྩལ་བྱ་བ་ཡིན་ཟེར་ན། ད་འབྲོག་པ་ལ་ཁ་ཚ་དགོས་གཏུགས་གི་དུག་གི་ཧ་ཚོགས་སྐྱིད་གི་དུག་གི་བཀའ་སློབ་གནང་མྱོང་ཟེར་ན་འདྲ་མོ། ང་འོ་བཀའ་ལན་ནང་ལྕགས་ལམ་དུག་གི་མྱོང་ཟེར་ན་མྱོང་ཟེར་ནས་སྙིང་ཐག་པ་ནས་ཡིན། ཆི་ཟེར་བ་ལ། ད་འབྲོག་པ་ཡོད་པ་ལ། དེ་འདི་ད་ཤ་ཟ་རྒྱུ་དུག་གི་སྤང་དགོས་ཀྱི་ན་དུག་ཁྱེད་ཀྱི་ཕྱི་ཐོག་དུག་གི་འཚོ་བའི་ཁྲོད་ན་དུག་གི་དཀའ་ལས་མེད་གི། དེ་ནི་དེང་སང་དུག་གི་ད་དུས་ཚོད་ཀྱི་དུག་གི་འདི་ནི་དགོངས་དོན་ན་དུག་གི་རང་ཤི་ཇེ་ཚ་སོང་གི་འདུག། ས་གོ་ལ་ཧྲིལ་བོ་འདིའི་སྟེང་ན་དུག་གི་འདི་དྲོད་ཚད་ཇེ་དྲོ་རེད་ཟེར་བཤད་གོ་ནི། ད་ལྟ་ང་རང་དུག་གི་འགྱུར་བ་ཧ་ཅང་དུག་གི་བྱུང་སོང་ནི། འུ་ཅག་དུག་གི་གངས་རི་བ་ལ་མར་ཤི་ཚད་དུག་གི་ཇེ་དམའ་དུག་གི་མི་སོང་ནི། རྒྱ་མཚོ་ན་དུག་གི་ཇེ་ཡངས་སུ་སོང་ནི། དུག་གི་དེ་གི་དུག་གི་སྐད་ཆ་འདྲ་མོ་ལ་གཏམ་བཤད་གོ་ར་ལ། དེ་རེད་ལགས། དེ་འདྲ་བཤད་ན་འཛམ་གླིང་འདིའི་སྟེང་ན་དུག་གི་ཡོད་པའི་འབྲོག་པ་དུག་གི་ས་ཞིང་འདི་ལ་དེང་སང་དུག་གི་ད་སྔོ་ཚལ་ད་ཞིང་འདེབས་ཀྱི་དུག་གི་ལག་རྩལ། ཨོ་རེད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 ། ཤེས་བྱ་དང་། ལགས་སོ་ལགས་སོ་ལགས་སོ། ཐུགས་རྗེ་ཆེ། ལགས་སོ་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 ལགས་སོ། བཀའ་དྲིན་ཆེ། ངོ་མ་རེད། དེ་ཁོང་གི་དྲི་བ་དེ་གོ་དགོས་རྒྱུ་ཟེར། ང་ཚོ་ཚང་མས་ད་དཔེར་ན་ད་ལོ་ནས་བཟུང་སྟེ་ང་ཚོས་ད་དམར་ཟས་ཐམས་ཅད་པོ་སྤངས། དཀར་ཟས་ཀྱི་ལམ་མ་བསྒྱུར་དགོས་ནི་ཡིན་ན། ད་སྔོ་ཚལ་འདེབས་འཛུགས། སྔོ་ཚལ་བཟོ་སྐྲུན་ཆི་མོ་བྱེད་དགོས་གི། འདིའི་ཐད་ནས་ལག་རྩལ་གི་ཐད་དུ་ནས་ད་དེ་ཟེར་གི་ཡོད་གི། ད་དེའི་ཐད་ནས་ང་ལ་ཅང་ངོ་མའི་རང་ཉིད་ཀྱི་ཉམས་མྱོང་གི་ཁྲོད་ནས་སྐད་ཆ་ཅང་ཡོད་ནི་མ་རེད། ད་འོན་ཀྱང་སྤྱིར་ན་དགེ་རྒན་རྣམ་པ། སློབ་གསོ་བ་ཚང་མས་གསུངས་པ་ནང་བཞིན་དུ་ང་ཚོས་ཁ་བཤད་ཙམ་ཟིག་གིས་མི་ཚད་པར་ལག་ལེན་གྱི་སྟེང་ཡོང་དགོས་གི་ཟེར་གི་ཡོད་རེད། ལག་ལེན་གྱི་སྟེང་ཡོང་དགོས་ནི་ཡིན་ན། དཔེར་ན་ཆེ་བཞེངས་ཀྱི་སྒོ་ནས་ང་ཚོས་དཔེར་ན་སྔོ་ཚལ་གྱི་ལག་རྩལ་དེ་མོ་ད་བཞེངས་ས་དཔེ་ཟིག་བཞག་ན་ཉི་མ་ཆ་རེ་གཏོང་རྒྱུ། རང་གི་ཕ་ཡུལ་གྱི་དཔེ་ཟིག་བཞག་ན་སློབ་གྲྭ་གི་ནང་སོང་ཡོད་ནི་སློབ་ཕྲུག་ཡིན་ན་འདྲ་གི། སློབ་ཕྲུག་ཕོ་མོ་སུ་ཡིན་ན་ཆོག་གི། དེ་མ་ཡིན་ནི་འབྲོག་དམངས་དཀྱུས་མ་ཟིག་གི་ཁྲོད་ན་ཡོད་ནི་སློབ་ཕྲུག་ཕོ་མོ་སུ་དང་གང་ཡིན་ནི་ཡིན་ན། དེ་ཐམས་ཅད་པོ་ཀུན་ཀྱང་ཕྱོགས་ཕྱོགས་མངགས་ཡི་དེ་མོ་ལག་རྩལ་ཡག་ག་སློབ་རྒྱུ་ཡོད་ས་ཟེར་དགོས་ག། ད་ཟ་མའི་ལག་རྩལ། འོ་དེ་མངགས་རྒྱུ་དེ་ཆེས་གལ་ཆེན་པོ་ཟིག་རེད་བསམ། ད་བདག་ཉིད་ཆེན་པོ་མ་གན་དྷི་ཇི་ལྟ་བུ་ཟིག་མཚོན་སོང་ནི་ཡིན་ན། ཁོང་གི་ད་མཚོ་ཁུག་རང་སྐྱོང་གི་བསླབ་བྱ་ཟེར་རྒྱུ་ཟིག་དང་ལག་བཟོ་རས་གོས་ཀྱི་བསླབ་བྱ་ཟེར་རྒྱུ་ཟིག། བསླབ་བྱ་དེ་མོ་ཡིས་ད་གནང་ཡོད་གི། འདི་འདྲ་ཟིག་མཚོན་སོང་ནི་ཡིན་ན། རྒྱ་གར་མི་རིགས་རང་ཉིད་ཀྱི་ངོས་ཐད་ནས་ལག་རྩལ་ཐམས་ཅད་པོ་བསླབ། དེ་ནས་དེ་གི་རྒྱ་གར་མི་རིགས་ལ་ཞབས་འདེགས་སྒྲུབ། མི་རིགས་གཞན་པ་གི་ལག་ནས་ཉོ་ཚོང་མ་བྱས། རང་མི་རིགས་ཀྱི་ལག་ནས་ཚུར་ཉོས་ནི་ཡིན་ན། རང་མི་རིགས་དེ་ངེས་པར་དུ་ཡར་རྒྱས་རང་ཤུགས་ཀྱིས་བུད་འགྱོ་གི། རང་མི་རིགས་ཀྱི་དཔལ་འབྱོར་འཚོ་བ་ཡར་རྒྱས་གོང་འཕེལ་བུད་འགྱོ་གི། ད་དེ་ནས་གནད་འགག་མང་བོ་ཡོད་གི། ཡ་ད་དེ་ཞིག་རེད། དེ་མོ་བཤད་ན་ཆོག་གི། ཡ་དཔེ་དེ་ནང་བཞིན་དུ་འུ་ཅག་ག་ཚང་མས་ཡང་ན་ད་བཟོ་རིག་ལག་རྩལ་ཡང་ན་ང་རང་ཚོ་གང་ལ་གང་འཚམ་རེ་སྦྱངས་ནི་ཡིན་ན། དྲང་མོ་བཤད་ནི་ཡིན་ན་ང་རང་གི་ནམ་རྒྱུན་འདི་མོ་ཟིག་བསམ་གི། དེ་ཁྱེད་ཀྱི་དྲི་བ་ཡ་ཐད་ཀར་འབྲེལ་འཇོག་རྒྱུ་ཅང་མེད་གི། ད་འདི་རིག་གནས་ཀྱི་ཐད་ནས་ངས་བོད་མི་རིགས་སྦྱང་བྱ་རིག་གནས་ཀྱི་ངོས་ཐད་ནས། སྲོལ་རྒྱུན་གྱི་དབང་དུ་བྱས་ན་ལྷག་པར་དུ་ཡང་ནི་ཅིག་རྗེས་ལུས་ཟིག་ཐེབས་ཡོད་གི། ཅིག་མི་བསམ་གི། དྲང་མོ་བཤད་ན་རེད། ཧར་ཚུར་འཛམ་གླིང་གི་སྐབས་དེ་དུས་ཀྱི་རྒྱལ་ཁབ་ཚོ་ཧབ་བསྡུར་སུབ་བསྡུར་ཟེར་ནི་ཡིན་ན། རེད། ད་སྲོལ་རྒྱུན་གྱི་དུས་སྐབས་ན་ལག་རྩལ་ཡང་ཅིག་ཐབས་སྡུག་ཟིག་མ་རེད། ཁ་རྩང་དེ་རིང་འདྲ་ཟིག་མཚོན་ན་སྲོལ་རྒྱུན་གྱི་རིག་གནས་ཐམས་ཅད་པོ་ང་ཆོ་གིས་ཁ་བཤད་རྐྱང་བ་ཙམ་ཟིག་གི་སོང་བ་མ་གཏོགས། ལག་ལེན་གྱི་སྟེང་བེད་སྤྱོད་གཏོང་ཐུབ་གོ་ནི་མ་རེད། ལག་ལེན་གྱི་སྟེང་ད་བེད་སྤྱོད་གཏོང་དགོས་ནི་ཡིན་ན། དཔེར་ན་འུ་ཅག་གིས་ད་འདི་མོ་ཟིག་ལས་དགོས་ནི་ཡིན་ན་ཡང་ཅིག་ཤེས་མི་ཤེས། ངོ་མ་བཤད་ན་འདིའི་ཕྱི་ཕྱོགས་ཟིག་ལས་འདིའི་ནང་ཆི་ཟིག་བླུགས། ཁ་ལེབ་ཏུ་དགའ་གི། དེ་ཁིར་ག་མི་རིགས་གཅིག་གི་རྫས་ཆི་ཟིག་དགོས་ན་དེ་ཟིག་སྟབས་བདེ་དེར་མོ་ད། དཔེ་དེ་བཞིན་དུ་ང་ཚོ་གླང་དམར་སྐོམ་ཚུལ་ལྟ་བུ་ཟིག་མཚོན་ཁ་ཡིན་ན་དེ་དང་འདྲ་འདྲ་རེད། ཤེས་ཀྱི་ཡོད་མ་རེད། བོད་པ་གི་གླང་དམར་སྐོམ་ཚུལ་ལས་ཐོག་ན་བོད་ཡིག་དང་བཅས་པ་བརྒྱབ་པའི་ལས་ཡོང་ནི་དེ་མོ་ལྡོག་ཆ་ཡོད་གོ་ནི་མ་རེད། འདི་རང་བོད་གི་དཔེ་ལེན་མི་ཡིན་ནི་རེད་མ་གཏོགས། མི་རིགས་གཞན་ཟིག་གི་ལས་ས་བོ་སོང་བལྟས་ཡི་ད། དཔེར་ན་སློབ་ཕྲུག་ཆ་ཚིག་ངོས་གི་ད་ཆི་མོ་ལས་ཀ་ཡོད་གི། གླང་དམར་དེ་ཆི་མོ་ལས་ཀ་གི། དེ་ནས་བོད་རང་གི་ས་ཁུལ་ག་གེ་མོ་ཞིག་ནས་དེ་མོ་གི་གླང་དམར་སྐོམ་ཚུལ་ལས་ས་གི་ས་གནས་ཟིག་བཙུགས། དེའི་ཐད་དུ་ནི་ཡར་བུད་ནི་ཚང་མ་བོ་དེ་ཡང་ནི་ངོ་མས་ཅིག་རང་གི་དཔལ་འབྱོར་གི་ཁེ་ཕན་རྐྱང་རྐྱང་མ་དམིགས་ཡི་ད། མ་འོངས་ཡོད་བོད་མི་རིགས་གི་ཁེ་ཕན་ན་དམིགས་ཀྱི་ཡོང་ནི་དེ་བཙོ་རྒྱུ་ཉོ་རྒྱུ་བཙོང་རྒྱུ། འོ་ཡ། ཉོ་རྒྱུ། དེ་མོ་ཟིག་བྱས་ནས་ནི་དེ་ངེས་པར་དུ་ཕན་ཐོགས་ཟིག་ཡོད་གི། གླང་དམར་གི་མཚོན་ནས་ད་ཟེར་དགོ་ག། ད་དེ་རིགས་དེ་མཚུངས་གི་མང་བོ་མང་བོ་ཟིག་ཡོད་འདྲ། ལག་རྩལ་ཁུ་ཆུ་ནང་འདྲེན། ཅུང་ཙམ་ཅུང་ཙམ་ཡར་ནང་འདྲེན་བྱས་ནས་ན་ངས་རང་ཤུགས་ཀྱིས་འུ་ཚོ་ཡར་རྒྱས་ཟིག་འགྱོ་ཐུབ་རྒྱུ་རེད་གོ་བསམ་རྒྱུ་རང་ག་ལྟ་བ་དེ་མོ་ཟིག་ཡོད་ལ། དེ་ནས་དེ་སྙན་གསུམ་འབུལ་དགོས་པ་དང་། དེ་ནས་དེ་ཅིག་འདི་མོ་གང་དེ་མེད་ནི་དེ་མོ་ཟིག་ཡིན་ད་ནི། ད་གང་ལྟར་འདི་ནས་དེ་ད་ཐེངས་གི་ཚོགས་འདུ་འདིའི་སྟེང་གི་སྐད་ཆ་ཉུང་ངུ་ཟིག་བཤད་དགོས་གི་ཟེར་འདུག། ཁྱེད་རང་རྣམ་པ་ཐམས་ཅད་ཀྱིས་དེའི་དུས་ཚོད་དེ་བཀོད་སྒྲིག་ཡོད་ན། གང་ལྟར་ད་རང་ཉིད་ལ་དབང་ནོ་གི་དུས་ཚོད་དེ་རང་གིས་དམ་འཛིན་ནས་འདུག། ཁྱེད་རང་ད་འདིའི་གླེང་སྟེགས་འདིའི་སྟེང་གི་དེ་གི་སྐད་ཆ་ཟིག་འཆད་རྒྱུ་ཡིན་ན། ཐོག་མར་ད་འདིར་བཞུགས་ཀྱི་དེ་གི་ཚོགས་འདུ་ལྷན་རྒྱས་ལ་བཀྲ་ཤིས་བདེ་ལེགས་ཞུ་བ་ཡིན། དེ་ཡིན་ན་ད་ངས་ཅིག་སྐད་ཆ་བཤད་རྒྱུ་གི་ཚུགས་ཀ་འགྲོ་གང་ཟིག་གི་སྟེང་གི་གླེང་དགོས་ནི་རེད་ཟེར་དུ་ཡིན་ན། ཅིག་ཆོས་དད་མང་ཚོགས་ཀྱི་ཁྱིམ་ཚང་སློབ་གསོའི་སྐོར་གླེང་བ་ཟེར་གྱི་ད་སྐད་ཆའི་སྒྲོམ་གཞི་འགྲོ་ཚུགས་པ་དེ་མོ་ཟིག་འཇོག་རྒྱུ་དེ་ཡིན། དེ་ཡིན་ན་དེ་གི་ད་འུ་ཆོ་གི་དགོན་སྡེ་གི་སློབ་གསོ་ཟེར་དགོས་ན་ད་འདི་མོ་མང་བ་དེ་གི་ད་ཐེངས་གི་ཚོགས་འདུ་གི་དམིགས་ཡུལ་འདྲ་ཟེར་ན་ཅིག་ཤེས་རིག་ཡར་སྐུལ་གི་ནང་གི་དགོན་སྡེ་གི་ཤེས་རིག་ཡར་སྐུལ་ཅན་པོ་གླེང་རྒྱུ་འདི་གཙོ་བོ་གཞིར་བཞག་གི་སྟེང་གི་གླེང་ཁོ་ནི་རེད། དེ་རེད། དེ་ཡིན་ན་དེ་གི་ངས་དེ་རིང་གི་སྐད་ཆ་གི་མྱིང་ང་འདི་མོ་ཟིག་བཏགས་དགོས་རྒྱུ་གི་རྒྱུ་མཚན་ཆི་ཟིག་ཡིན་ཟེར་ཡོང་ན། ད་འུ་ཆོ་གི་སྤྱིར་བཏང་གི་འཛམ་གླིང་གི་ད་སློབ་གྲྭ་མདོར་ན་དེ་གི་གང་སོ་གང་དང་གང་ལྟ་བུ་ཟིག་ཡིན་རྒྱུ་ཟིག་ཡིན་ན་ཡང་། ཆེས་ཐོག་མའི་སློབ་གསོ་ཟེར་དགོས་ན་ཆོག་གི། ཆེས་ཐོག་མའི་སློབ་གྲྭ་ད་འདི་མོ་དེ་དེ་གི་ཅིག་ངོས་འཛིན་སྟངས་མི་འདྲ་བ་མང་ཡོད་རྒྱུ་རེད། ད་ནི་ད་མང་ཆེ་བ་ཟིག་དེང་སང་གི་མཁས་དབང་མང་བ་ཟིག་གིས་ཆི་གསུང་གོ་གི་ཟེར་ཡོང་ན། མྱི་ཟིག་ཡིན་རྒྱུ་ཟིག་ཁ་ཆེ་ད་ནི་མྱི་རང་ཉིད་ཀྱི་ད་མི་ཚེ་འདིའི་སྟེང་གི་ཆེས་ཐོག་མའི་སློབ་གསོ་བ་རང་ཉིད་ཀྱི་ཕ་མ་དང་། ཆེས་ཐོག་མའི་སློབ་གྲྭ་དེ་རང་གི་ཁྱིམ་ཚང་དང་། ད་ཆེས་ཐོག་མའི་སློབ་གྲོགས་དེ་ད་རང་གི་དེ་གི་མིང་སྲིང་རྣམ་པ་ད་འདི་ཡིན་རྒྱུ་རེད་ཟེར་གི་ཁྱོད་འདི་མོ་གི་ལངས་ཕྱོགས་དེ་གི་ཡོད་རྒྱུ་རེད། དེ་ཡིན་ན་ད་དེ་རིང་ངས་བཤད་འདོད་རྒྱུ་གི་སྐད་ཆ་གང་ཡིན་ཟེར་ཡོང་ན། འདིའི་དེ་གི་ཆོས་དད་མང་ཚོགས་ཀྱི་ཁྱིམ་ཚང་གི་སློབ་གསོ་འདི་གླེང་དུས་དེ་ད་སྣ་ཁ་ཟིག་བཞི་འདྲ་ཟིག་སྟེང་གི་གླེང་གི་ཡོད། གཅིག་ཡིན་ན་ཐོག་མར་དེའི་ནང་གི་ད་དང་པོ་མང་བ་འདྲ་ཟེར་ན་དེ་གི་ཁྱིམ་ཚང་གི་སློབ་གསོ་གི་སྐོར་འདི་གླེང་རྒྱུ་དེ་ཡིན། དེ་ཡིན་ན་འུ་ཆོ་གི་དེ་གི་ད་དགོན་པ་གི་སློབ་གསོ་ཟེར་ནའང་ཆོག་གི། སྤྱི་ཚོགས་གི་སློབ་གསོ་ཟེར་ནའང་ཆོག་གི། སློབ་གྲྭ་གི་སློབ་གསོ་ཟེར་ནའང་ཆོག་གི། གང་ལྟར། འོ་ད་སློབ་གསོ་ཕུན་སུམ་ཚོགས་པ་ཟིག་ཡོང་དགོས་ན་མཐར་གཏུགས་ན་ཆི་ཟིག་རེད་ཟེར་ན་རང་གི་ཁྱིམ་ཚང་ལ་རག་ལས་ཡོད་ནི་ཟིག་རེད་ཟེར་རྒྱུ་དེ་ཡིན། ཡིན་ན་འུ་ཆོ་གི་དགོན་སྡེ་གི་སློབ་གསོ་ལ་བསམ་བློ་གཏང་རྒྱུ་ཟིག་ཡིན་ན་ཡང་། ད་འདས་པའི་ལོ་རྒྱུས་ལ་བསམ་བློ་གཏང་རྒྱུ་ཟིག་ཡིན་ན་ཡང་། དགོན་སྡེ་གི་ཅིག་ད་ཁོར་ཡུག་ན་ཡོད་ནོ་གི་དེ་གི་གྲྭ་བ་དང་ནི་དེ་གི་ད་འདི་ཚོ་ཡིན་རྒྱུ་ཟིག་ཁ་ཅིག་ད་ནི་དེ་གི་ཅིག་དགོན་སྡེ་གི་དེ་གི་ད་སློབ་ཁྲིད་འདི་འདི་མོ་འདི་དགུན་གནང་གི་སྐབས་སུ་ཚུར་ར་ཡེ་ཡོང་རྒྱུ་ཟིག་ཡིན་ནའང་། ཅིག་ཕ་མ་ཚོ་འདྲ་ཟིག་ཡིན་ནའང་དེ་གི་དེ་ཅིག་སློབ་ཁྲིད་ཆི་ཟེར་གོ་ནོ་གི་དེ་གི་བཀོད་སྒྲིག་ད་ནི་དེ་ནས་ཅིག་སློབ་སྦྱོང་དེ་གི་བཀོད་སྒྲིག་འདྲ་དེ་མོ་རྩ་བ་ཉིད་ནས་དེ་གི་མེད་རྒྱུ་ད་ནི། སྤྱིར་བཏང་གི་གྲྭ་བ་ཟིག་བྱེད་རྒྱུ་གི་དམིགས་ཡུལ་དེ་ཡང་མཐར་གཏུགས་ཡོང་ན་མང་ཆེ་བ་ཟིག་གི་ཆི་ཟིག་རེད་ཟེར་ཡོང་ན། དགོན་སྡེ་གི་ཅིག་ཚོགས་གྲལ་ཟིག་བསྡད་བཏང་ན་ཅིག་དེ་གི་ད་ཡོང་སྒོ་ཅུང་ཙམ་ཅུང་ཙམ་དེ་གི་རྙེད་དོང་ནི་ལྟ་བུ། འདི་མོ་གི་དམིགས་ཡུལ་རྒྱུ་མཚན་དང་ནི། གཞན་ཡང་དེ་གི་དེ་དགོན་སྡེ་གི་ད་གྲྭ་ར་ཞུགས་མ་ཐུབ་ནོ་གི་ངར་ཅིག་གི་གྲོང་གསར་ཟེར་ནའང་ཆོག་གི། དེ་གི་འོ་འདི་མོ་གི་མང་ཆེ་བ་ཟིག་དེ་ཡང་ད་ཅིག་ཡི་གེ་ཟིག་བརྩམས་འདུག་ཁྱེར་རུང་། དེ་ནས་དེ་གི་ད་ཅིག་བན་དེ་ཟིག་ཡིས་ཁྱེར་རུང་ཡི་དེ་གི་ཧ་ར་ཅིག་དེ་གི་དགོན་པ་གྲྭ་ཚང་འདི་མོ་ཟིག་བཞག་རྒྱུ་དེ་མི་ཡེ་ཁྱེར་རུང་། ཅིག་ཧ་ར་དེ་གི་ད་ཅིག་སྒོར་མོ་འདྲ་འདི་མོ་འདི་དེ་འབོ་མི་ར་བ་འདྲ་འདི་མོ་དེ་བཙལ་ཐུབ་ཡི་ཁྱེར་རུང་། འདི་མོ་དེ་ཕྱོགས་ཨ་མྱི་ཚེ་ཟ་ཁ་འཇོག་འཇོག་རྒྱུ་དེ་ད་འདི་ཅིག་དམིགས་ཡུལ་འདི་མོ་འདྲ་འདྲ་ཕ་མ་གི་སློབ་གསོ་རྒྱག་སྟངས་གི་ཡིན་ན་ཡང་། ད་གང་ལྟར་ཀྱང་བན་དེ་ཟིག་ཡིས་བཏང་འདུག་དེ་ནི་ད་སེར་ཚུགས་གོ་བཟུང་འདུག་དེ་ཉན་ནི་རེད། ད་དེ་ནས་གཞན་དེ་གི་ཅིག་དེ་གི་ད་ལམ་བསླབ་པ་གསུམ་ཉམས་ལེན་དང་ནི་ལུང་སྡེ་སྣོད་གསུམ་འཆད་ཉན་ལ་སོགས་པའི་དེ་གི་འདི་མོ་གི་བྱ་བཞག་གང་དེ་གི་སྒྲུབ་མ་བཏང་རྒྱུ་ཟིག་ཡིན་ན་ཡང་། སློབ་སྦྱོང་མ་ཡེད་རྒྱུ་ཟིག་ཡིན་ནའང་ད་སེར་ཚུགས་ཟིག་བཟུང་། ད་གང་ལྟར་ཆི་ཟིག་རེད་ཟེར་ན་དེ་གི་དེ་སེར་བོ་དེ་གོན་འདུག་དུས་དེ་ནི་ད་བན་དེ་ཟིག་གི་ཅིག་དོན་པོ་ཡོང་ནི་རེད་ཅན་པོ་གི་སྐད་ཆ་བཤད་འདུག་ཁྱེར་རུང་། འདས་པའི་ལོ་རྒྱུས་གི་བོད་གི་ཆོས་དད་མང་ཚོགས་གི་ཁྱིམ་ཚང་གི་སློབ་གསོ་གི་ནང་ན་འདི་མོ་གི་ད་འུ་ཅག་ག་གནོན་ཤུགས་ཟིག་ཡོད་གི་ཟེར་རྒྱུ་དེ་ཡིན། འུ་ཅག་གི་དགོན་སྡེ་གི་སློབ་གསོ་ཟིག་བསྒྱུར་བཅོས་དང་འདི་དེ་གི་ཅིག་དེ་གི་སློབ་སྦྱོང་ལ་ཁ་ཕྱོགས་པ་དང་ནི། དེ་ནས་ཅིག་དེ་གི་ཕུན་སུམ་ཚོགས་པ་ཟིག་ཡོང་དགོས་ན་ཆི་ཟིག་རེད་ཟེར་ན། འོ་དེ་གི་ད་བླ་མ་རྐྱང་བ་གི་ཅིག་དེ་གི་སློབ་ཁྲིད་དང་ནི། དེ་ནས་དེ་གི་ཅིག་འདི་མོ་ཟིག་གི་ད་སྤྱིར་བཏང་གི་དེ་གི་ད་ཡོང་ནི་ཡང་རེད། ད་ནི་ད་དེ་ཙམ་ཟིག་གི་ཡང་ཅིག་ཕུན་སུམ་ཚོགས་པ་ཡོང་མི་ཡོང་ཅི་རིགས་པ་ཟིག་ཡིན་རྒྱུ་རེད། དེ་ཡིན་ན་དེ་གི་འུ་ཆོ་གི་གྲྭ་བ་ལ་བསམ་བློ་བཏང་ན་ད་རིགས་གཉིས་འདི་འདྲ་ཟིག་འདི་མོ་དགོན་པ་གི་ནང་ན་ཐེ་ནི་དང་མི་ཐེ་ནི་གཉིས་ལོག་འདུག་ལོག་འདུག་དེ་མཐའ་གཅིག་ཏུ་ཅིག་དེ་གི་ད་གྲོང་གསར་སོང་མཚོན་རྒྱུ་ཟེར་ན་ཅིག་ནམ་རྒྱུན་དེ་གི་དགེ་བའི་བཤེས་གཉེན་གི་ཅིག་བཀའ་སློབ་གནང་རྒྱུ་ན་འདི་མོ་གི་དུས་ཚོད་དེ་ཡོད་རྒྱུ་དེ་ཧ་ཅང་གི་ཉུང་ཉུང་ཟིག་ལོག་འདུག་དོ་ག། འོ་དེ་མོ་ཡིན་དུས་དེ་ནི་དེ་གི་ད་འདི་ཚོ་ཚང་མ་བོ་ཆི་ཟིག་རེད་ཟེར་ན་རང་བཞིན་གི་ཅིག་གྲོང་ཆོག་རྐྱང་རྐྱང་ང་། འོ་དེ་གི་ད་འདི་དེ་ཉི་མ་ནམ་ཚ་ཟད་འདུག་ཁྱེད་རང་ཟེར་གོ་ནི་རེད་གོ་ད། འོ་ད་འདི་མོ་གི་རྐྱང་རྐྱང་གི་དེ་གི་ཅིག་སྒོར་མོ་ཟིག་ད་རྙེད་པ་ཟིག་རྐྱང་རྐྱང་གི་ཆེད་དུ་འདི་མོ་གི་དེ་གི་མྱི་ཚེ་ཟད་ཆོག་ནའང་ཡོད་ཡོད་ནི་རེད་ཟེར། སྤྱིར་བཏང་གི་གྲོང་ཆོག་གི་ལམ་ལུགས་དེ་དེ་གི་གྲོང་ཆོག་ག་བྱོན་ནོ་ཐམས་ཅད་དོ་འདི་མོ་ཏག་ཏག་ཡིན་རྒྱུ་རེད་ཟེར་དེ་ཟེར་ནི་མིན་ད་རེད་དེ་ཡ། རེད། ད་ནི་དེ་གི་ཡང་མང་ཆེ་བ་ཟིག་ཆི་ཟིག་རེད་ཟེར་ན་འདི་མོ་ཡང་ཡོད་ཡོད་གི། འོ་ཡ། ཡོད་སྲིད་རྒྱུ་རེད། ཡོད་ན་འདི་ཆི་ཟིག་རེད་ཟེར་ཡོང་ན་དེ་གི་ད་མི་འགྲིག་གི་ཟེར། བན་དེ་ཟིག་ཡིད་གཏོང་གི་དོན་པོ་དེ་ཆི་ཟིག་རེད་ཟེར་ཡོང་ན་འདི་མོ་ཟིག་ག་ཟད་བཏང་ན་རྩ་བ་ཉིད་ནས་འགྲིག་གི་མ་རེད། འདི་འདྲ་ཟིག་ཁ་ཤས་དེ་ནི་སློབ་གསོ་རྒྱག་རྒྱུ་དེ་ད་སེམས་འགན་ནོ་གི་ཟེར་ཡོང་ན། སྤྱིར་འུ་ཅག་གི་དེ་གི་ད་མང་ཚོགས་འདི་བསམ་བློ་བཏང་ན་ཆོས་དད་མང་ཚོགས་རེད། ད་ཕལ་ཆེར་བརྒྱ་ཆ་ད་མང་ཆེ་བ་དེ་ནི་དེ་གི་ཆོས་ཁས་ལེན་མཁན་རེད། སྤྱིར་ཆོས་ཁས་ལེན་མེད་མཁན་དེ་གང་ཟག་སྒེར་གི་ངོས་ཐད་ཟེར་མ་གཏོགས་དེ་བླ་མ་དང་དགོན་པ་གྲྭ་ཚང་ཟིག་གི་སྒྲིག་ལམ་བཞག་གི་ཆོས་ཁས་མ་བླངས་ན་བླང་དགོས་གི་ར། དེ་མ་བླངས་ན་ཁྱོད་ཅིག་དེ་གི་ད་དམ་ཉམས་དང་ནི་དེ་ནས་ཅིག་དེ་གི་བླ་སློབ་གི་འབྲེལ་བ་མེད་ཟེར་གྱི་གི་འདི་མོ་གི་སྒེར་གཅོད་གི་ལམ་ལུགས་གི་དེ་གི་ཡོང་རྒྱུ་དེ་རྩ་བ་ཉིད་ནས་མ་རེད། ཡིན་ན་ཡང་འུ་ཆོ་གི་ཆོས་རྒྱལ་མེས་དབོན་རྣམ་གསུམ་གི་སྐུ་རིང་ནས་དུས་ད་ལྟའི་བར་དུ་ཆི་ཟིག་རེད་ཟེར་ན་ཆོས་དད་མང་ཚོགས་ད་ཕལ་ཆེ་བ་དེ་དེ་རེད་ཟེར། འུ་ཆོའི་མང་ཚོགས་དེ། ཡིན་ན་དེ་གི་ད་ཆོས་དད་མང་ཚོགས་གི་ཁྱིམ་ཚང་གི་སློབ་གསོ་འདི་བསམ་བློ་བཏང་ན། འོ་ད་འཛམ་གླིང་གི་སྟེང་གི་དེ་གི་ཆི་ཟིག་རེད་ཟེར་ན་དེ་གི་སློབ་གསོ་དང་འདི་མོ་འདི་ཆེས་ཐོག་མའི་སློབ་གསོ་བ་ཕ་མ་ཡིན་རྒྱུ་ཟིག་ཡིན་ན། ཆེས་ཐོག་མའི་སློབ་གསོ་བ་དེ་གང་རེད་ཟེར་ན་གོ་ག་ཆོས་ཁས་ལེན་མཁན་གི་བོད་ང་ཅག་གི་བོད་པ་གི་དེ་གི་བ་ཡ། འདི་མོ་གི་དེ་གི་ད་ལྟ་ཆེས་ཐོག་མའི་སློབ་གསོ་བ་དེ་སུ་རེད་ཟེར་ན་རང་རང་གི་ཆོས་ཁས་ལེན་མཁན་གི་དེ་གི་ཕ་མ། རང་གི་ཕ་མ་འདི་ཚོ་ཡིན་རྒྱུ་རེད། འོ་དེ་ཡིན་པའི་རྒྱུ་མཚན་གི་འུ་ཆོ་གི་གོམས་གཤིས་ཟིག་ཡོད་ནོ་ཆི་ཟིག་རེད་ཟེར་ཡོང་དུས་དེ་ནི་དེ་གི་ད་གྲྭ་བ་ཡིན་ནའང་ཆོག་གི། མིན་ནའང་ཆོག་གི། ཞ་ཞི་ཆུང་ཆུང་ནས་བཟུང་སྟེ་གི་ནི། འོ་ད་དེ་གི་བླ་མ་གྲྭ་ཚང་ཟིག་ད་ནི་དེ་ནས་དེ་གི་ཅིག་འདི་མོ་ཟིག་དེ་གི་མཇལ་འཇོག་རྒྱུ་ཟིག་ན་ད་ཞྭ་ཕུད་དགོས་རྒྱུ་དེ་ནི་ཕྱག་འཚལ་དགོས་རྒྱུ་འདི་མོ་འདི་ཚོ་ད་ཆུང་ཆུང་ཡིན་དུས་གི་ནི་བག་ཆགས་དེ་གི་ཟབ་མོ་ཟིག་དེ་འུ་ཆོ་ཡོད་ནི་རེད། ཡོད་རྒྱུ་དེ་སུས་བསླབ་འོང་ནི་རེད་ཟེར་ན། བླ་མ་དགེ་བའི་བཤེས་གཉེན་ཟིག་གི་ནི་ཞ་ཞི་ཆུང་ཆུང་ནས་བཟུང་སྟེ་གི་ཁྱོས་དེ་གི་ད་འདི་མོ་གི་ཕྱག་འཚལ་དགོས་ནི་རེད། འོ་དེ་གི་སྐོར་ར་ཡེད་དགོས་ནི་རེད་ཟེར་གྱི་གི་འདི་མོ་གི་སློབ་གསོ་རྒྱག་འོང་ནི་མ་རེད། ད་འདི་ཕ་མ་གི་ཆི་ཟིག་རེད་ཟེར་ན་དེ་གི་ད་སློབ་གསོ་ལ་རག་ལས། ཁྱེད་རང་ཁྱིམ་ཚང་གི་སློབ་གསོ་ལ་རག་ལས་འདུག་ཁྱེད་རང་འདི་མོ་གི་དེ་གི་ཤན་ཤུགས་ཐེབས་སོང་ནི་རེད། འོ་དེའི་རྒྱུ་མཚན་གི་ནི་འུ་ཆོ་གི་དེ་གི་ད་དེང་རབས་གི་ད་ཁ་སང་དེ་རིང་ཟེར་དགོས་ནི་ར། ད་དེ་རིང་བོད་གི་དེ་གི་དགོན་པ་གི་ནང་གི་ད་གྲྭ་བ་ཡིན་ནའང་ཆོག་གི། དེ་ནས་དེ་གི་རི་སུལ་གི་གྲྭ་བ་ཡིན་ནའང་ཆོག་གི། གང་ལྟར་ཀྱང་གྲྭ་བ་གི་འགན་འཁྲི། གྲྭ་བཙུན་ཟིག་གི་འགན་འཁྲི་དེ་ནི་གྲྭ་བ་ཟིག་གི་ལས་རིགས་ཟིག་ཅིག་ཐུན་མོང་ཟིག་འཁྱོངས་གི་མེད་རྒྱུ་དེ་གང་རེད་ཟེར་ཡོང་ན། མང་ཆེ་བ་ཟིག་དེ་གི་ཕ་མ་གི་བསམ་བློ་གཏོང་སྟངས་དེ་མི་འགྲིག་ག་ཁྱེར་རུང་བས། ད་ཅིག་ཆི་ཟེར་དགོས་ནི་དེ་ཆུང་ཆུང་ཡིན་དུས་གི་ཐ་ཚོད་གི་ནི། འོ་ད་གྲྭ་བ་ཟིག་འདི་གི་ནི་དེ་གི་ཅིག་གྲོང་ཆོག་ག་འགྱོ་དགོས་ནི་རེད་ཟེར། འོ་ད་འདི་མོ་གི་འདོན་ཆ་དེ་ཕུན་སུམ་ཚོགས་པ་ཤེས་དགོས་ནི་རེད་ཟེར། འདི་ཤེས་རྒྱུ་དེ་དེ་གི་ཅིག་དེ་གི་མ་སེམས་ཅན་ཐམས་ཅད་དོ་ཅིག་བདེ་བ་དང་ལྡན་སྐྱིད་དེ་ནི་དེ་གི་སྡུག་བསྔལ་དང་བྲལ་སྐྱིད་གི་དོན་དག་ཟིག་ཡིན་རྒྱུ་གི་སློབ་གསོ་མི་རྒྱག་ག་ཁྱེར་རུང་། འོ་ད་འདི་འགྱོ་དགོས་ནི་རེད། འདི་ཡིན་ན་སྒོར་མོ་ཡོད་ནི་རེད། རྙེད་པ་ཡོང་ནི་རེད། འོ་དེ་གི་ད་འདི་ཅིག་ཚོགས་དུས་མཆོད་དང་འདི་མོ་ཟིག་ཡིན་རྒྱུ་ཟིག་ན་རྙེད་པ་ཡོད་ས་ཟིག་ན། ངེས་ན་མིན་ན་ངེས་པར་དུ་དེ་ཞུགས་མ་ཐུབ་ན་མི་འགྲིག་གི་ཟེར། ཞུགས་དགོས་གི་མ་གཏོགས་ཟེར་མིན་ན་ཡང་རྙེད་པ་ཆད་འགྱོ་གི་ཟེར་གྱི་དེ་མོ་གི་ཡང་དེ་གི་ལ་སློབ་གསོ་རྒྱག་ནི་ཕ་མ་གི་ནང་ཡིན་ནའང་ཡོད་ནི་རེད། ཡིན་ན་ངེས་པར་དུ་ཆི་ཟིག་རེད་ཟེར་ཡོང་ན། འདི་ཚོ་ཚང་མ་བོ་དེ་གི་བསྒྱུར་བཅོས་ཡིན་འདུག་ཁྱེར་རུང་དང་ཕྱིན་ཆད། བོད་གི་དེ་གི་ད་གྲྭ་བ་ཟིག་ཡིན་ནས་བཟུང་སྟེ་གི་ནི་ཅིག་དེ་གི་དེ་གྲྭ་བ་རང་གི་འགན་འཁྲི་དང་དེ་མོའི་དེ་གི་འགན་འཁྲི་ཕུན་སུམ་ཚོགས་པ་ཟིག་ཏུ་མངོན་འགྱུར་ཡོང་དགོས་ན། ཆེས་ཐོག་མར་རང་གི་ཕ་མ་ལ་དེ་གི་དེ་ད་འདི་དེ་ཆོས་ལུགས་ཀྱི་སློབ་གསོ་ཡང་དག་པ་ཟིག་ཡོད་རྒྱུ་དེ་ཧ་ཅང་གི་གལ་ཆེ་བོ་རེད། འོ་ད་དེའི་རྒྱུ་མཚན་གི་འདི་གནད་ནང་གཉིས་ཀྱི་ནང་ན་འདུས་གི་ཟིག་ངས་འུ་ཆོ་གི་ཆོས་དད་མང་ཚོགས་ལ་དེ་གི་ཆོས་ལུགས་ཀྱི་སློབ་གསོ་སྤེལ་དགོས་གི་ཟེར་ཡང་མང་ང་གླེང་གོ་ནི་རེད། ད་གང་ལྟར་ཀྱང་ཆོས་ལུགས་ལ་དེ་གི་ད་འདི་མང་ཚོགས་ལ་ཆོས་ལུགས་ཀྱི་སློབ་གསོ་སྤེལ་རྒྱུའི་ཐ་ཚོད་འདྲ་ཟིག་ཁ་ཅིག་དེ་ནི་རང་རང་སོ་སོ་གི་དེ་གི་ད་ཁྱིམ་ཚང་ལ་ཆོས་ལུགས་ཀྱི་སློབ་གསོ་ཕུན་སུམ་ཚོགས་པ་ཟིག་ཡོད་དང་ན། ཕྱིའི་ཆ་ནས་ཅིག་དེ་གི་ད་འདི་ད་བླ་མ་དགེ་བའི་བཤེས་གཉེན་ད་འདི་མོ་ཟིག་དེ་གི་ད་འདི། ཅིག་ཉི་མ་མང་བོ་གི་རིང་གང་དེ་གི་ད་བཀའ་སློབ་གནང་འདུག་རྒྱུ་ཅན་འདི་མོ་ཡོད་ནི་མ་རེད། ད་དེ་གི་བ་ཡ་དེ་མོ་ཡིན་ན་དུས་ཚོད་གི་འདང་གོ་ནི་མ་རེད། ད་རང་གི་ཁྱིམ་ཚང་གི་ནང་ན་ཆོས་ལུགས་ཀྱི་སློབ་གསོ་ཡག་ག་ཟིག་ཡོད། རང་གི་ཕ་མ་གི་ཆོས་ལུགས་ཀྱི་སློབ་གསོ་ཡག་ག་ཟིག་ཤེས་ན། ནམ་རྒྱུན་ནམ་རྒྱུན་ཆི་ཟིག་ཟེར་ན་དེ་གི་ད་བུ་ཕྲུག་དེ་ཚོ་ཕ་མ་དང་ནི་དེ་ནས་དེ་གི་ད་མཉམ་དུ་གནས་མཉམ་དུ་བསྡད་འདུག་གོ་ནི་མང་ཆེ་བ་དེ་མོ་ཡིན་འདུག་དེ་ནི་ད་ཆོས་ལུགས་ཀྱི་སློབ་གསོ་དེ་ཡང་ཕུན་སུམ་ཚོགས་པ་ཟིག་ཐོན་འོང་རྒྱུ་རེད། འོ་དེའི་ཆ་ནས་ཆི་ཟིག་རེད་ཟེར་ན་དེ་གི་རྗེས་ཕྱོགས་འདྲ་ཟིག་ཡིན་ན། ད་མང་ཚོགས་ཀ་ཆོས་ལུགས་ཀྱི་སློབ་གསོ་སྤེལ་དགོས་ནའང་དེ་གི་ཆེས་ཐོག་མར་གལ་ཆེ་ནོ་དེ་མ་འོངས་བོད་ཀྱི་ཆོས་དད་མང་ཚོགས་ཀ་ཕ་མ་འདི་ཚོ་ཐམས་ཅད་དུ་ཆོས་ལུགས་ཀྱི་སློབ་གསོ་བ་རེ་རེ་བཏང་ཟེར་རྒྱུ་རེད་བ་ཡ། དེ་ནས་དེ་གི་ད་འདི་བོད་ཀྱི་དེ་གི་ཆེས་ཐོག་མའི་གྲྭ་བ་གི་དེ་གི་ད་ཆོས་ལུགས་ཀྱི་སློབ་གསོ་གཏོང་མཁན་དེ་ཕ་མ་ཟིག་ལོག་དགོས་རྒྱུ། འདི་དེ་གི་ད་འདི་ཆོས་ལུགས་ཀྱི་སློབ་གསོ་དེ་གཏོང་ཤེས་ནི་ཟིག་ཕ་མ་ཟིག་ནི་འདི་ངས་ཧ་ཅང་གི་གལ་ཆེ་བོ་ཟིག་རེད་ཟེར། ཆོས་ལུགས་ཀྱི་སློབ་གསོ་གཏོང་སྟངས་གི་ད་ཅིག་ཆི་ཟིག་གོ་ནོ་ངེད་ཅག་གི་དགོན་པ་གི་ནང་བསྡད་འདུག་ཁྱེད་རང་དེ་གི་ལམ་བསླབ་པ་གསུམ་ཉམས་ལེན། ལུང་སྡེ་སྣོད་གསུམ་འཆད་ཉན་ལ་སོགས་པ་བྱེད་དགོས་རྒྱུ་དེ་ཕྱི་རིག་གི་ཆ་ནས་གླེང་གོ་ནི་རེད། དེ་ངས་དེ་རིང་གླེང་རྒྱུ་མིན། དེ་ཡིན་ན་ངས་འདི་ནས་བཤད་འདོད་རྒྱུ་གི་འདི་ཁྱིམ་ཚང་གི་དེ་གི་ཆོས་དད་མང་ཚོགས་ཀྱི་ཁྱིམ་ཚང་གི་སློབ་གསོ་ཟེར་གོ་རྒྱུ་དེ་ད་གྲྭ་བ་ཟིག་ཡིན་ན་ཡང་དེ་གི་ད་འདི་ཕ་མ་སོ་སོ་གི་དེ་གི་དེ་ཆོས་ལུགས་ཀྱི་སློབ་གསོ་ཡག་པ་ཟིག་རྒྱག་རྒྱུ་དེ། འོ་དེ་རྒྱག་དགོས་ན་ཕ་མ་གི་ཆོས་ལུགས་སློབ་གསོ་ཡག་པ་ཟིག་ཤེས་དགོས་ནི་རེད་མ་གཏོགས་ཟེར་མ་ནི་རྩ་བ་ཉིད་ནས་འགྲིག་གོ་ནི་མ་རེད། ཡིན་དགོས་ན་ཆི་ཟིག་ཟེར་དུས་དེ་ནི་འོ་ད་དེའི་ཐབས་ལམ་དེ་གང་ཟིག་གི་བརྒྱུད་དགོས་ཟེར་ན། ད་སྔ་འུ་ཆོ་གི་མ་འདང་ཟིག་ད་རྗེས་ཕྱོགས་ཆི་ཟིག་ཟེར་དུས་དེ་ནི་བོད་གི་དེ་གི་ཕ་མ་འདི་ཚོ་ཐམས་ཅད་གི་དེ་གི་ད་ཆོས་ལུགས་ཀྱི་སློབ་གསོ་ཡང་དག་པ་ཕུན་སུམ་ཚོགས་པ་ཟིག་ཅིག་ཨེ་ཤེས་ལྟ་རྒྱུ། འདི་སློབ་སྦྱོང་ཡེད་རྒྱུ། འབད་འབུངས་ཡེད་རྒྱུ། དེའི་སྟེང་གི་མ་འོངས་པ་ན་རང་གི་བུ་རྒྱུད་འདི་ཚོ་ཐམས་ཅད་དོ་དེ་གི་ཆོས་ཁས་ལེན་མཁན་འཇོག་དུས་གི་ནི་ཆི་ཟིག་ཟེར་ད་ཆོས་ལུགས་ཀྱི་སློབ་གསོ་ཡང་དག་པ་ཟིག་རྒྱག་རྒྱུ་མ་གཏོགས་ཟེར་མིན་ནི་དེ་ཆོས་ལུགས་ཀྱི་དེ་གི་ངོ་བོ་དེ་ཁ་ཁ་ཟིག་ག་བསྒྱུར་འདུག་ཀྱང་ཅིག་ཆོས་པ་ཁས་ལེན་གོ་ནི་ནི་དེ་མ་ཡིན་པའི་དེ་གི་ཕན་ཁ་དེ་ན་ཅིག་ཆོས་མ་ཡིན་པ་ཟིག་ག་ལུས་ཡོང་གོ་ནི་ནི། དེ་མོ་ཡོང་ན་རང་གི་བུ་རྒྱུད་ཀྱི་དེ་གི་མྱི་ཚེ་གཅིག་གི་དེ་གི་ད་བྱ་བ་ལའང་དེ་གི་ བཙོག་གྲིབ་བཟོ་འཇོག་རྒྱུ་ན་ན་དེ་གི་གནོད་སྐྱོན་ཐེབས་འཇོག་རྒྱུ་ན་ན་འདི་མོ་ཟིག་རེད། འོ་དེ་ཡིན་དུས་དེ་ནི་ཐམས་ཅད་གི་དེ་གི་ད་ཁྱིམ་ཚང་གི་སློབ་གསོ་ཟེར་གོ་ན་དེ། གཙོ་བོ་དེ་དེ་གི་ཕ་མ་ལ་ད་དགེ་རྒན་རང་གི་ཁྱིམ་ཚང་གི་དགེ་རྒན་སུ་རེད་ཟེར་ཡོང་ན་ད་ཕ་མ་དེ་ལོག་རྒྱུ་དེ་རེ་བ་ཆེ་གི་ཟེར། ད་ད་སྔ་དེ་མོ་གི་དེ་གི་དེ་འུ་ཆ་སྟོང་ཆ་འབའ་ཞིག་གི་ལུས་འདུག་གི། ད་རྗེས་ཕྱོགས་འདིའི་ཕྱོགས་རེ་བ་རྒྱག་རྒྱུ་དེ་ཡོད་གི་ཟེར། གཅིག་དེ་ཡིན། གཉིས་ཆི་ཟིག་རེད་ཟེར་ཡོང་ན་དེ་གི་ད་གྲྭ་བ་ཐམས་ཅད་དགོན་པ་ཐམས་ཅད་གི་ཆི་ཟིག་གསོ་སྐྱོང་དགོས་གི་ཟེར་ཡོང་ན་གྲྭ་བ་ཟེར་རྒྱུ་དེ། འོ་ད་སྤྱིར་བཏང་གི་དེ་གི་འུ་ཅག་གི་དགོན་པ་གི་ནང་གི་དེ་གི་ཅིག་དེ་གི་སྡེ་སྣོད་འཛིན་པ་དང་ནི་དེ་གི་དགེ་བཤེས་ལ་སོགས་པ་འདི་མོ་གི་དེ་གི་མཚན་སྙན་ཅན་གྱི་མཁས་པའང་བསམ་གྱིས་མི་ཁྱབ་པ་དེ་གི་བྱུང་ཡང་བྱུང་ནི་རེད། ད་ལྟ་ཡང་བྱུང་བཞིན་པ་རེད། དེ་མ་འོངས་པ་ནའང་འབྱུང་བར་འགྱུར་བ་ཡིན་གྱི་རེད། འདི་ཚོ་ཐམས་ཅད་དུ་དེ་གི་ཐམས་ཅད་གི་རྗེས་སུ་ཡི་རང་བྱེད་པའི་གནས་སུ་མ་གཏོགས་ཙམ་ནི་མཁན་པོ་དང་དགེ་བཤེས་མི་དགོས་གི་ཟེར་རྩ་བ་ཉིད་ནས་ལང་གི་མེད། ཡིན་ན་ཡང་མ་འོངས་པ་ན་བོད་གི་གྲྭ་བ་ཐམས་ཅད་དུ་ཆི་ཟིག་གི་གསོ་སྐྱོང་ཡེད་དགོས་གི་ཟེར་ཡོང་ན། ད་སྤྱིར་བཏང་གི་ཆ་ནས་བཤད་ན་དེ་གི་ནང་པ་སངས་རྒྱས་པའི་ཆོས་ལུགས་ལ་ཞབས་འདེགས་སྒྲུབ་ཐུབ་མཁན་དང་སེམས་ཅན་ལ་བདེ་སྐྱིད་སྒྲུབ་ཐུབ་མཁན་ཟིག་དེ་གི་གསོ་སྐྱོང་ཡེད་ཐུབ་ན་སྨོས་མ་དགོས་པ་རེད། ད་ནི་དེ་མ་ཡིན་ཀྱང་རང་གི་ཁྱིམ་ཚང་ལ་ཆི་ཟིག་རེད་ཟེར་ན་ཆོས་ལུགས་ཀྱི་སློབ་གསོ་གཏོང་རྒྱུ་གི་འགན་འཁྱེར་ནས་ནུས་པ་ཡོད་ནི་གི་དེའི་འཇོན་ཐང་ལྡན་ནི་གི་ངེས་པར་ན་དགོན་པ་ཟེར་ན་ཆི་ཟིག་རེད་ཟེར་དུས་རང་གི་དེ་གི་དགོན་པ་གི་ནང་ན་ཡོད་ནོ་གི་དེ་གི་གྲྭ་བ་ཟེར་དུས་གྲྭ་བ་རེ་རེ་གི་རང་གི་ཁྱིམ་ཚང་ལ་དེ་རེ་ཆི་ཟིག་རེད་ཟེར་ན་འགན་འཁུར་ཐུབ་རྒྱུ་དེ་ཞེ་གི་གལ་ཆེ་བོ་རེད་བསམ་གི། དེ་ཡིན་དང་ན་དེ་གི་ད་དཔེར་ཆ་བཞག་ག་ཞིག་ད་ནི་གྲྭ་བ་ཟེར་ན་དགོན་པ་གི་ནང་དུ་དགོན་པའི་གསོ་སྐྱོང་ཡེད་ལུགས་དེའང་དེ་གི་ད་ཅིག་རང་གི་ཁྱིམ་ཚང་དང་ནི་དེ་གི་མང་ཚོགས་ལ་སློབ་གསོ་ཡག་པ་ཟིག་གཏོང་ནོ་དེ་དེ་གི་ད་གསོ་སྐྱོང་ཡེད་ན་ཤེས་རིག་གི་ཐམས་ཅད་དུ་དུང་ཏག་ཏག་ཡིན་འཇོག་དགོས་གི། དེ་གི་གཞུང་བཀའ་པོད་ལྔ་ལ་སོགས་པ་འཆད་རྩོད་རྩོམ་གསུམ་འདི་མོ་དེ་མི་དགོས་གི་ཟེར་བ་མ་རེད་གོ་ག། འོ་ཡིན་ན་ཡང་དེ་གི་དེ་ཡོད་པ་གཞིར་བཞག་གི་སྟེང་གི་ད་སྔ་ཡོད་པ་ཐམས་ཅད་དུ་ད་རྩ་སྤྲུག་ཡིན་འཇོག་དགོས་གི་ཟེར་གོ་ནི་མ་རེད། ད་སྔ་ཕུན་སུམ་ཚོགས་པ་ཐམས་ཅད་གི་གཞིར་བཞག་གི་སྟེང་ང་ད་མ་འདང་ས་བོ་དེ་ཁ་གསབ་ཡིན་འདུག་ཁྱེད་རང་ཆི་ཟིག་རེད་ཟེར་དུས་དེ། འོ་ཡ་དེ་གི་རང་གི་ཁྱིམ་ཚང་ལ་རང་གི་འགན་འཁུར་ཐུབ་ནོ་གི་གྲྭ་བ་དེ་གསོ་སྐྱོང་ཡེད་དགོས་གི་ཟེར། རང་གི་ཁྱིམ་ཚང་ལ་རང་གི་གྲྭ་བ་གི་འགན་འཁུར་དགོས་གི་ཟེར་གྱི་དེ། འོ་ད་ཅིག་དེ་གི་འཁོར་བ་བཟུང་རོགས་ཡེད། ཚོང་རྒྱག་རོགས་ཡེད། འོ་དེ་ནས་དེ་གི་དབྱར་རྩྭ་བརྐོ་རོགས་ཡེད། བཙོང་རོགས་ཡེད། དེ་མོ་ལ་སོགས་པའི་དེ་གི་ཁྱིམ་ཚང་ང་བདག་རྒྱག་ནི་ཅན་པོ་དེ་དེ་མི་ཟེར་ཟེར། ངས་འདི་ན་གླེང་གོ་རྒྱུ་དེ་མིན། འོ་ན་ཆི་ཟིག་རེད་ཟེར་གྱི་ཟེར་ན་གྲྭ་བ་རང་ཉིད་ཡང་ནང་པ་སངས་རྒྱས་པའི་དེ་གི་ད་འདི་ཆོས་བརྒྱུད་འཛིན་པ་ཟིག་རེད། རང་གི་ཕ་མ་ཡང་ནང་པ་སངས་རྒྱས་པའི་དེ་གི་ཆོས་ཁས་ལེན་མཁན་ཟིག་རེད། རང་གི་ཁྱིམ་ཚང་ཡང་དེ་ལྟ་བུའི་དེ་གི་ད་ནང་པ་སངས་རྒྱས་པའི་ཆོས་ལ་དད་པའི་ཁྱིམ་ཚང་ཟིག་ལོག་འདུག་གོ་གི། ཡིན་ན་ཆི་ཟིག་རེད་ཟེར་དུས་ཁྱིམ་ཚང་འདི་ཅིག་ཕུན་སུམ་ཚོགས་པ་ཟིག་ཡོང་དགོས་ན། འདིའི་ཆོས་ལུགས་ཀྱི་བྱེད་སྒོ་ཡག་པ་ཟིག་ཡོང་དགོས་ན། ད་གྲྭ་བ་རང་གི་འགན་འཁུར་འཇོག་ཐུབ་རྒྱུ་ཟིག་ཡིན་ཁ་ཅིག་ད་ནི་མ་འོངས་པ་ན་འུ་ཅག་གི་བོད་གི་དེ་གི་ཁྱིམ་ཚང་འདི་ཚོ་ཐམས་ཅད་དུ་རང་རང་གི་ཁྱིམ་ཚང་གི་ད་མྱི་གཅིག་གི་མྱི་ལྔ་དྲུག་ཟིག་དེ་གི་ད་ཅིག་དེ་གི་ཡ་ར་དེ་གི་ཅིག་བླ་མ་འཇོག་རྒྱུ་དེ་འདི་ཨ་ཙི་དཀའ་རྒྱུ་མ་རེད་ཟེར་བ་ཡ། དེ་རེད་མ་གཏོགས་ཙམ་མྱི་གཅིག་གི་མྱི་མང་ང་ཟིག་ད་མི་རིགས་ཟིག་ཡ་ར་དགོས་དགོས་བཙན་བཙན་ན་བཞག་གི་ཐུབ་དགོས་ན་དེ་ཧ་ཅང་གི་དཀའ་ལས་ཁག་པོ་ཡོད་གི། ད་རང་གི་ཁྱིམ་ཚང་རང་གི་ཡ་ར་དེ་གི་འཇོག་རྒྱུ་དེ་ད་ཕལ་ཆེར་དེ་གི་དེ་གྲྭ་བ་ཟིག་ཡིན་འདུག་གི་ནི་དེ་ནུས་པ་དེ་སྔོག་འདོན་མེད་ནི་རེད་མ་གཏོགས་ཙམ་ནུས་པ་དེ་སྔོག་འདོན་ཡེད་བཏང་ན་ཆི་ཟིག་ཟེར་དུས་འདི་ནུས་པ་དེ་ཐོན་རྒྱུ་རེད་བསམ་རྒྱུ་གི་རང་གི་ལྟ་ཚུལ་གཅིག་དེ་ཡོད། དེ་ནས་དེ་གི་ད་གྲྭ་བ་གི་དེ་རུ་ཡི་དུས་ད་རང་གི་ཁྱིམ་ཚང་ལ་དེ་གི་སློབ་གསོ་གཏོང་སྟངས་གི་ཆ་ནས་ཆི་ཟིག་དགོས་གི་ཟེར་འོང་ན། ད་མ་མཐའ་གི་ཡིན་ནའང་འདི་ངས་བསྐྱར་ཟློས་ཟིག་མ་གཏོགས་ཟིག་མཁས་དབང་རྣམ་པ་གི་སྔོན་ཆད་དེ་གི་གསུངས་མ་མྱོང་ནི་ལག་གི་དེ་གི་དེ་མོ་ཟིག་ག་ལ་ཡིན། ད་ག་ལ་ཡིན་མ་རེད། དེ་གི་བསྐྱར་ཟློས་ཟིག་རེད། ད་ནི་འོ་ད་དགུན་ནང་གི་ཐ་ཚོ་ཆི་ཟིག་རེད་ཟེར་དུས་དེ་ནི་འུ་ཆོ་གི་དེ་གི་ད་མང་ཚོགས་འདི་ཟིག་ན་རང་གི་ཁྱིམ་ཚང་ལ་བསམ་བློ་བཏང་ཅིག་གཞིས་རུང་ཟིག་བཏང་དུས་དེ་ནི་མཐའ་གཅིག་ཏུ་དེ་གི་ད་ལོ་གཅིག་གི་ནང་དུ་མ་འགྲུབ་ནས་བཟུང་སྟེ་གི་ནི། ཁྱིམ་ཚང་འདིའི་ཆི་ཟིག་རེད་ཟེར་ན་དེ་གི་བྱ་བ་གི་ནང་རྐྱེན་གི་གལ་ཆེ་བ་བོ་ལྷག་འདུག་གོ་ནི་རྣམ་པ་དེ་ཡོད་ནི་རེད། འོ་དེ་འདྲ་འདྲ་ཟིག་གི་དེ་གི་དེའི་གཞིས་རུང་དུ་འདོན་ཐུབ་སོང་ན། འོ་ད་ཅིག་ཕལ་ཆེར་དེ་གི་ལོ་གཅིག་གི་བྱ་བ་འདི་གི་དེ་གི་ཕྱིའི་ཆ་ནས་ཅིག་ཕུན་སུམ་ཚོགས་པ་ཟིག་ཏུ་འགྲུབ་འདུག་གོ་རྒྱུ་གི་སྣང་ཚུལ་དེ་ངོ་སོ་འུ་ཆོ་གི་ཁྱིམ་ཚང་རང་རང་སོ་སོ་ལ་ཡོད་ནི་རེད། དང་ཕྱིན་ཆད་དེ་གི་ངས་སྤྱིར་བཏང་གི་དེ་གི་དེའི་གཞིས་རུང་ར་ནི་མོ་འདི་འདོན་མི་དགོས་གི་ཟེར་གོ་ནི་མ་རེད། ད་སྐད་ཆ་དེ་སྤྱིར་བཏང་གི་འུ་ཆོ་གོ་བ་ལེན་བཤད་ནོ་ཡང་དེ་གི་གཟབ་གཟབ་དགོས་རྒྱུ་ཟིག་ཉན་ནོ་ཡང་གཟབ་གཟབ་དགོས་རྒྱུ་ཟིག་མ་གཏོགས་ཟིག་ཡང་ཅིག་དེ་གི་གཞན་པ་ཟིག་བླངས་འདུག་གོ་ནི་འདི་མོ་གོ་བ་ལོག་མི་ཉན་གི་དེ་རེད། དེ་ཡིན་ན་ཆི་ཟིག་རེད་ཟེར་དུས་དེ་ནི་འོ་ཡ་མ་འོངས་པ་ན། ད་གཞིས་སྲུང་ཡང་དེ་གི་དེ་ལྟ་བུའི་གལ་ཆེན་ཟིག་འཛིན་དགོས་གི། ད་ནི་དེ་ལས་ཀྱང་བོད་ད་རང་གི་ཁྱིམ་ཚང་གི་ནང་ན་རང་གི་དེ་གི་ད་འདི་གྲྭ་བ་ད་རང་གི་བུ་རྒྱུད་གི་དེ་གི་ཕ་མ་སོ་ཡིན། རང་གི་བུ་རྒྱུད་གྲྭ་བ་ཡིན་ན་ཆོག་གི། མིན་ན་ཚུལ་ཚ་བཞུགས་གྲྭ་བ་མིན་ནི་དེ་མོ་ཡོད་ནི་མ་རེད། ད་འུ་ཆོ་མཚོན་རྒྱུ་ཟིག་ན་དེ་གི་གྲྭ་བ་ད་ཧ་ཅང་མང་ནི་རེད། ཁྱིམ་ཚང་རེ་རེ་ལ་བདུན་བརྒྱད་ད་གཉིས་གཅིག་དེ་མོ་མེད་ས་ཕལ་ཆེར་ཉུང་ནི་རེད། འོ་དེ་མོ་ཡིན་དུས་དེ་ནི་ལོ་གཅིག་གི་ནང་ད་ཉུང་མཐའ་ཡིན་ནའང་ཅིག་ཉི་མ་15། འོ་དེ་གི་ཟླ་བ་གཅིག་ད་ཁྱིམ་ཚང་ཚང་མ་ཕན་ཚུན་དེ་གི་དེ་ཅང་མི་འཚག་རྒྱུན་ཅིག་ཕལ་ཆེར་དགུན་ཁ་ནི་ནུ་མོ་དུས་ཐ་ཚོ་ཡོད་ནི་མ་རེད། དེ་མོ་ཡིན་དུས་དེ་ནི་ཅང་དེ་གི་མང་ཚོགས་ད་ནི་སྡེ་བ་ཐམས་ཅད་དུ་སོ་ཅང་མ་བ་ན་རང་གི་ཁྱིམ་ཚང་གི་ནང་ན་ཆོས་ལུགས་ཀྱི་སློབ་ཁྲིད་ཟིག་ངེས་པར་ན་ཡེད་དགོས་གི་ཟེར། དེའི་གྲྭ་བ་དེ་རང་གི་ཁྱིམ་ཚང་ལ། དེའི་ཆོས་ལུགས་ཀྱི་སློབ་ཁྲིད་ཡེད་རྒྱུ་དེ་གང་ལྟ་བུ་ཟིག་གི་སྟེང་གི་བླང་དགོས་གི་ཟེར་ན། ད་རྒྱལ་སྲས་དངུལ་ཆུ་ཐོགས་མེད་ཀྱིས་མཛད་པའི་དེ་གི་ད་རྒྱལ་སྲས་ལག་ལེན་དེ་ནི། དེ་ནས་དེ་བྱང་ཆུབ་སྤྱོད་འཇུག་ཆེན་མོ་ལ་སོགས་པ། དེ་ནས་དེ་གི་རྫ་དཔལ་སྤྲུལ་རིན་པོ་ཆེས་གསུངས་ནི་གི་དེ་གི་སྔོན་འགྲོ་ཀུན་བཟང་བླ་མའི་ཞལ་ལུང་། འོ་འདི་མོ་གི་ཆི་ཟིག་ཟེར་ན་དེ་གི་སེམས་གི་ནང་ན་ནུས་པ་ཐོན་ཐུབ་ནི་གི། སློབ་སྦྱོང་གི་ཉམས་ལེན་ཕུན་སུམ་ཚོགས་པ། སེམས་གི་སྟེང་སློབ་སྦྱོང་ཡེད་ན་འདིའི་དེ་གི་ནུས་ཤུགས་ཐོན་ནོ་གི། འདི་མོ་གི་དེ་གི་གཞུང་ལུགས་གི་སློབ་ཁྲིད་དེ་ངེས་པར་ན་རང་གི་ཁྱིམ་ཚང་གི་ནང་ན་ཡོད་དགོས་གི་ཟེར། ད་སྤྱིར་བཏང་གི་དེ་གི་རྒྱལ་སྤྱི་གི་སྟེང་ཟིག་གི་ན་འདི་ན་དེ་གི་ཅིག་ནུབ་ཕྱོགས་པ་ན་ནི་འདི་མོ་དེ་ཅིག་གོམས་སྲོལ་གི་ཡང་དེ་གི་རང་གི་བུ་ཕྲུག་གི་དེ་གི་དགུན་གནང་ཐ་ཚོ་འདྲ་ཟིག་འགའ་ཞིག་ད་ཅིག་ཁྱིམ་ཚང་གི་དེ་གི་གདན་ཞུའི་དགེ་རྒན་ཟེར་གྱི་ན་ནི་འདི་མོ་དེ་གི་ཡོད་གོ་གི་ན། དེ་མོ་གི་ཡ་བ་ན་ན་ཟིག་གི་རང་ང་མེད་ཀྱི་ཟིག་ནང་དེ་གི་ད་བཙན་འདུག་ཁྱེད་རང་རང་གི་ཁྱིམ་ཚང་གི་ནང་ན་ཅིག་གཞིས་སྲུང་ཟིག་གི་ཁ་མ་ན་ར་མཐའ་གཅིག་ཏུ་ངེས་པར་དུ་ཆི་ཟིག་རེད་ན། བློ་གཅིག་ག་རང་གང་འདྲ་ཟེར་ན་དེ་མོ་གི་ཆོས་ལུགས་གི་བགྲོ་གླེང་དེ་ཐ་སོ་འདྲ་ཟེར་ན་ག་ཅིག་ད་ནི་གཅིག་རང་བཤད་རྐྱང་རྐྱང་རྐྱང་མེད། ཁྱེད་རང་རང་གི་ཁྱིམ་ཚང་གི་ནང་འདྲ་ཟེར་ན་ཆོས་ལུགས་གི་དེ་མོ་འདོན་ནི་དགོང་ཚོགས་འདྲ་ན་འདི་མོ་གི་བགྲོ་གླེང་ཡིས་ཆོས་ཁྲིད་བཤད་ཚར་དུས་ཡ་ད་གང་ལྟ་བུ་ཟིག་གོ་བ་ལོན་ཡོད། གང་ལྟ་བུ་ཟིག་གོ་བ་ལོན་མེད་གི། མཐའ་གཅིག་ཏུ་རྒྱུགས་བླངས། རང་གི་ཁྱིམ་ཚང་འདྲ་ཟེར་ན་རང་གི་དོ་དམ་མི་ཁྱེད་རང་རྒྱུགས་བླངས། ཆོས་ལུགས་གི་འདི་མོ་གི་སློབ་སྦྱོང་གི་ཐད་གི། འོ་འདི་མོ་ཟེར་གྱི་ཟིན་ཁ་ཅིག་ད་ནི་མང་ཚོགས་གི་ད་འུ་ཅག་ཆོས་དད་མང་ཚོགས་གི་ཁྱིམ་ཚང་གི་སློབ་གསོ་གི་ཆོས་ལུགས་གི་སློབ་གསོ་འདི་ཕུན་སུམ་ཚོགས་པ་ཟེར་ནི་དེ་གི་དེ་ཕྱིར་གྱི་སྨད་དུ་བྱུང་བ་ཟིག་དེ་གི་ཞོག་གི་བསམ་གྱི་ད་སར་དེ་རང་མཚོན་གྱི་ཟིན་ན་གཅིག་ཡོད་གི། དེ་རེད་མ་གཏོགས་ཟིན་མིན་ད་སྤྱིར་བཏང་གི་ཁ་སང་དེ་རིང་འདྲ་ཟིན་ཁ་ཅིག་ད་ནི་སྔོན་ཆད་དུ་འུ་ཅག་མང་ཚོགས་ག་དེ་གི་ཆོས་ལུགས་གི་སློབ་གསོ་སྤྲོད་རྒྱུ་དེ་མེད་གི། ཁ་སང་དེ་རིང་ཡོད་གི། ཡོད་གི། ད་ནི་ཡང་གཅིག་དེ་གི་ད་དགེ་བའི་བཤེས་གཉེན་དེ་གི་ད་རྣམ་པ་དེ་གི་རེ་ཟུང་རེ་ཟུང་རེ་དེ་གི་ད་ཚོ་བ་རེ་གི་ནང་ན་ཉི་མ་གསུམ་ཙམ་རེ་བྱོན་འདུག་ཁྱེད་རང་དེ་གི་གཅིག་སོང་རྒྱུ་དེ་མ་གཏོགས་ཟིན་མིན་ནི་ཡང་ལོ་གཅིག་གི་རིང་གང་ཡིན་ནའང་དེ་གི་ཆོས་ལུགས་གི་སློབ་གསོ་དེ་ཡང་གཅིག་ཐུག་མི་ཐུབ་པ་ལྟ་བུ་འདི་མོ་ལོག་འདུག་གོ་ན། ད་སེམས་གི་རྣམ་རྟོག་ཟེར་གྱི་སོ་སོའི་སྐྱེ་བོའི་སེམས་ཟེར་གྱི་དེ་ད་གཅིག་དེ་གི་གཅིག་ཕུན་སུམ་ཚོགས་པ་འདྲ་ཡིན་ན་ད་འགྱུར་འགྱོ་རྒྱུ་ནི་འདྲ། འོ་འདི་མོ་ཟིག་ཡིན་དང་ནི་སྟོབས་གི་ནི་གཅིག་དེ་གི་ད་ལྟ་འདི་ཉི་མ་གཅིག་གཉིས་ཟིག་གཅིག་དེ་གི་ངེས་འབྱུང་འདྲ་ན་ཟིག་ཀུན་ནས་བསླངས་འདུག་ཁྱེད་རང་ད་གཅིག་དེ་གི་ད་སློབ་གསོ་སྤྲད་ནི་ཡག་ག་ཟིག་སྤྲད་བཏང་འདུག་དེ་ནི་ཉི་མ་གཅིག་གཉིས་ཟིག་གཅིག་དེ་གི་ཕུན་སུམ་ཚོགས་པ་འདྲ་ཡིན་ནི་ཡང་ཧ་ར་ཧ་ར་སོང་འདུག་གི་བག་ལ་ཞན་འདུག་ཁྱེད་རང་ཡང་སྔར་བཞིན་སྔར་བཞིན་རང་གི་དེ་གི་ངན་སོང་གི་ནང་ཕྱིར་ར་ལྷུང་འགྱོ་རྒྱུ་ཅན་པོ་གི་འདི་ངེས་པར་ན་ཡོད་གི། ཡིན་ན་ཆི་ཟེར་དུས་དེ་ནི་དེ་གི་ད་འདི་ཡང་དེ་གི་འུ་ཆོ་འདི་དང་འདི་མི་ཡོང་རྒྱུ་གི་ཐབས་ལམ་ཆི་ཟེར་དུས་དེ་རང་དང་མཉམ་ནས་གི་རང་གི་ཁྱིམ་ཚང་གི་ནང་ན་ཡོད་ནོ་གི་གྲྭ་བ། རང་གི་ཁྱིམ་ན་ཡོད་ནོ་གི་འདི་གྲྭ་བ་འདིས་དེ་གི་ནམ་རྒྱུན་ནས་ནང་ཆོས་ལུགས་གི་སློབ་གསོ་གི་སྟེང་ཤུགས་བརྒྱབ་ནི་ཟིག་ལོག་སོང་ན། འདི་ཆ་རྐྱེན་ཡང་ངས་དེ་གི་ད་མི་ཚང་རྒྱུ་མེད་གི་བསམ་གི། སྤྱིར་བཏང་གི་དེ་གི་ད་གྲྭ་བ་ཟིག་ཡིན་ན་དེ་གི་གཞུང་བཀའ་པོད་ལྔ་མདོ་སྔགས་རིག་གནས་དང་བཅས་པ་ཕུན་སུམ་ཚོགས་པ་ཟིག་ཤེས་དགོས་ན། དེ་ཅིག་མཁས་པ་རེ་ཟུང་གི་དེ་གི་ཤོད་ཡི་རེད་མ་གཏོགས་ཟིག་ཐམས་ཅད་གི་མི་ཤེས་གི། ད་བོད་ཁུལ་ཡོངས་རྫོགས་ན་ཡོད་ནོ་གི་གྲྭ་བ་ཟིག་ཡིན་དང་འདུག་ནི། ཕལ་ཆེར་དེ་གི་ཅིག་ཀུན་བཟང་བླ་མའི་ཞལ་ལུང་ད་སྤྱིར་བཏང་གི་དེ་གི་ཅིག་མ་ར་དེ་གི་གོ་བརྡ་བ་འདི་མོ་ཟིག་རེད་དེ་མོ་ཟིག་རེད་ཟེར་རྒྱུ་ཙམ་ཟིག་དེ་སུ་དང་སུ་ཟིག་གི་སློབ་སྦྱོང་ཡེད་བཏང་ན་ངས་དེ་མི་ཤེས་ནི་ཟིག་ཡོད་རྒྱུ་མ་རེད་བསམ་གི། ད་ཅིག་དེ་གི་ཁུར་གི་དབང་པོ་སྐྱོན་ཅན་འདྲ་ནི་དེ་གི་ཅིག་དམིགས་བསལ་གི་དེ་གི་ཅིག་དེ་མོ་ཡོད་ན་མི་ཤེས་མ་གཏོགས་ཙམ་ནི། གང་ལྟར་ཀྱང་ཤེས་པ་རང་བཞིན་དུ་གནས་པ་ཟིག་ཡིན་དུས་གི་ནི་དེ་མི་ཤེས་ནི་ཟིག་ཡོད་རྒྱུ་མ་རེད་བསམ་གི། དེ་ཡིན་ན་དགོན་པ་གི་ཡང་གྲ་སྒྲིག་ཡིན་འདུག་ཁྱེད་རང་དེ་གི་དེ་འོ་ད་རུ་སར་ཅིག་ག་ཅང་དེ་གི་དེ་འོ་འདི་ན་དེ་གི་ཆི་ཟེར་ཟིག་དུས་དེ་ནི་སྤྱི་ཚོགས་གི་ནང་གི་ད་མི་སྐྱ་ཕོ་མོ་གི་དེ་གི་མ་ཎི་གསུང་དུས་ཡང་དེ་གི་རུ་སར་ཆ་བསྟན་འགྱོ་ནི་མ་རེད་ཟེར། དགོས་ནི་མ་རེད་ཟེར། དེ་ཅིག་གི་དེ་མི་སྐྱ་ཕོ་མོའི་ཆོས་ཚོགས་རེད་ཟེར། དགོན་པ་གི་ནང་གི་དེ་གི་ཆོས་ལུགས་སློབ་གསོ་ན་འདི་མོ་འདི་གཏོང་ཁྱེད་རང་དེ་འོ་ད་དེ་དགོན་པའི་བྱ་བ་ཟེར་མ་གཏོགས་ཙམ་ཡང་ཡོད་མ་རེད། དེའི་བར་དུ་ན་ཕུང་གསུམ་པ་ལྷག་དེ་དང་དེ་མོ་མེད་ཡས། ཁྱེད་རང་དགོན་བདག་རྣམ་པ་འདྲ་ཟེར་ན་དང་ཕྱིན་ཆད་དགོན་སར་དང་རུ་སར་གཉིས་ཀ་ལ་ཁྱབ་ནི་གི་ཆོས་ལུགས་གི་སློབ་གསོ་དེ་དེ་གི་ཉེན་ཁ་འཇོག་རྒྱུ་དང་། ཆོས་ལུགས་གི་སློབ་གསོ་བྱེད་སྟངས་དེ་དགོན་སྡེ་གི་ནང་ན་ནམ་རྒྱུན་དེ་གི་སློབ་སྦྱོང་བྱེད་ཁོམ་ནི་དེ་ཚོ་ཐམས་ཅད་དུ་མདོ་སྔགས་རིག་གནས་དང་བཅས་པ་ཐམས་ཅད་ལ་གོ་བ་དཔྱིས་ཕྱིན་པ་ཟིག་ཨེ་ཡོང་ལྟ་རྒྱུ་དེ་ཕྱོགས་འབད་རྒྱུ་དང་། མ་མཐའ་གི་རུ་སར་ཟིག་ཡིན་རུང་གི་ནི་ད་འདི་མོ་གི་དེ་གི་ཅིག་གཞུང་ལུགས་དེ་གི་ད་སློབ་སྦྱོང་གི་གཞུང་ལུགས་འདི་མོ་ཟིག་ངེས་པར་ན་ཤེས་ག་བཞག་འདུག་གི། ཆི་ཟིག་བཀོད་སྒྲིག་དགོས་གི་ཟེར་ན། རང་ཉིད་ཀྱི་ཁྱིམ་ཚང་ལ་རང་ཉིད་ཀྱི་དགེ་རྒན་ཟིག་བྱེད་རྒྱུ་གོ། ཡ་ད་ངས་སྐད་ཆ་བཤད་འདོད་རྒྱུ་ངོ་མ་བོ་དེ་ཡིན། མ་འོངས་པ་ན་བོད་ཀྱི་གྲྭ་བ་འདི་ཆི་མོ་ཟིག་དགོས་གི་ཟེར་ཡོང་ན། ད་སྤྱིར་བཏང་གི་མི་རིགས་དང་ནི་དེ་གི་ད་ནང་པ་སངས་རྒྱས་པའི་ཆོས་ལ་དེ་གི་ད་ཞབས་འདེགས་སྒྲུབ་ཐུབ་མཁན་ཟིག་ཡིན་ན་བསམ་གྱིས་མི་ཁྱབ་པ་རེད། ད་གང་ལྟར་ཀྱང་རང་གི་ཁྱིམ་ཚང་ལ་དེ་གི་ཆོས་ལུགས་ཀྱི་ཞབས་ཕྱི་ཐང་ཁྱེར་ཡོང་དུས་ནང་པ་སངས་རྒྱས་པའི་ཆོས་ལུགས་ལའང་ཞབས་ཕྱི་ཐང་ཁོ་ནི་རེད། སེམས་ཅན་གྱི་བདེ་སྐྱིད་ལའང་ཞབས་ཕྱི་ཐང་ཁོ་ནི་རེད། སྔོན་གྱི་བཀའ་གདམས་པ་རྣམས་ཀྱིས་བློ་སྦྱོང་བ་ལྟར་དུ་རེད། དེ་རེད་མ་གཏོགས་ཟེར་ན་ཅིག་ཐོག་མ་ཉིད་ནས་གི་ཐམས་ཅད་དུ་ཕུན་སུམ་ཚོགས་འདུག་གི་འདི་ཐམས་ཅད་དུ་དེ་གི་ཅིག་རྒྱ་ཞིང་རྒྱས་པ་ལོག་འདུག་གི་ནི་ཟིག་ཡོད་ནི་མ་རེད། དེ་ཡིན་འདུག་གི་ནི། ད་ཆུང་ས་ནས་འགོ་བརྩམས་འོང་དུས་དེ་ནི་དེ་ཡང་དེ་གི་མཐར་གཏུགས་ན་སངས་རྒྱས་ཀྱི་བསྟན་པ་ཞབས་ཕྱི་ཟེར། སེམས་ཅན་གྱི་བདེ་སྐྱིད་ག་དེ་གི་ཞབས་ཕྱི་ཟེར། དེ་མོ་ཡིན་འདུག་གི་ནི་དེ་ཡང་ཅིག་མི་འགྲུབ་རྒྱུ་ཟིག་མ་རེད་ནི། ད་ངས་གླེང་འདོད་རྒྱུ་དེ་ཆི་ཟིག་རེད་ཟེར་ན། དེ་གི་ཁྱིམ་ཚང་གི་སློབ་གསོ་ཟེར་འོང་དུས་དེ། མ་འོངས་པ་ན་དེ་གི་ཅིག་དེ་གི་གྲྭ་བ་ཐམས་ཅད་དོན་འདྲ་ཟེར་ན་དེ་མོ་གི་ད་ལྟ་ཚད་གཞི་དེ་གི་མི་ཚང་གི་ཨ་ཙི་མེད་གི་བསམ་གི། དེའི་སྟེང་ནས་ད་སློབ་གསོ་རྒྱག་སྟངས་གི་ཆ་ནས་དེ་མོ་ཟིག་ཡིན་ན་ཆི་མོ་ཟིག་རེད་བསམ་རྒྱུ་གི་རང་གི་ལྟ་ཚུལ་གཅིག་དེ་དེ་ཡིན། ཨ་ནི་དེ་གི་ཁྱིམ་ཚང་གི་སྒྲིག་ལམ་གི་སྐོར་གི་དེ་ཡིན། ད་ཁྱིམ་ཚང་གི་སྒྲིག་ལམ་གི་སྐོར་གི་ཆོས་དད་མང་ཚོགས་གི་ཁྱིམ་ཚང་གི་སྒྲིག་ལམ་དེ་ཆི་མོ་ཟིག་དགོས་གི་ཟེར་འོང་དུས། ད་དེའང་གོང་གི་དེ་གི་དེའི་སློབ་གསོ་གི་ནང་དུ་མ་འདུས་པ་ཟིག་མ་རེད། ད་ནི། དམིགས་བསལ་གྱི་བྱ་ཆ་རེད་ཟེར་ཡོང་ན། ཁྱིམ་ཚང་ཟེར་ནའང་སྒྲིག་ལམ་ཟིག་ཡོད་དགོས་གི་མ་གཏོགས་ཟེར་མིན་ན། རང་ང་དེ་གི་ཅིག་དེ་གི་ད་ལྟ་འདི་དེ་གི་བུ་ཕྲུག་བུ་རྒྱུད་ཡིན་ནའང་ཅིག་ཕ་མ་ཞིག་གིས་དེ་གི་ཆི་ཟིག་ཟིག་ཅིག་ད་ན་དེ་འདྲ་ཟིག་མ་གཏོགས། ཕ་མ་ཤ་འདྲ་ཟེར་ན་འོ་ད་ཁིར་ཅིག་གི་ཚོད་ཟིག་ག་ཐོན་འདུག་གི་ནི་ཅང་དེ་གི་ཕུན་སུམ་ཚོགས་པ་ཟིག་ཡོང་ན་ད་མི་འདྲ་བ་རེད། ད་མ་ཡིན་རུང་གི་ནི་གང་ལྟར་ཀྱང་ངུར་ཆི་ག་རྣམ་པའི་དེར་ཅིག་བློ་ལྡོག་རྣམ་བཞི་རེད། ད་ནི་དེ་གི་ཅིག་དེ་གི་དམ་པ་གསུམ་རེད། འདི་མོ་རེད་བཤད་ཤེས་ནི་ཟིག་ངེས་པར་ན་ཁྱོད་ཡོང་དགོས། ཁྱོད་བན་དེ་ཟིག་ཡིན་ནོ་དོན་པོ་དེ་རེད་ཟེར་འདུག་ཁྱེད་རང་སློབ་གསོ་བརྒྱབ་འདུག་གི་དགོན་སྡེ་གི་ནང་དེ་གི་ད་དེའི་སྐོར་འདི་ལ་བལྟས་འདུག་ཁྱེད་རང་དགོན་སྡེ་གི་ནང་འཇོག་དགོས་གི་ཟེར། ཕ་མ་ཚོས་དེ་གི་ད་ཆོས་ལུགས་འདི་སྒྲིག་ལམ་འཇོག་སྟངས་འདི་དེ་གི་བཀོད་དགོས་ལས་དགོས་འདྲ་ཟེར་འདུག་ཁྱེད་རང་སྒྲིག་ལམ་འཇོག་དགོས་གི་ཟེར། དེ་ནས་དེ་གི་ཧ་ར་དེ་གི་གྲྭ་བ་གི་རང་གི་ཕ་མ་ད་ཆི་ཟིག་སྒྲིག་ལམ་འཇོག་དགོས་གི་ཟེར་ན། རེད། ད་ཁོ་ཆི་ཟིག་རེད་ཟེར་ན། དེ་གི་ད་དམར་མདོག་ཟིག་གོན་བཏང་ནི་སྟོབས་གི་ནི་ངོ་མ་འདི་མོ་ཟིག་དེ་གི་རང་གི་འགན་ཟིག་རེད་ཟེར། འོ་དེ་ཡིན་དུས་དེ་ནི་ངས་འདི་ཨེ་འགྲུབ་མི་འགྲུབ་ལྟ་ཡོང་ཟེར། ཁྱེད་ཆ་འདི་ཟིན་ཁ་ཅིག་ད་ནི་དེ་གི་ད་སྤྱིར་བཏང་ཁ་གསོ་རྒྱུ་རྒྱབ་འགེབས་རྒྱུ་འདི་མོ་གི་ཕྱོགས་གཙོ་བོ་གི་ད་ནི་འུ་ཆོ་གི་ཁྱིམ་ཚང་གི་ནང་ན་ནམ་རྒྱུན་དེ་གི་ཆོས་ལུགས་གི་སློབ་གསོ་འདི་ཡོད་དགོས་གི། ཁོས་འདི་མོ་ཟིག་གི་ཟླ་བ་འདི་མོ་ཟིག་གི་ནང་ཆོས་ཁྲིད་འདི་མོ་ཟིག་བྱ་རྒྱུ་ཡིན་ཁྱིམ་ཚང་ང་། འོ་ཟླ་བ་འདི་མོ་ཟིག་གི་ནང་ངེད་ཅག་གི་བགྲོ་གླེང་འདི་མོ་ཟིག་འཚོགས་རྒྱུ་ཡིན། ཉིན་རེ་ཉིན་རེ་གི་བཞིན་དུ་དེ་གི་དགོང་མོ་འོ་ཡ་དེ་གི་ད་དུས་ཚོད་ནམ་ཟིག་ན་ངེད་ཅག་གི་བོད་ད་དེ་གི་སྲོལ་རྒྱུན་ན་དགོང་ཚོགས་ཟེར་རྒྱུ་ཟིག་ཡོད་རྒྱུ་ཅན་པོ། ད་དགོང་ཚོགས་གི་ད་ཚོད་སྐྱབས་འགྲོ་སྒྲོལ་མ་དེ་གི་འདོན་ན་དེ་གི་མི་འགྲིག་གི་ཟེར་གི་མེད། དེ་གི་གང་ལྟར་ཀྱང་འགྲིག་གི། དེ་ཡང་གཞིར་བཞག་གི་སྟེང་གི་དེ་བས་ཀྱང་ཡང་གལ་ཆེ་ནི་བཟོ་ནོ་དེ་དགོང་ཚོགས་གི་ཐ་ཚོད་ཁ་མ་ན་ན་ཟིག་གི་ཡང་ཅིག་ཆོས་ལུགས་གི་བགྲོ་གླེང་ཕན་ཚུན་ན་དེ་གི་ཡ། དེ་གི་ད་ཡ་སྐྱབས་འགྲོ་གི་དེ་གི་དགག་ཕྱོགས་གི་བསླབ་བྱ་གང་ཞིག་ག་རེད། སྒྲུབ་ཕྱོགས་གི་བསླབ་བྱ་ཆི་ཟིག་རེད་ཡ། དེ་མོ་ལ་སོགས་པའི་དེ་གི་ཅིག་ཆོས་ལུགས་གི་དེ་གི་ད་དེ་ཁྱིམ་ཚང་གི་བར་བགྲོ་གླེང་ཡེད་རྒྱུ་གི་དེ་གི་དེ་མོ་གི་སྒྲིག་ལམ་དང་འཆར་གཞི་ལ་སོགས་པ། འོ་ད་དེ་མོ་གི་དེ་གི་རང་གི་ཁྱིམ་ཚང་གི་ནང་ན་ཅིག་གོ་དགོས་ལས་དགོས་ཡེད་ཀྱང་ཅིག་ད་བན་དེ་གི་ད་འདི་ཅིག་བན་དེ་བན་དེ་གི་ངོ་ཐོག་གི་སྒྲིག་ལམ་ཟིག་བཞག། དེ་ནས་དེ་གི་ད་འདི་ཁུར་གེ་དེ་གི་མི་སེར་ཞིག་དེ་གི་སྐྱ་བོ་སྐྱ་བོ་གི་ཅིག་དེ་གི་ད་སྒྲིག་ལམ་ཟིག་བཞག་འདུག་ཁྱེད་རང་ད་གོ་གི་ཟིག་སྐྱ་མིན་སེར་མིན་གཉིས་ཀ་ལྷ་ན་ཅིག་དེ་གི་ཕུང་གསུམ་པ་ན་ཟིག་ས་ལྷ་ན་ཧྲིལ་འདུག་ཁྱེད་རང་བན་དེ་གི་དགའ་བོའི་ལས་ཀ་དེ་ལས། དགའ་བོ་གི་བན་དེ་གི་ལས་ཀ་དེ་ལས། ཁྱེད་རང་འདི་མོ་འདྲ་འདྲ་ཟིག་ཁྱེད་རང་ན་རྩ་བ་ཉིད་ནས་འུ་ཆོ་གི་ཁྱིམ་ཚང་ང་སྒྲིག་ལམ་མེད་ནི་ན་དོན་དུ་ངས་དེ་རེད་བསམ་གི། ཁ་སང་དེ་རིང་འདི་ཟིག་ནང་དེ་གི་དེ་ངར་ཆོ་གི་སྤྱི་ཚོགས་གི་སྟེང་ན་དེ་གི་ཧ་ར་མིག་མཐོང་ལག་ཟིན་ན་དེ་ཡོང་ན་དེ་གི་ད་ལྟ་ས་ཡོང་ནོ་དེ་རེད། ད་མང་ཆེ་བ་ཟིག་གི་དེ་གི་ཅིག་དེ་གི་ད་ཁྱིམ་ཚང་ཟིག་ག་དཔེར་ན་དེ་གི་གྲྭ་བ་ཟིག་ད་ནི་དེ་གི་སྐྱ་རྒྱུད་གཉིས་པོ་སྐད་ཆ་ད་ནི་ད་འཁོན་འཛིན་གི་ནང་རྐྱེན་གི་ཅིག་དེ་གི་ད་འདི་བཟང་ང་དེ། ད་གྲྭ་བ་ལོག་འདུག་གོ་ནི་ཡང་དེ་མོ་ཡོད་ནི་རེད། ད་ཚང་མ་བོ་དེ་མོ་རེད་ཟེར་གོ་ནི་མ་རེད། ད་དེ་མོ་ལོག་འདུག་གོ་ནི་རེད། དེའི་གནད་དོན་འདི་གང་གི་སྟེང་ཐོན་ནོ་ནི་ཟེར། ད་རང་གི་ཁྱིམ་ཚང་གི་ནང་ན་ལས་རིགས་སྣ་ཁ་གཉིས་ཡོད་ནོ་གི་ནང་གི་ལས་རིགས་དེ་གཉིས་སྒྲུབ་ནོ་གི་དེ་འཆར་གཞི་མ་བཞག་ནི་རེད། འོ་སྒྲིག་ལམ་མ་བཞག་ནི་རེད། སྒྲིག་ལམ་ནོར་སོང་ནི་རེད། འོ་དེ་མོ་གི་དེ་གི་ཅིག་མི་འཚམ་པ། རང་གི་ལས་རིགས་དང་མི་འཚམ་པ་ལ་སོགས་པའི་དེ་གི་ཁྱིམ་ཚང་གི་སྒྲིག་ལམ་འདི་འོ་དེ་གི་ཧ་ར་ཅིག་དེ་གི་གཏོར་བརླག་མེད་ཁྱེད་རང་འདི་དམ་འཛིན་ཡིན་འདུག་ཁྱེད་རང་སྒྲིག་རྒྱུ་ཟིན་ཁ་ཅིག་དེ་ནི་འདི་ཕུན་སུམ་ཚོགས་པ་ཡོང་རྒྱུ་རེད། ཁྱིམ་ཚང་ཡང་ཕུན་སུམ་ཚོགས་པ་ཡོང་རྒྱུ་རེད། ད་ཁྱིམ་ཚང་རེ་རེ་གི་དེ་མོ་ཡོང་ནས་བཟུང་སྟེ་གང་ལྟར་ཀྱང་སྤྱི་ཚོགས་འདི་ནང་ཁྱིམ་ཚང་གི་མ་གྲུབ་ནི་སྤྱི་ཚོགས་ཟིག་ཁ་ཁ་མེད་གི། མི་རིགས་འདི་ནང་ཁྱིམ་ཚང་གི་མ་གྲུབ་ནི་མི་རིགས་ཟིག་ཁ་ཁ་མེད་གི། དེ་ཡིན་ན་ཁྱིམ་ཚང་ཡར་རྒྱས་ཐོན་ནོ་ན་མི་རིགས་ཡར་རྒྱས་ཐོན་ནོ་གི། ཁྱིམ་ཚང་ཡར་རྒྱས་ཐོན་ནོ་ན་སྤྱི་ཚོགས་ཡང་ཡར་རྒྱས་ཐོན་ནོ་གི། དེའི་ཆ་ནས་འུ་ཅག་ཆེས་ཐོག་མའི་དེ་གི་ད་འདི་དེ་གི་ཅིག་འགོ་འཛིན་ས་འགྲོ་ད་ནི་ཅིག་གཞི་རྐང་འཛུགས་ས་འགྲོ་དེ་ཆི་ཟིག་དགོས་གི་ཟེར་འོང་ན། ང་རང་གི་ལྟ་ཚུལ་ཡིན་ན་དེ་གི་ཅིག་ད་ཁྱིམ་ཚང་གི་སློབ་གསོ་འདི་ཅིག་ཤུགས་ཆེ་བོ་ཟིག་བརྒྱབ་ན་ཧ་ཅང་གི་ནུས་པ་ཟིག་ཐོན་རྒྱུ་ཨེ་ཡིན་ན་བསམ་གི། ལྟ་ཚུལ་སྒྲིག་ལམ་གི་སྐོར་གི་ན་ཟེར་ན། དེ་མོ་ཟིག་རེད། དེ་ནས་དེ་གི་ཁྱིམ་ཚང་གི་ཚོགས་འདུ་ཡིན། ད་ངས་མང་མི་བཤད། ཁྱིམ་ཚང་གི་ཚོགས་འདུ། ཁྱིམ་ཚང་གི་ཚོགས་འདུ་ཟེར་དུས་དེ་ད་ཅིག་འུ་ཅག་གི་དེ་གི་ད་འདི་ཁྱིམ་ཚང་གི་ཚོགས་འདུ་ཡོད་དགོས་གི་མ་གཏོགས་ཟེར་མིན་ནི། ད་དེ་མོ་ཁྱིམ་ཚང་གི་ཚོགས་འདུ་ཟེར་དོན་ན་ང་རང་གི་ཡང་དེ་མོ་སྒྲུབ་མྱོང་ང་། རང་གི་ཁྱིམ་ཚང་གི་ནང་འདྲ་ཟེར་ན། ངེས་པར་ན་དེ་གི་ཁྱིམ་ཚང་ཚོགས་འདུ་ཡོད་དགོས་གི། ཁྱིམ་ཚང་སྒྲིག་ལམ་འཇོག་དགོས་གི་ཟེར། ངར་ཅིག་གི་ཆི་རུ་ཡེད་དགོས་གི། འོ་ཁྱེད་ཅིག་གི་འཁོར་བ་བཟུང་ལུགས་དང་ཅིག་དེ་གི་ད་འདི་དགའ་ཞི་ལི་ཟིག་ཡིན་ན་དེ་ཅིག་འཁོར་བ་ཟིག་སྐྱོང་ལུགས། ཞི་མོ་ཟིག་ན་གནས་གཏོང་ལུགས་ལ་སོགས་པ་དེ་མོ་གི་ཕྱོགས་འུ་ཅག་བགྲོ་གླེང་དགོས་གི་ཟེར་དེ་ཟེར་གི་མེད། འུ་ཅག་གི་ཆི་ཟིག་དགོས་གི་ཟེར་ན་དེ་གི་ཁུར་གེ་དེ་གི་བན་དེ་ཡེད་མི་ཡེད་དེ་ཁུར་གི་རང་དབང་རེད། དེ་མ་གཏོགས་ཟེར་མིན་ན་གཅིག་གི་དེ་གི་དེ་སྒེར་གཅོད་དེ་འཇོག་རྒྱུ་ཅང་མེད་གི། འོ་དེ་མོ་ཡིན་ན་བན་དེ་ཡེད་བསམ་ན་དེ་རེད། དེ་ཁུར་གི་དེ་རང་དབང་རེད། འོ་བན་དེ་ཟིག་ཡེད་ཕྱིན་བན་དེ་དེ་ཆི་ཟིག་སྒྲུབ་དགོས། འུ་གི་ཁྱིམ་ཚང་གི་ནང་གི་ཡ་བན་དེ་འདི་བན་དེ་ཟིག་བཏང་ན་བན་དེ་གི་ལས་ཀ་ཆི་ཟིག་ལོག་མིན་ནི་ཁྱེད་རང་དེ་གི་དེ་ཁུར་གི་མི་སྐྱ་ཡེད་བཞག་ན་མི་སྐྱ་གི་ལས་ཀ་དེ་གང་བྱང་པོ་སྒྲུབ་དགོས། འོ་དེ་ནས་དེ་གི་ད་ཧོ་ཧོ་གི་དེ་གི་སྒྲིག་ལམ། ཧོ་ཧོ་ས་སྒྲིག་ལམ། མོ་མོ་གི་ཐད་གི་སྒྲིག་ལམ། འདི་མོ་གི་དེ་གི་ཅིག་ད་སྐྱ་སེར་ད་ནི་དེ་ནས་དེ་གི་ཕོ་མོ་གི་ཁྱད་པར་མེད། ཁྱེད་རང་ཡང་དེ་གི་འོ་ད་ཞི་མོ་ཞིག་ཅང་དོན་ནི་མ་རེད། དེ་ཅིག་གི་སྒྲིག་ལམ་དགོས་ནི་མ་རེད། འཆར་གཞི་དགོས་ནི་མ་རེད། ཅིག་ཅིག་རང་དེ་གི་རྣམ་པའི་གང་ལྟར་ཀྱང་ཟོག་ཟིག་བཞོ་ཅོ་ཟིག་ལས་ཤེས་སོང་དུས་དེ་དེ་མོ་ཅང་དགོས་ནི་མ་རེད་ཟེར་རྒྱུ་དེ་མོ་ཡང་མ་ཡིན་པའི་སྒོ་ནས་གི་མྱི་རང་རང་སོ་སོ་གི་འགན་འཁྲི་བཟོ་ནི་རེད། དེ་ངེས་པར་ན་མངོན་འགྱུར་ཡེད་དགོས་གི། དེ་ཅང་དེ་གི་ཕོ་མོ་གི་ཁྱད་པར་ཟིག་ད་ནི་དེ་ནས་དེ་གི་ཅིག་གྲྭ་གྲོང་གི་ཁྱད་པར་ཟིག་ད་འདི་མོ་ཟིག་མེད་གི། དེ་ཡིན་ན་ཁྱིམ་ཚང་གི་ནང་འདྲ་ཟིག་ནང་ཚོགས་འདུ་འཚོགས་ཡི་ཁྱེད་རང་ཚོགས་འདུ་འཚོགས་དུས་ད་ཚོད་མ་འདང་ས་ཡོད་ནོ་ཐམས་ཅད་དུ་ཁ་སྐོང་ཡི། འདང་ཡོད་ནོ་ཐམས་ཅད་དུ་བཟང་བསྟོད་དེ་ད་རྒྱུགས་བླངས་ཡི་ཁྱེད་རང་ཡ་དེ་གི་ད་སྒྲིག་ལམ་ཕར་སྐུལ་དོ་དམ་ཚོགས་པ་འདྲ་དཔེར་ན་ཁྱིམ་ཚང་གི་ནང་ན་བཞག་ག་ཕར་སྐུལ་དེ་ད་འགོ་བ་ཟིག་བཞག་རྒྱུ་ཟིག་ཁ་ཅིག་དེ་དེ་གི་གཟའ་འཁོར་གཅིག་གི་ནང་ཡ་དེ་གི་རང་གི་ཁྱིམ་ཚང་གི་ནང་ན་ཅིག་དེ་གི་དེ་ཕར་སྐུལ་གི་ཕྱོགས་ནུས་པ་ཐོན་གི་ཨེ་ཡོད། དེ་འདྲ་འདྲ་ཟིག་གི་ཅིག་དགོང་ཚོགས་འཚོགས་ནོ་ཁུར་གེ་འགོ་བ་ཟིག་བཞག་ཁ་ཅིག་ད་ནི་དགོང་ཚོགས་འཚོགས་ནོ་དེ་དེ་གི་ཅིག་གཟའ་འཁོར་འདི་དེའི་ནང་དེ་གི་དགོང་ཚོགས་འཚོགས་རྒྱུ་གི་ནུས་པ་ཐོན་གི་ཨེ་ཡོད། འོ་འདི་མོ་ལ་སོགས་པ་གཟའ་འཁོར་གཟའ་འཁོར་གི་མཚམས་གི་མཇུག་བསྡོམས་གི་ཚོགས་འདུ་རེ་འཚོགས་འདུག་ཁྱེད་རང་གང་གི་སྟེང་ན་ནུས་པ་ཐོན་གི་མེད་ན་དེའི་སྟེང་སྐྱོན་བརྗོད་དེ། དེའི་སྟེང་དེའི་སྒྲུབ་ནོ་གི་མྱི་དེ་ཁྱིམ་ཚང་གི་ནང་གི་ནང་ཡར་ར་ལང་ཁ་བཞག་འདུག་ཁྱེད་རང་ངོ་མཛུབ་མོ་བཙུགས་འདུག་ཁྱེད་རང་སྐྱོན་བརྗོད་དེ་གི་ད། དེ་ནས་ཁྱིམ་ཚང་གི་ནང་འདྲ་ཟིག་ནང་ཅིག་དེ་གི་ད་སྐད་ཡིག་གི་ཐད་རེད། དེ་ནས་ཆོས་ལུགས་གི་ཐད་རེད། གང་གི་ཆ་ནས་ནང་ཕུན་སུམ་ཚོགས་པ་ཡོང་ཁོ་ནི་ལེགས་འགྲུབ་ཡོང་ཁོ་ནི་ཐམས་ཅད་དུ་འོ་ད་ཁྱོད་བཟང་གི་ཟེར། འུ་གི་ཁྱིམ་ཚང་གི་ནང་གི་ད་རེས་གཟའ་འཁོར་འདིའི་ནང་གི་ཁྱོད་ཨང་དང་པོ་ལོག་གོ་གི། ཁྱོད་ཕུན་སུམ་ཚོགས་པ་ཁྱོད་འཇིག་རྟེན་ཉ་ཡོང་ཡོད་གི་ཟེར་འདུག་ཀྱང་བཟང་བསྟོད་འདྲ་ཡི། ཐམས་ཅད་གི་དགའ་བསུ་འདྲ་ཡི། འོ་འདི་མོ་ཡེད་རྒྱུ་དེ་ཧ་ཅང་གི་གལ་ཆེ་གི། ད་འུ་ཅག་གི་མང་ཆེ་བ་ཟིག་གི་འདི་ངོ་ཚ་ཟིག་རེད། ཁྱིམ་ཚང་ཚོགས་འདུ་ད་ཁྱིམ་ཚང་གི་འདི་མོ་ཟིག་ཡོང་ན་ཅང་གོ་རྒྱུ་མེད་ནི། འདི་རང་ང་དེ་གི་མི་དགོས་ས་ལམ་ལུགས་ཟིག་རེད་མ་གཏོགས་ཟིག་ཁྱིམ་ཚང་གི་ཚོགས་འདུ་ཟིག་ཚོགས་འདུ་ཟིག་ཡོང་དུས་ཅིག་མཁས་པ་ཆ་ད་ནི་ཅིག་རིག་གནས་པ་ཟིག་གི་ལས་ཀ་དེ་རེད་མ་གཏོགས་ཟིག་མིན་ན་ཁྱིམ་ཚང་ཆི་རིགས་ཚོགས་འདུ་འཚོགས་དགོས་ནི། ཁྱིམ་ཚང་གི་ཚོགས་འདུ་ཆི་རིགས་སྒྲུབ་དགོས་ནི་ཟེར་གྱི་གི། ད་འདི་མོ་གི་དེ་གི་ཅིག་ནང་ས་ཡོད་ཀྱི། ད་ད་ངར་ཆི་ག་མ་ལབ་ནི་རེད་མ་གཏོགས་ཟིག་མིན་ཁྱིམ་ཚང་ཚོགས་འདུ་མི་དགོས་ཀྱི། ད་ཁྱིམ་ཚང་སྒྲིག་ལམ་མི་དགོས་ཀྱི་རྩ་བ་ཉིད་ནས་མེད་གི། དེ་གི་ཀྱང་དགོས་ངེས་དང་ནི་དེ་གི་ད་སྒྲུབ་དགོས་པ་ཟིག་རེད། འདི་སྟོང་ཆ་སྟོང་ཆ་ལུས་འདུག་གི་ནང་དེ་གི་སྟོང་ཆ་ལུས་རྒྱུ་དེ་ཅིག་མི་ཉན་རྒྱུ་ཧ་ཅང་གི་དེ་གི་གནད་འགག་ཆེ་བོ་ཟིག་རེད་བསམ་གྱི། ད་ཁྱིམ་ཚང་གི་ཚོགས་འདུ་ཟེར་དགོས་ན་ཆོག་གི། དེ་གི་མདོར་ན་གང་ལྟར་ཀྱང་མཚམས་མཚམས་གི་བགྲོ་གླེང་ཡིན་ལུགས་ཀྱང་ཐམས་ཅད་དུ་དེ་གི་ཅིག་འདི་མོ་གི་བྱ་བ་ཕྱོགས་བསྡོམས་ཡོད་རྒྱུ། དེ་ནས་ལོ་མཇུག་གི་ཐབས་ཚུལ་འདྲ་ཟེར་ན་ད་ལོ་སར་གི་ཉིན་མོ་ཐམས་ཅད་དུ་བཀྲ་ཤིས་པའི་དུས་ཚོད་ཡིན་ཁོ་ནི་རེད། དེ་དུས་དེ་ན་རང་གི་ཁྱིམ་ཚང་གི་ནང་གི་ལོ་གཅིག་གི་རིང་གི་ཡ་དེ་གི་ཁྱིམ་ཚང་དེའི་ནང་གི་དེ་གི་ནང་སྐྱིད་དེ་གི་བན་བན་དེ་ཡིན་ན་དེ་རེད། དེ་གི་ད་འདི་སྐྱ་བོ་སྐྱ་བོ་ཡིན་ན་དེ་རེད། ནང་སྐྱིད་གི་དེ་གི་ཅིག་བྱ་བ་ཡག་པ་འགྲོ་སུས་འགྲོ་གི། ཁྱིམ་ཚང་ཟིག་བཟའ་མི་ལྔ་ཡོད་ཀ་ཅིག་དེ་ནི་བཟའ་མི་ལྔ་བོའི་ནང་གི་ཅིག་དཔེར་ན་ཆོས་ལུགས་གི་སློབ་གསོ་གི་སྟེང་གི་བཟང་བསྟོད་ཟིག་དགོས་ན་ཡ་ཆོས་ཡག་པ་བོ་སུས་འགྲུབ་བོ་གི། སུ་མཚམས་མ་འདུག་ཐུབ་ཟིག་འོ་ཡ་སུས་སྒྲུབ་པ་ཉམས་ལེན་ཐུབ་བོ་གི། སུས་སེམས་ཐོག་ག་ཕན་ནོ་གི་སློབ་སྦྱོང་ཡེད་ཐུབ་བོ་གི། དེ་ཅན་པོ་དེ་བཟང་བསྟོད་ཕུན་སུམ་ཚོགས་པ་ཡེད་རྒྱུ་ད། འོ་དེ་ནས་སྒར་གི་ཟིག་ཡིན་རུང་གི། ཁྱིམ་ཚང་དེའི་ནང་གི་སྒར་གི་ཟིག་ཡིན་རུང་གི། ཅིག་ཞ་ཞི་གི་ལྟ་འདྲ་འདྲ་བླངས་འདུག་ཁྱེད་རང་ཆོས་མ་འགྲུབ་པ། ཅིག་གཅིག་ག་ཆོས་འཇིག་རྟེན་ཉན་མ་འགྲུབ་ནི་དེ་མོ་ཡིན་ན། སྤྱིར་བཏང་གི་རྒན་རབས་ཚོ་དེ་གི་གུས་བཀུར་ཡེད་རྒྱུ་དེ་དེ་གི་དེ་དགོས་རྒྱུ་ཟིག་རེད། ད་ནི་ཡིན་ནའང་དེ་གི་ད་བྱ་བ་མ་འགྲུབ་ནའང་མ་འགྲུབ། སྒར་གི་རེད་གུས་བཀུར་ཡེད་དགོས་ནི་ཟེར་རྒྱུ་དེ་ཟེར་ས་མི་འགྲོ་གི། འོ་དེ་མོ་ཡིན་དུས་དེ་ནི་སྒར་གི་གི་མགོ་བརྩམས་འདུག་ཁྱེད་རང་ཡིན་ནའང་དེ་ཅིག་མ་ར་དེ་གི་འཆར་གཞི་བཞག་རྒྱུ་དེ་ཡོད་དགོས་གི། དེའི་རྒྱུ་མཚན་གི་སུས་འགྲུབ་མེད་ན་དེ་སྐྱོན་བརྗོད་ད་དེ་དེ་གི་ཅིག་དེ་གི་འདི་མོ་ཡེད་རྒྱུ་དང་དེ་གི་ད་ངི་ཚོ་གི་དེ་གི་བོད་གི་སྲོལ་རྒྱུན་གི་དེ་གི་ལོ་གསར་ན་འདི་མོ་འདི་ཐ་ཚོད་འདྲ་ཟེར་ནའང་ཅིག་ཁྱིམ་ཚང་ཕྱོགས་བསྡོམས་ཡོད་རྒྱུ། དེ་ནས་ལོ་གསར་བ་གི་ཧ་ར་འགོ་ཚོང་དུས་ཡ་ད་ན་ནིང་གི་ལོ་འུ་གི་འདི་མོ་ཟིག་རེད། ཧན་ཆོད་གི་ལོ་གི་ནང་ད་གང་ལྟ་བུ་ཟིག་སྒྲུབ་དགོས་གི། ཆོས་གང་ཅན་པོ་སྒྲུབ་དགོས་གི། ན་ནིང་ལོ་ལྡོག་རྣམ་བཞི་རྐྱང་རྐྱང་དེ་ཡ་དེ་གི་སྐལ་བ་ལྕགས་སྟག་གི་ལོ་ག་ལོ་ལྡོག་རྣམ་བཞི་གི་ཆོས་ལུགས་གི་སློབ་གསོ་དེ་དེ་གི་ཁྱིམ་ཚང་རང་གི་དེ་གི་དེ་ཡིན་ག་ཅིག་དེ་ནི་ད་སྐལ་བ་ལྕགས་ཡོས་གི་ལོ་ཆི་ཟིག་དགོས་གི་ཟེར་འོང་ན། ཡ་ཁྱིམ་ཚང་གི་ད་དམ་པ་གསུམ་དགོས་གི། ད་བདེ་བ་ཅན་སྐྱེ་བའི་རྒྱུ་བཞི་སྒོམ་དགོས་གི། ད་གང་སྒོམ་དགོས་གི་ཟེར། དེའི་ཕྱོགས་གྲོས་བསྡུར་གི་ཚོགས་འདུ་འཚོགས་ཡས་ད་གང་ཅན་པོ་སྒྲུབ་དགོས་རྒྱུ་ཟེར་ནའང་དེ་གི་དེ་དེ་སྒྲུབ་སྐབས་བཞག་འོ་ཉི་མ་འདི་མོ་གི་འདི་མོ་གི་ནང་མཚམས་མར་སྡོད། འདི་མོ་འདི་མོ་གི་ནང་དེ་གི་བགྲོ་གླེང་བྱས་ཟེར་འདུག་ཁྱེད་རང་གླེང་བརྗོད་འདི་མོ་གི་དེ་གི་ཚོགས་འདུ་འཚོགས་རྒྱུ་དེ་ཁྱིམ་ཚང་གི་ནང་འདྲ་ཟེར་ན་གལ་ཆེ་བོ་ཨེ་རེད་གོ་བསམ་རྒྱུ་གི་ད་ཟེར་དེ་མོ་ཡོད་ཅིག་དེ་རེད། ཨ་ནི་དེ་གི་ད་བཤད་རྒྱུ་གི་དུས་ཚོད་ཆི་རེད། ཐོང་ཁོ། འོ་རེད། སྐར་མ་4་ཡོད་གི། ད་དོན་ཚན་བཞི་བ་མ་བོ་ཁྱིམ་ཚང་གི་ལས་བགོས་ཟེར། འོ་དེ་གི་དེ་ཡིན་དུས་དེ་ནི་དེ་གི་ད་ཐོག་མར་ཁྱིམ་ཚང་གི་སློབ་གསོ་ཡང་དག་པ་ཟིག་ཤེས། དེ་ནས་ཁྱིམ་ཚང་སྒྲིག་ལམ་ཟིག་བཞག་དེའི་དེ་གི་ད་ལྟ་འདི་ད་དེ་གི་ཁྱིམ་ཚང་གི་དེ་གི་སྒྲིག་ལམ་འདི་ཚོ་ཐམས་ཅད་དོ་ཡག་པ་ཟིག་ཡོང་གི་ཡོད་མེད་ལ་སོགས་པ་ཚོགས་འདུ་འཚོགས། ཨ་ནི་དེ་གི་ད་ལྟ་འདི་ད་ཁྱིམ་ཚང་གི་དེ་གི་ལས་བགོས་འགྲོ་ཡི་ཁྱེར་འོང་དུས་དེ་ནི། ད་ཅིག་དེ་གི་ད་ལྟ་ལོ་རིམ་གི་དེ་གི་ལོ་གི་ཁྱད་པར་གི་ལས་བགོས་ཡང་ཡེད་རྒྱུ་ཡོད་གི། ལས་རིགས་གི་ཆ་ནས་ཡང་དེ་གི་ལས་བགོས་ཡེད་རྒྱུ་ཡོད་གི། དཔེར་ཆ་བཞག་ག་ཅིག་ད་ནི་ལོ་གི་ཁྱད་པར་གི་དེ་གི་ལས་བགོས་འདྲ་ཟེར་ག་ཅིག་ད་ནི། ད་སྒར་གི་སོ་འདི་སོ་འདྲ་ཟེར་ག་ཅིག་ད་ཅིག་ཨ་ཡེ་ཨ་མྱེས་ན་འདི་མོ་གི་སྐོར་ར་འདི་སོ་ཡིན་ནའང་ཆོག་གི། དེ་གི་རང་གི་ཕ་མ་ཡིན་ནའང་ཅིག་ལོ་རབ་ཐོན་འདུག་འདི་མོ་འདི་སོ། འོ་ད་ཅིག་འཁོར་བ་སྐྱོང་ཁ་འཇོག་རྒྱུ་ཅན་པོ་གི་དེ་གི་ད་ལས་བགོས་དེ་འཇོག་རྒྱུ་མ་རེད། རང་གི་བུ་སྐྱེས་དེ་ན། འོ་དེ་མོ་འདུག་དེ་ནི་དེ་གི་ད་ཆོས་ཉམས་ལེན་ནས་ཁ་བཞག་འདུག་ཀྱང་ཆོས་ནར་མ་ཟིག་ཨེ་འགྲུབ་ལྟ་རྒྱུ་དེ་དེ་གི་དེ་དེའི་ཕྱོགས་ཁུར་གི་དེ་གི་ཅིག་ཆེད་ལས་འགྲོ་དེ་ཡི་ཁ་བཞག་འཇོག་དགོས་གི་ཟེར། སྒར་གི་ཟེར་ན་མཐའ་གཅིག་ཏུ་ཁུར་གི་ཆེད་ལས་འགྲོ་ད་གང་ལྟར་ཀྱང་དེ་གི་ད་ནི་འགྲུབ་ན་མ་འགྲུབ་ན་ཧ་ར་ཆོས་ཡག་པ་ཟིག་ཨེ་འགྲུབ་ལྟ་རྒྱུ་དེ་དེའི་ཕྱོགས་མཐའ་གཅིག་ཏུ་བསྐོར་འཇོག་དགོས་གི་ཟེར། དེ་ཆོས་ཁས་ལེན་ནི་ཟེར་གོ་ནི་ཅང་ཁས་མ་ལེན་ན་དགོས་དགོས་ཙམ་ཟེར་ན་ཆོས་ཁས་ལེན་དགོས་གི་དེ་སུ་གཅིག་གིས་ཟེར་གི་མེད། འོ་དེ་འདྲ་ན་ཟིག་གི་དེ་གི་ཅིག་ལོ་ཉུང་ཟེར་ཁ་ཅིག་ད་ནི་ལས་རིགས་གི་ཁྱད་པར་གི་ནི་ཅིག་གྲྭ་བ་ཟེར་ཁ་ཅིག་ད་ཁུར་གི་གྲྭ་བའི་ལས་རིགས་དང་མཐུན་པའི་གི་ནི་འོ་དོ་ཚིགས་ཆོས་དེ་གི་འདི་སྒྲུབ། འོ་འདི་ཡིན་དུས་དེ་ནི་འདི་ནང་དེ་གི་ད་འདི་འདི་ཤེས་དགོས་གི། མ་ཤེས་ན་ངེས་པར་ན་མི་འགྲིག་གི། འོ་རང་གི་ཁྱིམ་ཚང་གི་དཔེར་ན་དེ་གི་གྲྭ་བ་གཉིས་ཡོད་ཁ་ཅིག་ད་ནི་གྲྭ་བ་གཉིས་པོ་དགོན་ནང་བཞག་གོ་ན་ཡ་དེ་གཉིས་ཀྱི་དེ་གི་ད་གང་གི་ཤེས་ཡོན་གི་བཟང་ཡོད་མེད་དེ་ཅིག་རང་གི་དེ་གི་ད་འདི་དགོན་ནང་གི་མཁན་པོ་འདྲ་འདི་མོ་དེ་རྒྱུགས་ལེན་ཁ་བཞག་ཡ་འདི་གཉིས་ཀྱི་སུ་མཁས་ཡོད་གི་སུ་མཁས་མེད་གི། གཉིས་ཀ་གྲྭ་ས་ཟ་ནི་མངགས་བཏང་བ་ནི་རེད། ཡིན་དུས་དེ་ནི་ཡ་དེ་གི་འདི་གཉིས་ཀྱི་སུས་ཅིག་ཤེས་ཡོད་གི་སུས་ཅིག་ཤེས་མེད་གི་ཟེར། རང་གི་ཁྱིམ་ཚང་གི་དོ་དམ་ཡིན་དུས་ཁྱོད་ཕ་མ་ཚོ་དེ་གི་རྒྱུགས་ལེན་ཁ་བཞག་རྒྱུ་ད་རྒྱུགས་ལེན་ནི་གི་མཁན་པོ་འདྲ་འདི་མོ་དེ་གདན་འདྲེན་ཡེད་རྒྱུ་འདྲ་ནི་འདི་མོ་གི་སྲོལ་དེ་ཡོད་ན་ཧ་ལས་པ་ཡག་གི་ཟེར། འུ་ཆོ་གི་ཁྱིམ་ཚང་ཟ་མཚོན་རྒྱུ་ཟེར་ན། ད་ཅིག་བཀའ་ཆོས་དང་བསྟན་འགྱུར་འདི་ཚོ་དག་ལྷ་ནི་ཡོད་ནི་རེད། ཕྱི་རིགས་ཀྱི་ཆ་ནས་དག་འདི་དག་ད་ལྟ་དད་གཏོང་གི་ཆེད་དུ་དག་ལྷ་ནི་ཡོད་ནི་རེད། འདི་ཡང་དག་མི་དགོས་གི་ཟེར་ནི་མ་རེད། རེད། ད་ནི་དག་ད་ངོ་མའི་དག་ཁ་ཡོད་ལག་ཡོད་གི་དག་ད་སློབ་གཉེར་བ་ཟེར་ན་ཅིག་དག་ད་གྲྭ་བ་སློབ་གཉེར་བ་ཟེར་ན་ཁུར་གི་ཅིག་དག་དཔེ་ཆ་རེ་ཉོས་ཡི་དེ་ཡིན་ན་དེ་རེད་མ་གཏོགས། སློབ་མ་ཟེར་ན་དེ་རེད་མ་གཏོགས། ཅིག་ཁྱིམ་ཚང་གི་ནང་ན་ཅིག་དཔེ་ཆ་དག་ཅིག་ཐ་ན་དག་ཡིག་གསར་བསྒྲིགས་ཟེར་ན་ཅིག་དག་མེད་ནི་ཚོ་ད་ལྷུང་འདུག་གོ་ནི་ན་འདི་མོ་ཡིན་ཁོ་ནི་རེད། ཡིན་ན་འདི་ཡང་དག་ད་འདི་གཏོང་བྱ་ཟིག་རེད། འོ་དེའི་རྒྱུ་མཚན་གི་ཅིག་ལས་བགོས་ཟེར་རྒྱུ་ཟེར་ན་ཅིག་དག་གང་ནས་གང་ནས་འདང་གི་མེད་རྒྱུ་ཟེར་ན་དཔེ་ཆ་ཉོ་བར་དགོས་གི། ཁྱིམ་ཚང་གང་གི་གང་གི་ཕྱོགས་གི་དག་དཔེ་ཆ་ཉོ་དགོས་གི། དེ་ནས་དག་ད་ནི་མྱི་རང་རང་སོ་སོ་གི་ལོ་གཅིག་གི་ནང་གང་གང་གང་ཟིག་སྒྲུབ་དགོས་གི། སྒྲུབ་མི་དགོས་གི། འོ་ཁུར་གི་ཚོང་རྒྱག་ནི་ཟེར་ན་ཚོང་རྒྱག་ནི་བྱ་བ་ལས་ཀ་གང་དང་གང་ཟིག་སྒྲུབ་དགོས་གི། དེ་ཡང་ཅིག་དག་ད་འདི་སྡིག་པ་དང་མ་འདྲེས་པ་ལ་སོགས་པ། མདོར་བསྡུས་ཏེ་ཡོང་ན་དག་ཆི་ཟིག་རེད་ཟེར་དུས་དེ་ནི་གཞན་པ་གཞན་པ་ཅང་དག་མྱི་མང་ང་ཟིག་གི་མགོ་མ་ཐོན་ན་རང་གི་ཁྱིམ་ཚང་དེ་རང་གི་ཅིག་མགོ་ཐོན་ནི་ཟིག་ཡོང་རྒྱུ་ཡིན་འདུག་ཁྱེད་རང་ད་གྲྭ་བ་ཐམས་ཅད་དུ་དག་དེ་རྗེས་ཕྱོགས་འདྲ་ཟེར་ན་འདི་ཕྱོགས་འབད་འབུངས་ཡིས་དག་རང་གི་ཁྱིམ་ཚང་ལས་བགོས་བཀོད་སྒྲིག་འཆར་གཞི་འདི་མོ་འཇོག་རྒྱུ་ནི་སོ་དག་ཅིག་དག་འདི་མོ་རེ་ཡིན་ན་ཆི་མོ་ཡིན་ན་བསམ་རྒྱུ་གི་ད་རང་གི་ལྟ་ཚུལ་དེ་མོ་ཟིག་ཡིན། ད་དུས་ཚོད་མང་བོ་ཟིག་འཕྲོ་བརླག་ཡིས་དང་ད་ཐུན་མོང་གི་དུས་ཚོད་རེད། རྣམ་པ་ཐམས་ཅད་དུ་དགོངས་འགལ་མེད་པར་ཞུ། དེ་ནས་དྲི་བ་རེ་ཡོད་ན་ད་ལན་ཤེས་ན་ལན་འདེབས་འཇོག་ཅང་མ་ཤེས་ན་ཅང་དེ་ཅང་ཤེས་དགོས་ནི་ངེས་པ་ཅང་མེད་གི། ཐམས་ཅད་མཁྱེན་པ་ཟིག་མ་ཡིན་པའི་ཆ་ནས་གི་ནི་ཅིག་མི་ཤེས་རྒྱུ་གང་མང་མང་ཟིག་ཡོད་རྒྱུ་རེད། དེ་འདི་དེ་ནི་དགོས་དགོས་ཙམ་ཟིག་ན་དེ་གི་ལན་མ་ཤེས་ན་དྲི་བ་ཟིག་བཀོད་བཏང་དུས་ནི་ཡིན་ན་མིན་ན་ཨུ་ཚུགས་ཡིས་ལན་ཤེས་ན་མ་ཤེས་ན་དེ་མི་རྒྱག་རྒྱུ་ཡིན་འཇོག་ལན་མ་ཤེས་ན་མི་ཤེས་རྒྱུ་ས་འཇོག་ད་མཁས་པ་མང་བོ་ཡོད་གི། ཁོང་རྣམ་པས་ཡང་ལན་རྒྱག་ཆོག་རྒྱུ་རེད། གང་ལྟར་རང་གི་ལན་ཐེབས་རྒྱུ་ཟིག་ཡིན་ན་ལན་འདེབས་འཇོག་གི་ཚེ་རིང་དེ་ཡིན། གསུངས་པ་ཟེར་ན་འདི་དཔེར་ན་ནང་སྦྱོང་གི་དགེ་རྒན་འདྲ་ཟིག་གི་གདན་འདྲེན་བྱས་ན། ད་ཆི་མོ་འདྲ་ཟིག་གི་གདན་འདྲེན་བྱེད་དགོས་གི་ཟེར། ད་ངས་དྲི་བ་འདོན་རྒྱུ་ད་དེ་མོ་ཟིག་ད། རེད། ད་དགེ་རྒན་གདན་ཞུ།